تمام ܚܡܪܐ ܝܘܣܦ، ܟܐܕܐ ܚܝܬܢܐ ܒܘ platform، ܫܠܡܐ ܡܚܒܪ̈ܢܐ ܕܘ platform، ܦܪ̈ܓܢܐ ܕܟܬܢܐ ܒܘ platform. ܐܕܝܡܢ ܘܚܡܪܐ ܝܘܣܦ ܡܓܪܒܝܢܐ ܡܫܓܠܝܢܐ ܥܠ ܫܘܠܐ ܕܝ ܟܬܐ، ܕܝ ܡܐܦܝܐ، ܕܘ ܩܛܠܐ، ܕܘ ܒܠܒܠܐ ܕܟܐܒܐ ܫܟܢܬܐ ܒܣܘܝܕ ܒSödertälje. ܠܫܢ ܐܘ ܡܚܕܪܠܢ ܐܝ ܬܚܪܙܬܬܐ. ܐܝܡܐ ܕܒܥܘܬܘ ܕܘܠܟܘ ܫܘܠܐ ܟܒܘܟܘ ܡܫܪܟܘܬܘ ܒܝ ܬܚܪܙܬܐ، ܟܒܘܟܘ ܒܘܟܐ ܕܟܬܘܬܘ ܘܝܐ ܡܥܠܝ ܘܝܕܥܟܘ ܕܝܢܐ ܩܕ ܚܙܝܢܐ ܟܠ ܚܕ ܟܬܠܗ ܫܘܠܐ، ܐܚܢܐ ܟܡܢ ܟܠܝܢܐ ܐܝ ܬܚܪܙܬܐ ܠܫܢ ܟܠܝܢܐ ܣܡܠܢ ܠܬܘ ܡܫܓܠܢܐ، ܟܒܥܢܐ ܚܙܘܬܠܗ. ܕܒܝܢܐ ܦܘܪܣܬܐ ܕܡܫܓܠܘܬܘ ܗܡ ܕܒܘܬܘ ܚܝܪܬܬܟܘ، ܐܝܕܐ ܫܘܠܐ ܣܬܝܠܗ ܢܘ ܚܒܪܐ ܝܘܣܦ، ܟܘܟ ܡܫܝܠܘܬܘܢܗ ܢܘ ܚܒܪܐ ܝܘܣܦ ܥܡ ܬܒܕܐ ܡܓܪܒܝܢܐ ܣܝܡܢܐ ܬܚܪܙܬܬܐ، ܢܩܬܘ ܢܘ ܡܫܝܢܐ ܫܘܠܐ، ܢܩܬܘ ܡܫܝܢܐ ܫܘܠܐ، ܒܠܐ ܠܐ ܒܝܘ ܙܦܝܬܐ ܕܝܘܟ ܡܬܚܢܐ ܕܫܘܠܐ. ܬܟܘ ܚܒܪܐ ܝܘܣܦ، ܒܕܝܢܐ. ܣܟܝܪܐ ܝܐ ܚܒܪܐ ܝܘܣܦ ܘܚܣ. ܐܘܟܝ. ܬܘܕܝ ܣܓܝ ܚܒܪܐ ܥܕܢܢ، ܬܘܕܝ ܓܠܒܐ ܠܘ platform ܬܘܪ ܥܒܕܝܢ، ܡܦܬܟܪܟܘ ܕܡܬܚܘ ܚܕ initiative، ܠܫܢ ܕܡܝܣܡܘ ܚܕ ܬܚܪܙܬܐ ܕܡܓܪܫ ܐܘ ܙܘܗܪܐ ܥܠ ܐܝ kriminalitet، ܒܘܣܪ ܝܘ ܟܡܝܢܐ ܠܗ ܥܒܕܐ ܕܣܪܚܘܢܐ، ܣܪܚܘܢܐ ܐܘ ܥܒܕܐ ܕܣܪܚܘܢܘܝܘܬܐ. ܥܡ ܚܒܘܠ ܐܢܝ ܙܒܢܐ ܕܟܡܐ ܐܝܫܢ̈ܐ ܕܝܠܘܢ ܐܝܬ ܐܝ ܡܕܝܢܬܐ ܕSödertälje ܕܟܬܝܘ ܡܕܝܢܬܐ ܕܣܪܝܘܝܐ ܒܘ ܡܢܝܢܐ ܪܒܐ، ܕܟܚܘܝܐ ܐܝܒܐ ܣܪܝܘܝܐ، ܗܘܝܘ ܩܢ ܬܪܘܢ، ܗܘܝܘ ܩܢܘ ܕܥܒܕܐ ܕܣܪܚܘܢܐ، ܘܡܝܕܢܐ ܡܟܝܘܢܐ ܝܘ، ܗܠܒܬ، ܡܩܡ تقريبا ܒ6 ܝܘܡ̈ܐ 2 ܒܘ ܝܪܚܐ ܕ10، ܘܒܪܘ ܕܘ ܚܒܪܐ ܕܢܚܐ ܐܙܡܢ، ܕܟܬܝܘ ܗܡ ܡܝܣܚܬܐ ܡܕܒܪܢܝܬܐ ܕܣܘܪܝܐ TV، ܗܡ ܡܡܩܕܡܢܐ ܝܕܝܥܐ ܡܫܡܗܐ ܕܣܘܪܝܐ TV، ܡܘܝܥ ܠܗ ܐܘܐ ܒܪܝܕܐ، ܐܘ ܐܢܟܝ ܐܙܡܢ، ܕܡܘܠܕ ܐܝ ܫܢܬܐ ܕ1980، ܘܚܒܪܐ ܕܢܚܐ ܗܠܒܬ ܝܕܝܥܐ ܝܘ ܒܦܠܚܘܢܝܕܐ ܕܡܕܘܠܐ ܕܘܟܬܐ، ܒܦܠܚܘܢܐ ܐܘܡܬܘܝܐ، ܡܪܕܘܬܘܝܐ، ܗܫ ܡܝ ܡܬܟܣܬܐ ܘܒܬܪ ܒܦܠܚܘܢܐ ܡܫܚܠܦܐ ܕܣܝܡܝ، ܐܘܐ ܒܪܝܕܐ ܣܬܢܐ، ܓܠܒܐ ܛܘ ܟܘܬܠ ܒܘܠܝܢܐ ܩܐ ܩܡܝܬܐ ܕܠܩܝܢܐ ܘܚܕܘܕܐ، ܒܘܚܒܘܫ ܝܘ، ܗܝ ܒܘܚܒܘܫ ܝܘ ܡܘܠܕܘ ܐܘ ܐܢܟܝ. ܝܥܢܝ ܐܘ ܚܒܪܐ ܕܢܚܐ ܗܝ ܒܘܚܒܘܫ ܝܘ ܡܘܠܕ ܐܘܐ ܒܪܝܕܐ ܐܘ ܐܢܟܝ، ܠܩܕܪ ܕܚܘܙܐ ܐܝ ܘܠܕܝܕܐ. ܡܢ ܕܡܝܢܐ ܓܕܫܐ ܡܐܝܪܐ، ܓܕܫܐ ܡܚܫܘܢܐ ܓܠܒܐ، 2 ܒܘ ܝܪܚܐ ܕ10، ܐܘ ܐܢܟܝ ܘܚܒܪܝܕܐ ܐܒܓܪ، ܟܡܝܢܐ ܠܗ ܐܒܓܪ ܒܪܣܘ، ܗܢܐ ܡܗܠܟܘܢܐ ܒSödertälje، ܬܡܐ ܩܪܝܘ ܠܝ ܡܕܪܫܬܐ ܕܪܘܢܐ ܟܡܝܢܐ، ܕܟܬܝܘ ܩܪܘܬܐ ܠܘ station ܕܘ ܒܢܙܝܢ. ܒܩܡܝܬܐ ܢܦܩܘ ܛܝܒ̈ܐ ܡܘܕܥܢܘܬܐ، ܕܝܢܐ ܩܕ ܟܡܘܠܐ ܐܘ ܒܢܙܝܢ ܗܘܝ ܐܘ ܓܕܫܐ، ܒܣ ܒܬܪ ܐܘ ܛܝܒܢܐ ܠܐ ܢܦܩ ܫܪܪܐ. ܗܢܐ ܐܙܘܠܐ ܘܝܢܐ ܣܘ ܒܪܚܡܐ ܬܪܘܝ ܕܘ ܐܒܓܪ، ܐܙܘܠܐ ܘܝܢܐ ܠܓܒܐ، ܘܬܡܐ ܒܘ ܕܪܒܐ ܟܘܬܐ ܚܕ casque ܥܠ ܩܪܥܐ، ܪܘܝܚܐ ܥܠ ܡܘܛܘܪ، ܟܘ ܫܘܦܥܐ ܘܒܬܪ ܟܘ ܕܘܥܪ ܥܠܝܐ، ܘܟܒܘܕܐ ܒܘ ܬܪܝܨܐ ܕܒܘܓܪܐ ܥܠܐ. ܠܦܘܬ ܐܝ ܡܘܕܥܢܘܬܐ ܕܗܘܠܗ ܗܡ ܐܘ ܦܘܠܝܣ ܗܡ ܣܬܢܐ ܐܘ ܡܝܕܐ ܕܟܡܚܘܐ ܗܘܠ ܐܕܝܘܡܐ، ܝܥܢܝ ܐܘ ܓܕܫܐ ܝܘ، ܝܥܢܝ ܠܐ ܬܘܐ ܐܘ ܢܝܫܐ ܐܘ ܐܢܟܝ ܐܘ ܐܘ ܐܒܓܪ ܕܟܬܘܐ ܝܢܐ ܥܡ ܚܕܘܕܐ، ܡܫܒܗܐ ܟܡܚܘܐ ܠܢܘܫܐ ܕܟܬܘܐ ܐܘ ܢܝܫܐ، ܘܒܘܫ ܟܠܘ ܣܬܢܐ ܗܘܝ ܕܒܚܐ ܐܘ ܡܚܣܝܐ ܕܘ ܐܢܟܝ. ܘܡܝܕܐ ܕܡܪܗ ܡܘܕܥܢܘܬܐ ܡܩܡ ܡܝ ܬܚܪܙܬܐ ܡܫܓܠܝ ܥܡ ܐܘ ܚܒܪܐ ܕܢܚܐ، ܐܝܕܐ ܕܘܒܬ مساعدة ܚܒܪܐ ܥܕܢܢ ܟܝܒܢ ܡܫܡܥܝܢܐ ܩܘܠܐ ܘܡܝܕܐ ܕܡܫܓܠܐ، ܘܗܘܠܗ ܠܢ ܡܘܕܥܢܘܬܐ ܘܚܕ ܟܪܝܬܐ ܠܫܢ ܐܝ ܬܚܪܙܬܐ ܟܒܥܢܐ ܡܫܡܥܢܐ ܠܟܘܝܘ. ܗܠܒܬ، ܗܠܒܬ. ܐܝܕܐ ܠܘ ܛܝܒܐ ܟܒܐ ܕܢܦܩ ܐܘ ܣܘܓܐ، ܝܥܢܝ ܐܘ ܡܩܝܡ ܕܝܢܐ، ܐܬ ܡܣܟܐ تقريبا ܗܠ 80 90 ܟܕܝܘܡ ܡܣܟܐ ܘܩܬܠ ܘܩܬܠ ܟܬܘܐ ܠܗ مشاكل ܓܠܒܐ ܒܣܘܝܕ، ܒܪܝ ܒܬܪܝ ܫܒ̈ܐ ܢܦܩ ܡܚܒܣ. ܠܟܘ ܕܝܢܢܐ، ܠܟܘ ܕܠܢ، بأصل مغربي ماروكاني ܝܘ. ܐܝ ܕܪܒܐ ܡܛܠܗ ܕܝ جماعة ܕܢ ܠܪܟܐ ܢܘܫܐ ܠܟܘܕܐ ܘܠܬܠܢ ܣܪܛܐ، ܝܥܢܝ حتى ܦܘܠܝܣ ܟܐ ܐܡܪ ܗܘܐ ܒܪܬܟܘ ܙܠܡ غلط، ܕܘܟܬܐ غلط، ܒܘܩܬ غلط، ܩܝܬ ܠܗ ܕܪܒܐ. ܩܕ ܚܡܠ ܒܘ ܕܪܒܐ ܐܬܐ ܠܗ ܟܝܦܐ ܒܩܪܝܐ ܘܢܦܠ نفس ܡܝܕܐ ܓܪܝ ܠܗ ܒܪܬܟܘ، ܠܬܠܗ ܠܬܠܢ ܡܩܒܠܝ ܕܝ ܕܫܡܢ ܡܕܐ. ܝܥܢܝ ܘܒܪܝܕܝ ܗܘܝ ܣܘܗܕܘ، ܠܐ مشاكل، ܠܐ ܩܛܪܐ ܕܟܝܬܘ ܒܝܢ ܠܐ ܡܦܝܐ ܕܣܘܕܪܬܠܝܐ. ܟܬܠܝ ܣܒܪܐ ܕܗܘܝ ܣܘܗܕܘ ܚܪܘܝܘ، إنه ܒܩܝܡܘ ܥܡܘ ܐܝ جماعة ܟܠܗ، ܝܥܢܝ ܡܚܠܨܝܢܐ ܡܐ مشاكل ܕܘ ܥܡܢܘ، ܘܐܢܘ خاصة ܘܒܪܝܕܝ ܬܪܘܝܐ ܩܘܪܒܢܘ، ܐܝ ܕܐܘ ܥܡܝܕܝ ܡܚܠܨ ܡܐ ܩܛܠܐ ܓܘ ܕܝܘܪܦ ܥܩܠ. ܡܕܐ positive ܡܣܝܡܘܢܐ ܣܡ ܠܗ ܥܕܬܘܬܐ ܕܪܟܐ ܚܘܕܪܐ ܕܪܟܐ ܟܠܗ، ܒܢ ܫܡܘܢܐ ܬܡܫܐ ܚܠܦܐ ܗܘܢ ܚܐ، ܗܢܐ ܡܕܐ ܡܨܚܘܢܘ ܝܘ. ܒܬܪ ܥܕܬܘܬܐ ܗܘܝ ܨܠܘܬܐ ܥܠܗ، ܘܥܙܝܕܐ ܗܘܝ ܪܒܘ، ܡܐ بلديات ܡܐ ܟܠ ܕܘܟܬܘ ܝܥܢܝ، ܡܘܚܐ ܡܘܕܝܢܘ ܠܘ ܥܡܝܕܝ. ܘܡܘܕܝܢܘ ܠܘ ܥܡܝܕܝ ܘܒܪܝܕܝ ܗܘܝ ܩܘܪܒܢܘ ܕܠܘܝܐ ܩܘܪܒܢܘ ܚܪܝܢܐ ܡܘ ܥܡܝܕܐ. ܐܝ ܕܐܘ ܥܡܝܕܐ ܢܘܦܩ ܡܘܪܘ ܡܚܬ ܠܫܡܘ ܒبلدية ܟܦܫ ܥܠܗ. ܬܘܕܝ غلبة ܫܠܘܡܐ ܩܘܪܐ. ܛܠܒܝܢܐ ܪܝܫܘ ܒܣܝܡܘ، طبعا ܠܘ ܚܒܪܘ ܕܢܚܘ ܕܝ ܩܪܬܝܕܐ ܒܫܘܪܘ، ܝܥܢܝ ܡܕܐ غلبة ܡܚܫܘܢܘ ܝܘ، ܘܡܕܐ ܕܗܘܝ، ܚܕܝ ܥܕܣܬܐ ܒܙܒܢܘ ܓܠܛܘ، ܒܕܘܟܬܘ ܓܠܛܘ، ܒܙܒܢܘ ܓܠܛܘ ܘܓܕܫܘ ܕܗܘܝ ܒܣܘܕܪܬܠܝܐ، ܘܩܛܠܘ ܕܘ ܐܢܟܝ ܘܓܪܘܚܘ ܕܘ ܐܒܓܪ ܒܪܣܘ ܕܟܬܘܐ ܥܡܐ. ܚܒܪܘ ܥܕܢܢ ܡܘܕܥܘܢܘܬܘ، ܗܬܐ ܟܒܝ ܕܘ ܒܝܢܘܟܐ ܟܪܝܘ ܚܕ ܥܒܪܬܘ، ܠܝܬ ܚܪܣܬܝܕܢ ܠܘܟ ܕܥܢܘ ܐܝܕܐ ܟܝܬ ܡܕܐ ܚܬܘ ܓܒܘ ܚܬ ܫܡܝܥܬ ܡܕܐ ܕܪܚܡܬ ܡܙܝܕܬ ܥܠܘ ܡܕܐ ܕܡܫܓܠܢ، ܒܣ ܠܘ، ܠܘ. ܙܒܢܘ ܟܬܝܠܝ message ܟܡܝ ܐܝܬ ܚܪܣܬܘ ܠܘ ܩܘܕܝܬܘ ܦܠܓܝܬܘ ܠܗ ܒܕܘܟܘܬܐ ܚܪܝܢܐ ܟܝܬ ܢܘܫܐ، ܠܘ ܟܘ ܩܘܕܝ ܡܦܪܓܝ ܠܗ، ܠܘ ܟܘ ܩܘܕܝ ܦܠܓܝ ܠܗ. ܝܐ ܡܬܟܬܐ ܬܚܪܣܬܘ حساس، ܟܢܬܘ ܫܒܩܘܢܘ ܒܘ platform ܒܣ ܡܚܬܘܠܝ، ܟܢܬܘ ܠܐ ܒܢܘ ܕܡܚܬܢܐ ܒܘ ܚܣܪܬ ܟܬܘ ܕܝܕܝ ܕܡܝܢܐ ܡܘܬܡܘ ܟܒܢ ܒܪܒܙܝܠܐ غلبة. ܫܒܩܘܢܘ، ܟܢܬܘ، ܝܥܢܝ، ܡܫܓܠܝܢܐ ܒܝܢ ܚܕܘܕܐ ܫܘܠܐ. ܝܥܢܝ ܟܝܬ ܢܘܫܐ ܕܠܬܢܐ ܗܕܘܡܐ ܠܘ ܟܘ ܩܘܕܝ ܡܦܪܓܝ ܠܗ ܥܠܘܟܐ ܟܡܝ. ܬܘܢܘ ܕܝܠܝ ܒܬܪ ܣܥܬ 2 ܒܬ ܟܐ ܡܚܬܝܢܐ ܠܗ ܒܘ YouTube، ܐܝܕܐ ܚܒܪܘ ܒܬ ܩܘܕܡ ܨܦܐ ܫܘܓܠܢܘ. ܐܘܟܐ ܣܡܠܝ ܟܢܬܘ، ܒܠܟܐ sujet ܕܝܕܝ ܝܘܣܬܐ، ܒܠܐ، ܝܥܢܝ، ܫܒܩܘܢܘ ܠܡܝܕܢܘ، ܐܢܘ ܡܦܬܟܠܝ ܡܚܬܝܢܐ ܠܗ ܒܘ platform ܒܣ ܥܕܘ. ܫܒܩܘܢܘ، ܝܥܢܝ، ܟܒܘܟ ܡܬܚܬܐ ܕܝܕܝ ܘܒܚܨܚܣܬܐ ܐܢܐ ܠܫܢ ܩܘܢܘ حساس ܝܘ، ܝܥܢܝ. ܘܡܢܘ ܥܠܘ ܡܕܐ ܕܡܚܟܝܠܝ ܟܝܬ ܡܕܐ ܚܬܘ ܡܕܐ ܕܪܚܡܬ ܗܬ ܡܙܝܕܬ؟ ܠܘ، ܠܘ، ܚܒܪܘ ܕܢܚܘ ܙܬܢ ܬܘܕܝ ܠܘܒܐ ܡܫܪܟ ܠܗ ܟܡܐ ܟܘܪܐ ܒܘ platform ܙܐ ܡܫܪܟ ܠܗ ܒܘ forum ܕܚܕܘܝܘܬܘ غلبة ܢܩܬ ܥܡܝܢܐ ܦܬܚܬ ܣܬܗܢܘ. ܝܥܢܝ ܡܝܢܝܘ ܬܘܕܝܘܬܘ ܠܘܒܐ ܒܘܩܬ غلبة ܙܘܪ ܕܟܬܝܘ ܠܫܢܐ ܬܘܟ ܘܠܝܠܢ ܙܒܢܝܕܐ ܘܠܝܠܢ ܡܘܕܘܢ ܘܚܪܘܬܘ. ܓܘܪܢܘ ܡܕܐ ܕܘ ܣܘܓܝ ܕܡܠܣܬܐ ܬܪܝ ܡܕܘܢܐ ܕܟܬܢܐ ܐܘܨܘܝܘ ܚܡܢܝ، ܝܥܢܝ ܕܟܬܝܘ ܟܝܠܬܘ ܫܘܦܐ ܒܝܘܢܢܘ ܘܐܢ ܟܬܠܗ ܟܬܝܘ ܣܘܟܘܙ ܠܬܠܗ علاقة ܒܡܕܘܢܢܝ. ܘܕܬܪܝ، ܗܡ ܐܢ ܒ180 ܡܕ ܟܘܡܪ ܘܩܛܘܠܘ ܕܡܝܢܐ ܕܗܢܘ ܡܣܝܟܘ ܝܘ، ܟܬܘܠܗ غير دوسيات ܣܬܐ ܒܗܢܢܝ. ܘܡܪܘܩܢܝܘ مغربي ܕܐ ܢܘܟܐ ܟܦܡܢܘ مغرب على ܡܪܘܩܐ ܡܗܢܝܘ ܝܥܢܝ، ܗܝ ܣܬܐ ܡܘܙܘܢܘ ܕܚܬ ܝܥܢܝ، ܬܘܕܝ، ܪܝܫܐ ܒܣܝܡܘܢܐ ܩܐ ܬܘܠܝ ܩܪܬܘ ܟܠܝܐ. Okay، ܚܒܪܘ ܥܕܢܢ ܟܒܥܢܘ ܡܫܪܢܘ ܚܕ ܡܢܝܘ ܐܝ ܟܢܘܝܬܘ ܐܕܝܘܡܐ ܓܘܢܘܝܘ ܒܘ ܣܘܝܕ ܘܕܝܠܘܢܘܝܘ ܒܣܘܕܪܬܠܝܐ، ܐܝ ܢܩܠܐ ܕܟܚܝܪܬ ܡܝ ناحية ܕܝ kriminalitet، ܐܘ ܕܥܒܘܕܐ ܕܣܪܚܘܢܐ ܕܟܡܝܢܐ ܠܢ. ܝܐ، ܕܡܢܘܟ ܡܕܐ، ܠܬܝܘ ܡܕܐ ܚܬܘ ܒܠܟܐ مافيا، godfather، ܡܕܘܢܐ، ܟܒܢ حتى ܡܝܩܡ ܟܡܘܫܢܐ، ܚܒܪܘ ܢܘܪܝ ܟܢܘ ܟܬܘܠܗ ܟܬܘ ܡܝܕܢܘ ܡܚܬܢܘ ܗܢܘ ܕܟܬܘ ܒܝ، ܫܒܩܘܢܘ ܥܕܘ، ܝܥܢܝ، Okay. ܠܘ ܫܒܩܘܢܘ ܗܢܘ ܘܐܢܟܝܘ. ܐܬܝ ܨܘܪܬܘ ܕܘ ܐܢܟܝܘ. ܡܚܬܘܠܝ ܬܥܝܢ ܡܚܬܝܢܐ ܠܗ ܒܝܫ ܓܠܝܐ، ܗܢܘ ܘܐܢܟܝܘ. ܫܒܩܘܢܘ، ܝܐ، ܟܠܗ ܟܬܘܢܘ ܝܘ، ܢܘܪܝ ܟܢܘ ܟܬܘܠܗ ܗܘܝܠܗ غلبة ܫܢ̈ܐ ܝܪܝܟܘܣ ܟܬܘܢܘ ܕܟܬܝܒ. ܝܥܢܝ، ܚܕ ܟܠ ܫܘܠܐ ܕܟܬܠܢ ܒܘ ܥܡܝܕܢ، ܟܡܚܒܐ ܐܝܢܐ ܩܐ ܢܘܪܝ ܟܢܘ ܕܡܫܓܠܘ ܥܠ ܡܕܘܢܢܝ ܐܚܢܐ ܐܝܫ ܡܝܚܝܢܐ ܝܐ ܒܘ ܩܘܡ ܟܟܝܢܐ ܘܠܐ ܝܐ ܚܝܪܝܢܐ ܒܫܡܝܘ ܒܠܟܐ ܚܝܦܘ ܚܙܝܢܐ ܡܕܐ ܬܡܘ. ܦܐܫ ܚܕ ܟܬܝܘ ܡܝܕܢܘ ܐܘܟܐ. ܡܝܢܝܘ ܫܠܟ ܕܢܘ. ܠܬ ܝܘܡܐ ܕܚܬܘ. ܐܢܐ ܩܝܘ ܟܘܝܘܡܐ ܕܐܢ ܝܘܡܐ ܬܒܝ فوضى ܕܟܠܢܐ ܝܘ، ܝܥܢܝ فوضى ܕܥܕܬܐ ܝܘ، فوضى ܕسياسة ܟܝܕܢ، فوضى ܕܓܒܝܕܢ ܝܘ، فوضى ܕفدراسيون ܝܘ. مع الأسف ܠܐ ܩܕܪܝ ܡܩܝܡܝ ܐܥܠܡܘܬܝܕܢ ܡܨܪܝ ܠܗ ܡܪܕܘܬܐ ܕܟܡܢܦܥܐ ܠܐܘܡܬܐ ܘܠܥܡܐ، ܝܥܢܝ. ܐܕܝܘܡ ܒܟܠ ܕܘܟܬܐ ܡܢ، ܝܥܢܝ ܐܢܐ ܟܡܫܓܠܢܐ ܥܠ ܣܘܝܕ، ܟܡܫܓܠܢܐ ܥܠ ܗܘܠܢܕܐ، ܟܡܫܓܠܢܐ ܥܠ ܐܠܡܢܝܐ، ܟܚܙܝܢܐ، ܝܥܢܝ ܐܕܝܘܡ ܟܝ ܒܘܟܡܬ، ܟܬܠܢ ܬܠܘ ܫܟܠܬ ܐܥܠܡܘܬܐ ܟܡܢ. ܒܚܣܪܐ ܟܬܠܢ ܐܥܠܡܘܬܐ ܕܟܬܝ ܚܩܬܢ ܟܫܝܪ̈ܐ. ܟܬܠܢ ܐܘܩܬܢ، ܟܬܠܢ ܩܝܬܪ، ܟܬܠܢ غالبية ܟܢܐ professional ܕܟܥܘܕܝ، ܕܩܝܬܪܢܐ، ܟܡܠ ܐܘܩܬܢܐ غير ܫܘܠܢܢܐ، ܝܥܢܝ مهندسين، ܕܥܪܫܝܘ، ܝܥܢܝ ܟܬܠܢ غالبية ܩܪܘܝܐ ܣܡܚ ܡܠܢ، ܒܠܐ ܒܚܝܪܬܐ ܕܚܝܪܐ ܬܢܟ ܠܬܢܐ ܒܦܘܬܘ، ܝܥܢܝ ܢܘܫܘ ܠܐ ܟܚܙܝܠܢ ܟܠ ܚܠܐ ܒܩܠܐ ܒܩܢܝܬܐ. ܟܬܠܢ ܐܥܠܡܘܬܐ ܣܬܝ، ܐܘܠܐ ܪܘܚܐ ܝܠܝ ܥܕܬܐ، ܝܠܝ ܛܒܘܚܐ ܡܕܘܢܐ ܕܠܬܢܐ ܚܩܐ ܐܣܟܐ ܥܕܬܐ، ܐܘܟܝ، ܥܕܬܐ ܠܬ، ܢܘܫ ܠܬ ܩܪܫܬܝ ܥܕܬܐ، ܐܡܐ ܟܠ ܡܕܐ ܣܐ ܟܟܬ ܒܥܕܬܐ ܠܐ ܟܡܟܦܐ. ܐܚܐ ܝܥܢܝ ܒܒܪܝܬܬܐ ܠܐ ܒܘܟ ܟܟܬ ܒܥܕܬܐ ܟܠܗ، ܝܥܢܝ ܟܬ ܟܡܝ ܚܝܐ جزداني، روحاني، ܟܬܘ، ܗܐ؟ ܐܚܐ ܟܝܬܘ ܐܥܠܡܘܬܐ ܣܬܘ ܟܟܠܗ ܪܘܚܐ ܒܥܕܬܐ ܒܣ، ܗܢܘ group ܕܬܪܝ ܝܘ. ܐܢܐ ܟܦܘܝܫ group ܪܒܐ مع الأسف، ܝܥܢܝ ܠܐ ܡܝܩܪܐ ܝܠܗ ܩܕܪ ܡܘܣܟ، ܠܐ ܥܕܬܐ ܩܕܪܐ ܡܣܟܘܠܐ ܕܡܝܢܐ. ܟܚܘܙܐ ܣܬܐ ܗܘܪܕܝ ܐܘ ܬܪܝܢ، ܘܝܥ ܠܗ ܐܘ ܬܪܝܢ، ܩܕܪ ܡܘܣܟ ܐܘ ܬܪܝܢ. ܡܘ ܐܝܩܘܢܘܡܝ، ܡܝܩܪܝ، ܡܓܠܐ ܡܕܘܢܐ ܟܬܠܗ ܓܠܐ ܒܘܚܐ ܚܝܠ ܩܪܩܠܐ، ܟܘܒܕ ܡܘܬܐ، ܙܒܢܘ ܟܪܝܘ ܕܡܘܬܐ، ܗܕܦܐ ܪܒܐ ܓܠܒܐ. ܐܝܢܐ ܩܕ ܕܘܝܠܘܟ ܗܢܘ فكر، ܐܝܟܪܐ ܕܘ criminalität ܝܘ، ܝܥܢܝ. ܟܪܐ ܚܢܘܫܐ ܠܐ ܒܘܐ ܙܒܢܘ ܟܪܝܘ ܓܠܒܐ zengin ܘܡܕܐ ܕܟܘܒܥ، ܕܠܐ ܗܘܐ kriminell Illegalität، ܝܥܢܝ. ܐܢܐ ܩܐ دولة ܚܕ، ܟܝ ܒܕܘܡܢܘ ܗܘܠܢܕܐ ܣܬܐ، ܐܝܣܘܝܕ ܣܬܐ ܓܠܒ، ܕܟܬܢܐ راحة ܘجزا ܠܬܝ ܩܣܟܐ ܝܩܘܪܘ، ܕܡܕܘܢܢܝ ܘراحة ܝܘ. ܘܕܪܒܐ ܦܬܝܚܘ ܝܘ، ܝܥܢܝ ܒܠܟܝ مافيا ܣܘܝܕ، مافيا ܗܘܠܢܕܐ ܟܬܗ ܗܢܘ ܥܡ ܚܕܘܕܐ. ܐܝ مافيا ܕܝܕܢ ܡܝܢܐ ܠܗ مافيا، ܝܥܢܝ ܐܘ problem ܟܬܗ ܣܬܐ، ܟܠܗ ܫܒܩܘܢ amateurs ܝܥܢܝ. ܝܥܢܝ ܢܘ ܟܝ ܕܡܢܘ ܚܐ ܒܝܢ ܣܘܪܝܐ ܒܠܟܝ ܕܗܘܝ ܠܗ ܓܠܒܐ، ܐܢܘ ܣܡܠܝ ܬܪܓܡܢܬܝܐ ܠܕܘܠܐ ܠܐ ܫܓܠܝܐ ܕܦܘܠܝܣ ܒܠܐ ܒمحكمة ܣܡܠܝ، ܝܥܢܝ ܥܡ savcı، حاكم، ܬܘܪܟܝܐ، ܒܘ ܐܢܓܠܝܣ، ܓܠܒܐ ولاية ܬܘܪܟܝܐ، ܝܥܢܝ دوسيات ܩܪܝܠܝ ܓܠܒܐ، ܠܐ دوسيا ܪܒܬܘ ܕܡܕܘܢܢܝ ܣܡܘܠܝ ترجمة ܠܐ ܩܪܝܘܠܝ، ܝܥܢܝ. ܐܝܢܐ ܩܕ ܚܝܪܬ ܒܢܟ ܕܝܕܢ ܓܠܒܐ amateur، ܘܗܢܐ ܣܬܝ ܣܘܝܬ ܢܚܬܘ، ܘܦܬܣܬܐ ܟܘܒܐ ܓܠܒܐ ܩܛܠܘ ܝܢܐ ܩܝܘ. ܡܕܠܝܬܘ ܕܡܛܠܘ، ܐܠܐ مافيا ܪܒܘ ܕܟ ܡܫܓܘܠܐ ܕܡܝܢܐ ܕܝܘܡܐ ܡܫܓܘܠܐ ܥܠܘܝܪܘܢ ܕܒܪܝܬܘ ܬܘܪܟܝܐ ܝܘ ܕܡܝܢܐ، ܗܐ؟ ܕܘܗܫ ܡܫܓܘܠܐ ܕمافيا ܐܡܪܘܩܢܐ ܕܡܝܢܐ مغربي ܕܟܡܝ ܕܡܝܢܐ ܗܢܘ. ܕܘܟܘ ܟܝ ܕܡܝܢܐ ܐܫܬܐ ܟܘܠܘܡܒܝܐ، ܡܟܣܝܟܘ، ܗܢܘ. ܝܥܢܝ ܐܕܝܘܡܐ ܠܘ ܡܨܪܘ ܫܟܢܬܘ ܒܕܘܠܐ ܠܐ ܩܕܪܬ ܣܝܡܘܬ ܪܘܚܟ professional ܚܕ مافيا ܣܬܐ، ܝܥܢܝ ܚܡܐ problema ܕܝ مافيا ܕܣܘܪܝܐ ܕܢ ܗܢܘ ܝܣܬܐ ܫܟܢܬܘ. ܠܬܢܐ ܩܣܟܐ ܚܕ ܡܕܠܘ professional مافيا، ܠܘܟ ܘܐ ܩܛܠܢܝ ܘܚܐ، ܝܥܢܝ ܝܪܚܘ 16 ܩܬܝܠܐ، 17 ܩܬܝܠܐ، ܠܘܟ ܕܥܢܘ، ܝܥܢܝ. ܚܘܪܘ، ܐܘ statistic ܚܪܘܝܘ ܕܟܝܬܘ ܐܘ ܦܘܠܝܣ ܕܗܘܠܐ ܒܘ ܣܘܝܕ ܒܓܘ ܕܝ ܕܢ ܐܫܬܘ ܫܒܥܘ ܝܪ̈ܚܢܝ، ܘܕܚܫܒܝܢܐ ܕܝ ܫܬܬܐ، ܝܥܢܝ ܕܐ 9 ܝܪ̈ܚܢܝ، ܗܘܝ 51 ܗܓܘܡܐ ܐܘ ܣܘܝܩܣܬ ܕܘ ܩܛܠܘ، ܡܢܝ 12 ܡܢܝܗܝ ܒܣܘܕܪܬܠܝܐ ܗܘܢ. ܘܡܐ 12 ܗܓܘܡܢܝ، ܟܝܬܘ ܫܒܥܘ ܩܛܝܠܘܝܐ، ܐܫܘܥܘ ܣܬܐ ܒܣܘܕܪܬܠܝܢܐ، ܘܟܝܬܘ ܚܡܫܘ ܡܓܪܚܐ، ܟܝܬܘ ܬܠܘܬܘ ܒܐܘܪܒܪܘ، ܗܢܟ ܢܩܚܪܝܬܘ ܣܘܪܝܘܝܢܐ، ܒܝܘܢܫܘܦܝܢܓ ܟܝܬܘ ܬܪܝ، ܝܥܢܝ ܒܘ ܓܘܢܘ ܕܚܝܪܝܢܐ ܢܩܚܪܝܬܘ، ܒܓܘ ܡܢܝ ܕܗܘܢ ܙܕܡܐ 10 ܘ12 ܥܠܝܡܐ ܣܘܪܝܘܝܐ ܟܝܬܘ ܕܩܛܝܠܝ ܒܠܚܘܕܐ ܒܓܘ ܕܝ ܫܬܬܐ ܕ2023 ܒܘ ܣܘܝܕ. ܐܢܐ ܚܝܪܘ ܡܕܐ ܕܦܪܩ ܠܝ ܡܕܠܬܢܐ ܐܘܚܐ professional، ܐܝܟ ܣܘܝܐ ܢܥܡܬܐ ܠܘ ܢܘܫܐ ܟܡܨܢܬ ܠܘ ܟܬܐ normal ܐܕ مافيا ܟܘܝܠܢ ܫܘܠܐ ܡܚܕܘܕܐ ܟܡܨܦܠܐ ܝܥܢܝ. حتى ܟܝܕ ܚܒܪܐ ܕܝ ܡܦܝܐ ܟܡܝܠܐ ܒܬܘܪܟܝܐ ܐܘ ܚܒܪܐ ܟܐܡܪ masa kurmak. Masa kurmak ܐܕܐ ܬܡܢܝܐ ܝܥܢܝ، ܐܝܢܐ ܐܚܪܢܐ ܕܟܘܐ ܠܝ ܫܘܐܠܐ ܥܡܘܟ، ܟܒܥܝܢܐ ܚܒܪܐ. ܕܪܫܢܐ. ܗܐ؟ ܠܐ، ܠܐ. ܚܟܝܬܘ ܟܕܪܫܬܝ. ܕܟܬܢܐ ܚܕ ܡܝܩܡ ܕܡܝܢܐ ܣܘܪܝܝܐ ܟܬܒܐ ܠܗ ܐܝ شريعة ܕܡܝܢܐ. ܟܬܠܘܟ ܫܘܐܠܐ ܟܙܘܟ ܠܝ شريعة ܕܡܝܢܐ. ܘܝܐ ܟܙܘܟ ܟܝܬܘ ܡܝܕܣ ܟܝܬܘ ܙܡ ܪܒܐ ܕܡܝܢܐ ܟܙܘܟ ܣܝܕܝܐ ܟܡܨܦܘܢ ܫܘܐܠܐ ܕܘܟ ܡܨܢܬܬ ܐܘ قرار ܕܡܝ ܗܘܐ ܕܡܝܢܐ مجبور ܡܨܢܬܬ. ܕܝ ܡܦܝܐ ܣܟܬܠܐ ܡܕܘܢܐ، masa kurmak ܟܝܬܘ، ܟܝܬܘܢ ܡܦܝܐ ܪܒܐ ܟܡܨܢܬܝ عليه. ܐܢܐ ܩܕܢ ܐܘ ܚܣܬܐ ܠܝܬ ܡܝܕܐ ܕܡܛܠܐ ܡܢܛܬ ܠܚܕܐ مشغول ܡܝܕܐ، ܒܙܒܢܐ ܝܪܝܟܐ، ܘܦܐ ܣܡܠܗ ܢܚܢܐ ܚܕ ܥܡܐ ܒܠܟܐ ܒܣܘ ܕܗܘܝ، ܐܝܢܐ ܩܡܝܬܐ ܕܗܘܝ ܩܛܠܐ ܢܫܐ ܠܡܕ ܠܗ جدي ܘܡܝܕܢܐ. ܝܚܟܐ ܐܕܢ ܟܫܝܦܐ ܠܘܗܢܐ ܚܒܪܐ ܝܘܣܦ، ܐܝܢܐ ܩܕ ܩܪܒܐ ܕܬܪܝ ܕܗܝܬܠܪ نازي ܕܡܠܗ ܗܘ ܩܫܐ ܒܢܐ ܕܦܪ ܬܘܝ. ܡܠܗ ܐܬܢ ܡܕܐ ܟܘܡܘܢܝܣܬ، ܠܦܬܚ ܠܝ ܦܝܡܝ ܠܬܘܝ ܟܘܡܘܢܝܣܬ، ܒܣ ܟܐ ܡܕܐ ܢܐ ܣܘܨܝܐܠܝܣܬ، ܠܬܘܝ ܣܘܨܝܐܠܝܣܬ. ܒܫܟܠܐ ܢܐ صنديق، ܒܣ ܟܐ ܡܕܐ ܗܕܐ، ܒܣ ܟܐ ܐܬܢ ܡܕܐ ܐܝܢܐ ܐܠܦܐ ܫܘܢܘܫܐ ܕܡܥܒܪ. ܗܕܐ ܐܣܪܝ ܐܚܢܢ ܩܛܠ ܠܗ ܗܘ ܝܐ، ܠܬܘܝ ܗܘ، ܝܥܢܝ ܗܘܠ ܝܪܝܘܐ ܗܢܐ، ܗܕܐ ܟܒܥܝܢܐ ܢܩܐ، ܚܝܪܢ ܗܘܪ ܕܐ ܡܢ ܟܡ ܗܘܪ، ܝܥܢܝ، ܗܐ؟ ܢܘܫܐ ܠܟ ܡܓܪܡ ܗܘܪ. ܒܣ ܟܝܬܘ نقطة ܣܬܐ ܚܒܪܐ ܥܕܢܐ ܟܡܢܘ ܒܠܟܐ ܚܕ ܚܘܙܐ ܠܗ ܐܬܟܪܘܠܘܟ ܓܪܟܝ، ܒܣ ܒܠܟܐ ܛܘܝܘ ܚܕ ܩܘܕܪ ܦܘܬܚ ܠܗ. ܝܥܢܝ، ܐܘ أساس ܪܝܫܘܝܘ ܕܝ criminalitet، ܕܥܒܘܕܐ، ܕܘ ܣܪܚܘܢܘ ܕܟܘܢ ܐܕܝܘܡܐ ܒܘܣܘܝܕ، socio-économique ܝܘ. ܝܥܢܝ، ܟܠܬܝܘ، ܝܥܢܝ، ܫܒܩܘܢܘ ܟܘܢ ܟܠܬܝܘ، ܝܥܢܝ. ܐܝ، ܘܥܡܝܕܢ ܕܡܝܢܐ، ܒܘ ܝܪܚܐ ܕܢܝܣܢ ܕܐܢ 1967 ܐܬܝ ܠܘܣܘܝܕ. ܝܥܢܝ، تقريباً ܗܘܝ ܠܗ 55 ܐܫܢ̈ܐ ܐܕܝܘܡܐ ܒܘܣܘܝܕ. ܥܒܘܕܐ، ܦܠܘܚܐ، ܒܙܒܢܘ غلبة ܟܪܝܘ ܩܕܪ ܕܡܪܟܘ ܐܫܘܬܘ ܣܝܕܐ، ܐܬܘܟܘ ܣܝܕܐ، ܕܒܥܐ ܥܝܬܘܢܘܝܐ، ܕܒܥܐ ܡܪܕܘܬܘܝܐ، ܕܒܥܐ ܟܢܫܘܝܐ، ܘܩܕܪ ܐܘ ܥܡܝܕܢ ܕܗܘܐ ܚܝܠܘ، ܝܥܢܝ ܐܕܝܘܡܐ ܐܘ ܥܡܝܕܢ ܠܝܬܘ ܐܬܪܘ ܚܪܝܢܘ ܒܒܪܝܬܘ ܕܟܡܫܟܠ ܐܝܒܗ، ܝܥܢܝ 1 ܒܡܘ ܒܓܘܠܘܬܘ ܟܘ ܩܘܨܕܢܘ. ܐܕܝܘܡܐ تقريباً 1، 1.5% ܕܘ ܟܢܫܘ ܕܘ ܣܘܝܕ ܟܡܫܟܠ. ܟܬܠܗ ܡܬܠܘܢܐ ܒܘ ܦܪܠܡܢܬܘ، ܡܬܠܘܢܐ ܒبلديات، ܟܘܬܐ ܠܒܘܠܝ ܘܩܛܪܘ ܕܢܦܩܘ ܥܡܪܐ ܓܪ. ܐܝܢܐ ܩܐ ܕܐܬܢܘ ܚܕܬܐ، ܝܥܢܝ ܐܘ ܥܡܝܕܢ ܢܘܟܪܘܝܐ، ܗܢܣ ܢܘܟܪܘܝܐ ܩܝܬܝܘ ܒܚܕܘܕܐ. ܝܥܢܝ ܐܘ ܥܡܝܕܢ ܐܕܝܘܡܐ ܒܥܝܢܐ ܠܐ ܒܥܝܢܐ ܗܘܝ ܚܝܠܘ، ܒܣ ܐܘ ܚܝܠܢܘ ܠܬܠܗ ܪܝܫܘܢܘܬܘ، ܠܬܠܗ ܡܬܛܟܣܘܢܘܬܘ ܚܘ ܕܘ ܡܝܕܐ ܕܟܠܘܙܡ، ܘܟܠ ܓܒܘ ܐܝܕܐ ܡܚܬܐ ܕܒܘܠܘ ܚܒܪܐ ܥܕܢܐ ܢܬܣܬܢ ܟܚܘܙܬ ܒܓܘܒܘܝܐ ܕܟܘܝܐ ܒܘܣܘܝܕ، ܟܠ ܓܒܘ ܟܬܠܗ ܡܪܫܚܘ ܠܘ ܦܪܠܡܢܬܘ، ܘܟܬܠܗ ܡܪܫܚܐ ܠܒلديات. ܐܕܝܘܡܐ ܐܘ ܡܘܬܒܘ ܕܝ بلدية ܣܘܕܪܬܠܝܐ ܟܡܫܟܠ ܡܐ 41، 42 شخصات ܥܡܘ ܪܝܫ ܟܪܚܘܬܘ، ܝܥܢܝ تقريباً ܗܘܠ 10 ܡܢܝܗܝ ܣܘܪܝܘܝܐ ܝܢܐ. ܝܥܢܝ ܐܢܘ ܟܘ ܡܚܘܐ ܐܘ potentiel ܪܒܘ ܕܟܬܠܗ ܐܘ ܥܡܝܕܢ. ܘܐܝ ܡܕܝܢܬܘ ܕܣܘܕܪܬܠܝܐ ܗܘܝܘ مركز ܠܫܢ ܐܣܪܝܘ ܒܟܠ ܡܝܕܐ ܕܝ ܡܥܢܐ. ܝܥܢܝ ܕܒܥܐ ܒܘ sport، ܕܒܥܐ ܚܕ ܥܝܬܘ، ܕܒܥܐ ܚܕ ܚܝܐ ܡܪܕܘܬܘܝܐ، ܚܕ ܚܝܐ ܟܢܫܘܝܐ، ܚܕ ܚܝܐ ܦܘܠܝܛܝܩܘܝܐ. ܥܓܒܐ، ܟܝܬ ܚܙܝܬܘ ܣܬܢܐ، ܥܓܒܐ ܠܘܗܢ ܚܝܠܐ ܟܚܘܙܢ ܐܘ ܥܡܝܕܢ ܦܐܫ ܚܕ ܩܢܛܘ ܫܡܘ ܟܘܒܠܫܝ ܐܝܒܗ ܣܬܢܐ؟ ܠܐ، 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 ܝܥܢܝ ܟܝܬܘ ܫܒܩܘܢܘ ܟܫܒܘ ܫܘܠܢܘ conspiration. ܠܬܘܪ dış güçler ܝܥܢܝ، ܗܐ؟ ܝܥܢܝ ܫܘܠܐ ܕܟܘܝܐ ܟܠܗ ܟܒܝܢܐ ܣܘܫ ܠܚܪܝܢܐ، ܡܢ ܒܚܝܪܝܢܐ ܐܚܢܐ ܫܘܠܝܕܢ ܝܘ، ܐܚܬܐ ܕܣܡܠܢ ܝܘ، ܒܘܢܘܟ ܡܝܢܐ، ܬܘܪܟܝܐ ܡܢ ܕܘܐ غير ذلك işte dış güçler، ܐܕܐ ܚܝܠܐ ܚܪܝܢܐ ܣܡܝ. ܡܫܓܘܠܬ ܡܝܢܐ ܣܘܪܝܐ ܚܝܠܐ ܚܪܝܢܐ، ܡܫܓܘܠܬ ܡܝܢܐ ܐܝܪܢ ܥܕܘܟ ܡܢܝ ܫܩܝ ܡܝܢܐ ܟܡܠܐ ܚܝܠܐ ܚܪܝܢܐ، ܐܡܪܝܟܐ، ܝܥܢܝ ܡܢ ܗܢܝܘ، ܠܬܝܘ مثلا، ܗܢܘ، ܠܐ، ܝܥܢܝ ܡܐ ܦܝܐ، ܠܬܝܘ مثلا، ܡܐ ܦܝܐ ܟܝܬ ܐܕܝܘܡܐ ܦܘܠܢܕܐ ܙܐ ܟܝܬ ܡܐ ܦܝܐ ܕܣܘܪܝܐ ܟܝܬܘ ܟܣܝܡܐ ܫܘܠܘܢ، ܝܥܢܝ، ܐܘܟܝ ܩܛܠܘ ܡܕܘܢܐ ܠܐܝ، غلبة ܟܐܣܘ، ܒܐܠܡܢܝܐ ܟܝܬܘ، ܒܓܝܕ ܟܘܬܣܬܐ ܟܝܬܘ، ܠܬܝܘ ܕܡܬ، ܚܕܡܠܘܟ ܐܝܕܐ ܐܚܢܐ ܟܬܠܢ فعالية ܒܚܝܐ ܟܠܗ، ܒسياسة، ܒܓܒܐ، ܒفدراسيون، ܟܠ ܡܕܐ، ܫܒܩܘܢܘ ܐܝ ܡܐ ܦܝܐ ܣܬܐ، ܐܝ ܩܢܡܝܬܐ ܣܬܐ، ܦܪܟܝܐ ܕܚܝܢܝ ܝܢܐ ܒܓܠܒܐ ܕܟܘܬܘ، ܝܥܢܝ. ܠܫܢ شخصات، ܝܥܢܝ. ܒܣ ܐܘ ܫܘܠܘ ܐܢܐ ܩܐ ܠܘܟ ܡܦܬܟܢܘ ܒܘܗܢܘ، أغلب ܣܬܐ، ܬܪܝ ܡܕܘܢܐ ܟܘܐ، ܝܥܢܝ، أغلب، ܝܥܢܝ، ܢܩܕ ܟܡܢܘܟ ܕܒܬ وقت ܙܒܢܘ ܕܘܕ زنگين، ܓܓܝܪ ܡܝ criminalitet ܠܝܬ ܕܪܒܘ ܚܪܝܢܘ، ܝܥܢܝ. ܐܘܟܝ، ܟܝ ܡܫܟܠܬ ܦܝܢܓܘ ܕܢܦܩܠܘܟ ܝܘ، ܒܠܟܐ ܢܦܩܠܘܟ ܝܘ، ܐܘܟܝ. ܒܠܐ ܐܘܗܢܘ ܐܢܐ ܓܠܒܐ ܓܢܓܝܢ ܕܝܢ ܟܢܬܘ ܫܒܩܘܢܘ ܠܘ ܛܘܬܣܬܐ، ܟܦܠܝܐ ܓܠܒܐ ܕܒܪܝܬܐ ܣܬܐ ܠܟܝܒܐ ܟܠ ܕܘܟܬܐ ܣܬܐ، ܦܘܠܢܕܐ ܣܬܐ ܬܪܘܝܒܘܣ ܣܬܐ. ܐܕܪܘ ܝܥܢܝ ܟܦܠܝܐ، ܝܥܢܝ ܡܫܟ ܡܐ ܕܘܠܬ ܕܒܪܝܬܐ ܟܠܗ، ܡܘ ܐܦܓܢܣܬܢ، ܬܘܡ ܐܦܪܝܩܐ، ܓܝܪ ܕܘܟܬܐ، ܠܐ ܕܢܚܢܐ ܒܣ ܒܘܗܢܢܐ، ܝܥܢܝ ܐܕܝܘܡܐ ܐܢܘܟ ܡܬܩܢܝ ܡܐܦܝܐ ܕܣܘܪܝܐ ܗܡܢܢܐ، ܚܕ ܡܠܝ ܠܐ ܬܢܘܟܐ ܡܐܦܝܐ، ܬܟܣܐ ܪܒܐ، أغلب ܕܝܕܢ ܟܥܘܕܝ ܠܓܝܪ ܡܐܦܝܐ، ܝܥܢܝ. ܒܣ ܝܥܢܝ ܚܒܪܘ ܥܕܢܢ، ܗܬܢ ܒܚܣ ܠܘܟ ܕܡܝܢܐ ܡܘܟܬܘ ܕܘ ܚܒܪܘ ܢܘܪܝ ܟܢܘ ܕܟܬܘܠܗ ܕܢ svenska Gudfader، ܝܥܢܝ Gudfader ܣܘܝܕܘܝܘ، ܕܘ ܣܘܝܕ. ܛܡܘ ܒܘܟܬܘ ܐܝܕܐ ܟܘܓܘܪܫ ܐܘ ܙܘܗܪܘ ܡܝܩܡ ܒܐܫܢ̈ܐ، ܙܕ ܡܝ 10 ܐܫܢ̈ܐ ܗܘܝܠܗ ܐܘ ܟܬܘ، ܟܘܓܘܪܫ ܐܘ ܙܘܗܪܘ ܥܠܩܬ ܬܪܝ socio-economic ܕܟܝܬܘ ܘܥܠܘܩܬ ܬܪܘ ܕܡܕܪܫܝܘܬܘ. ܛܡܘ ܟܘܡܫܠܬ ܒܗܪܘ ܐܘ ܚܒܪܘ ܢܘܪܝ ܥܠܩܬ ܬܪܝ ܕܥܠܝܡܘܬܘ ܘܟܘܓܘܪܫ ܐܘ ܙܘܗܪܘ ܣܬܢܐ ܥܠ ܡܢܝܘܢܘ ܪܒܘ ܕܥܠܝܡ̈ܐ، ܥܠܝܡܘܬܘ ܕܠܐ ܟܩܘܕܪܝ ܡܬܝܡܝ ܐܡ ܡܕܪܫܝܘܬܬܐ. ܝܥܢܝ ܥܠ ܐܘ system ܕܡܕܪܫܝܘܬܘ ܕܟܬܝܘ ܢܦܝܠܘ ܐܝܢܐ ܩܕ ܟܘܬܐ ܕܡܩܝܣܬ ܠܗ ܥܡ ܓܝܪ ܡܕܝܢܘܬܘ، ܥܡ ܓܝܪ ܕܘܟܘܬܘ ܘܥܡ ܓܝܪ ܐܬܪ̈ܘܬܘ، ܘܛܡܘ ܟܘܣܘܝܡ ܣܬܘܪܝܘ ܦܬܝܚܘ ܐܘ ܚܒܪܘ ܢܘܪܝ، ܐܝ ܫܘܠܛܢܘܬܘ ܕܘ ܣܘܝܕ، ܐܝ ܘܙܝܪܘܬܘ ܕܘ ܝܘܠܦܢܘ، ܕܠܐ ܟܘܒܘ أهمية، حتى بالعكس، ܟܡܟܣܝܘ ܐܘ ܘܪ̈ܝܐ ܕܟܝܬܘ، ܐܘ ܦܘܕܐ ܕܟܝܬܘ، ܐܘ ܓܠܛܐ ܕܟܝܬܘ ܒܡܕܪܫܝܘܬܘ، ܠܫܢ ܕܠܘ ܢܦܠܘ ܠܓܘܪܢ ܕܐܢ ܐܬܪ̈ܘܬܐ ܐܚܪ̈ܢܐ، ܒܚܨܐ ܕܘ ܝܘܠܦܢܘ ܢܘܚܬ ܡܢ ܐܬܪ̈ܘܬܐ ܐܚܪ̈ܢܐ، ܘܡܝ ܕܐܢܘ ܟܘܣܘܝܡ ܐܘ ܣܬܘܪܝܐ ܕܐ ܦܬܝܚܘ، ܘܡܝ ܛܡܘ ܣܬܢܐ ܟܘܡܫܪ، ܟܘܡܕܠ ܥܠ ܕܪܒܘܢܐ ܕkriminalitet ܕܟܡܦܬܘܚܝ، ܝܥܢܝ ܥܠܝܡ̈ܐ، ܥܠܝܡܘܬܐ ܚܕܘܡܐ ܕܐ، ܐܕܘ ܡܝܩܡ ܫܘܬܘ ܕܡܠܘܟ ܚܒܪܘ ܥܕܢܢ، ܟܡܓܪܒܢܐ ܩܕ ܡܩܦܐ ܕܪܒܘܢܐ ܕܩܘܕܪ ܡܩܦܐ ܚܝ̈ܐ ܬܢܝܚܘܝܐ، ܚܝ̈ܐ راحة، ܒܙܒܢܘ ܟܪܝܘ ܘܒشكل ܓܠܒܐ ܚܝܣܘ ܕܗܘܐ ܙܢܓܝܢ ܕܡܘܛܐ ܠܕܪܓܐ ܥܠܘܝܐ. ܝܐ، ܐܘ ܚܝܘ ܝܥܢܝ ܡܕܐ ܕܟܐܡܪ ܚܒܪܘ ܢܘܪܝ ܟܢܘ ܒܘܟܬܘ، ܗܢܘ ܦܪܟܝܐ ܡܕܐ ܕܟܐܡܪ ܝܘ، ܝܥܢܝ critic ܠܘ system ܕܡܝܢܐ ܕܣܘܝܕ، ܝܥܢܝ. ܐܡܐ ܟܡܐ ܕܝܩܢܐ ܢܘܪܝ ܢܩܢ ܕܡܫܓܘܠܐ ܬܡܐ ܣܬܐ، ܟܬܠܗ ܓܠܒܐ critic ܣܬܐ ܡܝܩܣܪܐ ܕܥܕܬܘ ܕܝܕܢ، ܡܝܩܣܪܐ ܕܓܒܐ ܕܝܕܢ، ܡܝܩܣܪܐ ܕفدراسيون ܕܝܕܢ، ܡܝܩܣܪܐ ܕܡܕܝܐ ܕܝܕܢ ܣܬܐ، ܠܣܡ ܠܗ وظيفة ܣܬܐ ܠܥܠܝܡ̈ܐ ܣܬܐ. ܝܥܢܝ ܡܘܩܐ ܟܡܢܘ ܠܚܝܪܢ ܠܚܕܘ ܩܣܪܐ ܒܣ ܕܡܝܢܐ sujet ܕܐܢܝ ܟܝܘ، ܘ sujet، ܝܥܢܝ، ܐܘ sujet ܩܡܝܬܘ ܟܠܙܡ ܐܚܢܐ ܚܫܒܝܢܐ ܠܗ ܕܝܕܢ ܝܘ، ܝܥܢܝ. ܗܝ ܕܠܐ ܡܩܒܠܝܢܐ ܠܗ ܒܢܨܘܒܐ. ܐܝܢܐ ܚܝ ܢܘܬܪܝܢܘ ܒܝܕܢ، ܢܘܬܪܝܢܘ ܐܝ ܕܘܠܬ ܡܣܒܝ ܫܘܠ. ܠܘ، ܠܘ، ܒܡܘ ܚܒܪܘ ܥܕܢܢ ܐܘ ܢܘܣܬܐ ܟܚܙܢܘ ܥܝܢܝ ܡܕܐ ܚܕܘܬܘ. ܝܥܢܝ ܚܡܝܕܐ، ܟܬܠܢ ܓܠܒܐ ܥܠܝܡ̈ܐ. ܚܡܝܕܐ، ܚܡܝܕܐ، ܟܬܪܝ ܡܕܘܢܐ ܟܡܢ. ܒܚܨܐ ܣܝܣܝ ܟܘܕ، ܝܥܢܝ system ܟܡܝܢܐ ܐܘܚܐ system ܠܐ ܩܕܪ ܡܚܠܨ ܥܠܝܡܘܬܐ ܕܝܕܢ ܟܠܗ، ܒܠܐ ܒܓܝܪ ܩܣܪܐ ܣܬܐ، ܝܥܢܝ ܟܚܙܝܢܐ، ܐܟ ܩܪܝ ܡܘܥܐ ܡܝܕܢ ܣܬܐ ܩܪܘܝܐ ܕܡܠܬܡ ܡܟܡܠ universitet ܓܠܒܐ ܒܘܝܘܢܘ ܓܠܒܐ ܪܒܘܝܐ، ܝܥܢܝ. ܢܘ ܥܠܢܘ ܟܘܒܢܘ ܕܘܡܢܘ، ܝܥܢܝ ܗܢܘ ܣܬܐ، ܐܬܪ ܬܝܒܬܘܬܘ. ܝܥܢܝ ܟܬܠܢ ܡܢܝܘܢܘ ܥܠܘܝܘ، ܟܘܬܐ ܠܒܘܠܝ ܕܠܘ ܘܝܢܘ ܓܠܛܘ ܚܒܪܘ ܥܕܢܢ، ܐܝ ܫܬܘ ܒܝܢ ܕ2001، ܐܝܢܐ ܩܕ ܣܡܘܠܢ ܐܘ film dokumentär ܥܡ ܚܒܪܘ ܢܘܪܝ ܟܝܢܘ، ܘܕ2004. ܟܬܒܘܠܢ ܐܟܕܝܡܘܝܐ، ܦܪ̈ܨܘܦܐ ܐܟܕܝܡܘܝܐ، ܒܝܢ 1300، 1400 ܥܠܝܡ̈ܐ ܥܠܝܡܘܬܘ ܐܟܕܝܡܘܝܐ. ܗܠܒܬ، ܗܠܒܬ، ܗܠܒܬ. ܝܥܢܝ ܟܘܒܢܘ ܕܘܡܢܘ، ܝܥܢܝ ܒܚܨܪܐ ܣܬܐ ܟܝܬܢܘ positive ܝܘ ܣܬܐ، ܥܝܢ system ܝܘ. ܫܘܪܘ. ܐܢܘ ܟܚܙܝܢܘ ܐܝ ܫܘܠܐ ܚܡܢܐ ܕܐܘܝ ܣܬܐ، ܝܥܢܝ ܟܢܬܘ ܐܝ ܗܘܐ ܣܡܘܠܢ ܒܣܘܝܕ بالخاصة، ܝܥܢܝ ܐܝ ܕܫܡܢܬܐ ܩܪܣܝ ܕܘܚܬܘܬܐ ܥܠ ܘܫܡܘ، ܐܘ ܬܩܡ ܕܝ ܛܒܐ، ܗܢܘ ܚܐ، ܗܢܘ ܗܘܘ، ܗܘ ܠܘܟ ܥܘܒܪ، ܝܥܢܝ ܒܘܗܢܘ، ܐܘ ܝܘ ܓܠܒܐ ܢܫܝܦܘ ܚܝܪܬܘ ܩܪܣܝ ܕܘܚܬܘܬܐ، ܝܥܢܝ. ܗܢܘ ܣܬܐ ܟܚܙܝܢܐ ܓܠܒܐ ܫܘܠܘ، ܘܫܘܠܐ ܕܬܪܝ ܕܣܡܠܢ ܦܘܕܘ ܣܬܐ ܢܘ ܣܝܕܝ، ܝܥܢܝ ܐܕܘ ܒܣܘܝܕ ܡܫܓܘܠܐ ܓܠܒܐ ܢܘܫܘ ܟܘܕܝ، ܕܘܡܢ ܠܘܟ ܟܡܘ ܫܡܘܢܐ ܣܬܐ، ܝܥܢܝ. ܘܝܘܡܐ ܕܐܝܘ ܐܫܘܠܢܝ، ܩܝ ܡܥܒܪܟܘ ܐܫܚܨܬܢܝ، ܠܟ ܡܥܒܪܢܘ ܠܐܣܬܕܝܘܢ ܦܪܓܝ ܛܒܐ، ܠܟ ܡܥܒܪܢܘ ܠܥܕܬܘ، ܠܟ ܡܥܒܪܢܘ ܠܡܫܬܘܬܘ، ܣܡܝܘܢ isolation، ܐܗܢܝ ܓܠܒܐ ܡܢܗ ܟܚܙܢܐ ܚܕ ܪܒܐ، ܝܥܢܝ، ܐܘ، ܝܐ ܚܕ ܡܠܟܘ ܟܘܬܐ ܒܥܪܒܐ ܘܒܗܢܘ ܟܒܝܢܢ ܩܝܡܐ ܣܬܐ، ܐܝܢܐ ܗܢܘ ܣܬܐ ܦܘܕܝܘ، ܗܢܘ ܣܬܐ ܦܘܕܐ ܝܕܢܝܘ. ܟܠܙܡ ܐܗܢܝ ܣܡܝܢܐ ܠܢ isolation ܡܘܥܡܘ، ܡܝ ܥܠܝܡܘܬܘ. ܚܒܪܘ ܥܕܢܢ. ܘܡܫܠܘ ܕܦܘܠܝܣ ܕܣܬܘܟܗܘܠܡ، ܡܕܘܠܝ citat، ܐܘܡܐ ܡܠܝܕܐ Mats Löfving، ܒܡܩܪܚܘܢܘܬܘ ܕܗܘ ܠܗ ܐܡܪ ܐܘ عنف ܝܘ ܡܐܬܪ ܠܗ ܥܠ ܣܘܕܪܬܠܝܐ ܘܥܠ ܐܘ ܐܬܪܘ ܟܘܠܗ، ܐܠܘ ܕܝܠܘܢܘܝܬ ܥܠ ܣܘܕܪܬܠܝܐ، ܘܡܕܐ ܕܟܬܝܘ ܕܝܠܘܢܘܝܘ ܦܐܫ ܐܢܐ ܥܝܡ̈ܐ ܕܟܡܝ ܬܣܬܥܡܠܝܘ، ܝܥܢܝ ܟܡܝ ܬܣܬܥܡܠܝ ܥܠܝܡ̈ܐ ܥܡܪ̈ܝܐ ܠܐ ܠܬܚܬ ܡܐ 18 ܐܫܢ̈ܐ، ܘܐ شبكة ܬܢܝ ܟܠ ܢܩܠܐ ܚܕܝܪ̈ܐ ܝܢܐ، ܘܟܡܛܟܣܝ ܢܘܫ̈ܐ ܚܕܬ̈ܐ، ܥܠܝܡ̈ܐ ܚܕܬ̈ܐ ܐܥܡܝ̈ܐ. ܘܐܘ ܡܢܝܘܢܐ ܕܐܗܐ ܓܘܡܐ ܙܝܢܘܝܐ ܘܕܡܓܪܚܐ ܒܠܟܐ ناقص، ܐܠܐ ܐܗܐ ܓܘܡܐ ܕܘ ܩܛܠܐ زايد. ܝܥܢܝ ܡܝܩܡ ܒܠܟܐ ܗܘܐ ܗܘܐ 100 ܗܓܘܡܐ، ܡܢܝ ܒܠܟܐ 10، 12 ܡܩܛܘܠܝ ܗܘܘ. ܐܥܕܐ ܟܘܐ 50 ܗܓܘܡܐ، ܡܐ 50، 30 ܟܘ ܡܩܛܘܠܝ. ܝܥܢܝ ܗܬܐ ܟܘ ܡܚܘܝܐ، ܝܥܢܝ ܐܝ ܩܫܝܘܬܐ ܕܥܒܕܐ ܕܘ ܣܪܚܢܐ ܕܙܝܕܝ ܬܡܐ. ܡܬܝܩܢܐ، ܝܥܢܝ ܥܓܒܐ ܟܒܢ ܡܝܢܐ ܒܚܪܝܬܐ ܕܐܬܢ ܗܢܝ ܕܟܢܝܐ ܠܝܦ̈ܐ ܠܚܐ، ܝܥܢܝ ܡܘܩܪܒܐ ܕܣܘܪܝܐ ܘܒܥܝܪܩ ܘܒܓܝܪ ܒܠܒܢܢ ܕܟܘܐ، حتى ܒܕܘܠܬܬ̈ܐ ܟܢܬܐ ܡܬܟܬܢܐ ܝܠܝܦ̈ܐ ܠܘ ܙܝܢܐ ܠܘ ܩܛܠܐ ܒܘܗܢܢܐ ܠܘ ܟܕܢܐ، ܒܠܟܐ ܐܢܐ ܣܐ ܡܫܬܐ ܠܗ رول، ܝܥܢܝ. ܕܬܪܝ، ܟܡܬܝܩܢܐ ܣܬܐ، ܚܕܡܠܝ ܠܬ structure ܕܟܬܝܐ ܡܨܪܝ ܚܕ مافيا ܐܚܢܐ ܡܐ ܕܟܡܦܬܟܪܝܢܐ، ܝܥܢܝ. ܐܝ ܣܘܝܬܐ ܐܝܢܐ ܟܡܬܝܩܢܐ غلبة ܬܚܬܝܬܐ ܝܘܣܬܐ غلبة، غلبة. ܘܠܬ ܕܘܟܬܐ ܣܡܝ روحية ܒܡܢܝ، ܝܥܢܝ ܠܬ ܗܢܘܣܬܐ ܕܪܒܐ ܕܡܢܘ، ܕܡܝܢܐ ܬܘܪܟܐ، ܝܥܢܝ ܟܡܚܙܡ ܬܘܪܟܝܐ، ܡܪܘܟܢܐ ܟܡܚܙܡ ܠܗܢܐ، ܝܥܢܝ، ܗܐ. ܐܚܢܐ ܕܝܕܢ ܠܬ ܕܘܟܬܐ ܣܐ ܡܚܙܡ ܣܬܐ ܟܢܬܐ. ܗܘ ܣܐ ܫܘܠܐ ܠܝ أمنية، ܝܥܢܝ ܠܝ ܕܘܟܬܐ ܕܟܚܘܫܐ ܪܘܚܐ أمنية، ܬܟ أمنية ܕܟܚܘܙܐ ܣܬ ܩܘܛܢܐ ܘܒܠܟܐ ܦܫ، ܗܐ، ܝܥܢܝ ܐܝܢܐ ܩܐ ܢܘܫܐ ܠܟ ܕܩܠܝ. ܒܠܟܐ ܟܬܠܝ ܚܡܝܕܐ ܚܒܪܐ ܝܘܣܦ، ܚܒܪܐ ܚܣܢ، ܚܡ ܡܦܪܓܘܢܐ، ܡܢ ܥܪܒܝ ܒܣܘܪܝܝܐ، ܡܢ ܥܪܒܝ ܘܟܬܒܠܗ ܠܝ ܒܩܪܝܢܐ. ܐܝܕܐ ܫܘܠܐ ܟܬܠܗ ܒܘܫ ܟܝ ܠܝ ܒܚܕ. ܫܠܡܐ ܐܚܘܢܐ ܥܕܢܢ، ܟܝܬ ܢܘܫ̈ܐ ܟܒܥܝ ܥܒܪܝ، ܒܣ ܠܘ ܟܘ ܩܕܪܝ. ܝܐ ܫܒܩܘܢܐ ܡܚܟܝ ܠܝ ܕܥܘܐ ܡܢܝܘ، ܝܥܢܝ ܐܢܐ ܐܒܢܐ ܒܘ platform ܒܣ ܡܚܟ ܠܝ ܡܘܚܐ. ܘܙܝ ܦܬܚܬܘ ܝܠܗ ܚܒܪܐ ܚܕ ܩܘܕܪܘ ܣܡܘ ܠܗ share، ܒܠܟܐ ܙܬܪ ܥܡܘ ܣܬܐ ܩܘܕܪ ܦܘܫ ܡܦܪܓ ܘܒܘ live ܙܬܪ ܟܘ، ܐܝܢܐ ܩܕ ܟܘ live ܙܬܪ ܢܘܫ̈ܐ ܟܝܒܢ ܡܦܪܓܝ. ܓܡܘ ܠܝ. ܚܙܝܢܐ ܡܓܪܒܢܐ ܡܝܕܐ، ܠܘ ܟܕ ܐܘܪܝ ܐܝܕܐ ܕܩܘܕܪܬ ܛܘ ܓܕܘܝ، ܟܝܒܝ ܗܘܠܘ ܙܒܢܘܢ ܕܒܝܢܘ ܫܡܘ ܡܘܕܥܢܘܬܐ ܠܐ ܡܦܪܓܘܢܐ ܐܝܕܐ ܢܡ ܝܩܪܝ، ܥܕ ܟܡܦܪܓ ܥܠܝܢܐ، ܡܦܪܓܘܢܐ ܡܝܩܪ̈ܐ ܚܒܪܘܢܐ ܚܘܪܝܘܬܐ ܕܥܒܝܪܝ ܚܕܬܐ، ܕܟܡܦܪܓܝ ܡܝ initiative ܡܘ ܚܒܪܐ ܥܕܢܢ ܡܝ platform ܬܘܪ ܥܒܕܝܢ، ܡܝ ܠܫܢ ܕܡܝܣܘܡܐ ܐܝ ܬܚܪܙܬܬ̈ܐ، ܚܕ ܩܘܕܪ ܕܘܪܫ ܘܡܫܓܠ ܥܠܝܙܒܘܬܐ ܕܥܒܕܐ ܕܘ ܣܪܚܢܐ ܕܙܝܕܝ ܒܘ ܣܘܝܕ، ܝܥܢܝ ܐܝ criminalité. ܥܡ ܚܒܘܠ ܠܦܘܬ ܐܝ ܡܘܕܥܢܘܬܐ ܕܗܘܠܗ ܐܘ ܦܘܠܝܣ، ܒܠܚܘܕܐ ܒܓܘܐ ܕ9 ܝܪ̈ܚܢܝ، حتى ܟܝܒܝ ܚܕ ܐܡܪ ܒ7 ܝܪ̈ܚܢܝ ܐܚܪ̈ܝܐ، 51 ܗܓܘܡܐ ܕܘ ܣܘܝܟܣܬ ܗܘܝ ܒܘ ܣܘܝܕ، ܘ12 ܡܢܝܗܝ ܒܣܘܕܪܬܠܝܐ ܗܘܢ. ܘܡܐ 12 ܗܓܘܡܢ̈ܐ ܐܘ ܣܘܝܟܣܬܢ̈ܐ ܕܗܘܝ، ܫܒܥܐ ܡܢܝܗܝ ܒܘ ܩܛܠܐ ܟܡܝܠܝ ܘܚܡܫܐ ܡܢܝܗܝ ܡܓܪܚܐ ܝܢܐ. ܘܗܬܐ ܟܘ ܡܚܘܝܐ ܥܡ ܚܒܘܠ ܥܒܕܐ ܕܘ ܣܪܚܢܐ، ܥܒܕܐ ܕܣܪܚܢܐ، ܡܝܢܐ ܒܘ ܟܬܒܘܢܐ ܡܩܐ ܙܝܕܝ ܒܘ ܣܘܝܕ ܕܝܠܢܐܝܬ ܒܝܢ ܕܣܘܪܝܝܐ، ܕܘܬܐ ܠܒܘܠܝܟܘ ܡܝܩܡ ܟܡܐ ܝܪ̈ܚܐ ܗܘܐ ܬܠܬܐ ܥܠܝܡ̈ܐ ܣܘܪܝܝܐ ܒܐܘܪܒܪܘ ܩܛܝܠܝ ܘܒܝܘܢܫܘܦܝܢܓ ܩܛܝܠ ܬܪܝ ܥܠܝܡ̈ܐ، ܘܐܘܟܐ ܒܘ ܫܟܠܢܐ، ܥܡ ܚܒܘܠ ܙܕ ܡܝ 10 ܥܠܝܡ̈ܐ ܟܬܠܢ ܣܘܪܝܝܐ، ܕܡܒܝܥܐ ܚܝܬܐ ܒܬ ܬܟܬܘܫܢܝ ܕܝ مافيا ܕܟܘܐ ܐܘ ܕܟܬܘܝܐ ܕܟܝܬܘ ܒܓܘܐ ܕܘ ܣܘܝܕ. ܗܢܝ ܡܝܕܘܢ̈ܐ غلبة ܡܚܫܘܢܐ ܝܢܐ، ܟܘ ܡܙܥܝ ܐܘ ܥܡܐ، ܟܘ ܡܪܓܦܝ ܐܘ ܥܡܐ، ܟܘ ܡܐܬܪܝ ܥܠ ܚܝ̈ܐ ܝܘܡܢܝ̈ܐ ܕܘ ܥܡܐ ܕܝܠܢܐܝܬ، ܕܘܟܬܐ ܚܕ ܣܘܕܪܬܠܝܐ ܕܟܝܒܐ ܡܢܝܢܐ ܪܒܐ ܕܘ ܥܡܐ، تقريبا ܗܘܠ 40% ܡܥܘ ܡܘܪܐ ܕܣܘܕܪܬܠܝܐ ܣܘܪܝܝܐ ܝܢܐ ܐܕܝܘܡܐ. ܐܝܕܐ ܚܫܝܢܐ ܫܒܩܘܢܐ ܕܩܝܩܐ ܐܕܘ ܩܛܥܢܐ ܐܘ live ܕܟܬܝܐ ܒܘ Facebook، ܕܟܬܝܐ ܒܘ platform. ܒܣ ܟܐ ܕܒܝܢܐ live، ܡܓܪܒܢܐ ܕܒܝܢܐ live، ܒܣ ܟܐ ܒܚܣܪܝܕܝ، ܡܝ ܚܣܪܝܕܝ ܡܚܢܐ ܡܓܪܒܢܐ. ܚܙܝܢܐ ܡܢ ܕܘܝܐ، ܬܣܘܡ ܕܘ. ܫܒܩܘܢܐ. تمام. ܝܥܢܝ ܡܘܚܐ ܡܝ ܢܚܝܝܐ، ܐܕܝܘܡܐ ܐܘ platform ܬܘܪ ܥܒܕܝܢ ܡܕܠܗ initiative ܘܬܣܡܠܗ ܐܝ ܬܚܪܙܬܬ̈ܐ، ܬܘܕܝ غلبة ܠܘ ܚܒܪܐ ܥܕܢܢ ܣܬܢܐ، ܕܡܥܙܡ ܠܗ ܠܢ ܘܕܛܠܒ ܠܗ ܕܐܚܢܐ ܣܬܢܐ ܕܩܘܕܪܝܢܐ ܡܫܬܪܟܝܢܐ، ܒܪܢܝܐ ܠܢ ܒܚܙܝܘܬܝܕܢ، ܒܫܘܠܝܕܢ، ܠܝ ܬܚܪܙܬܬ̈ܐ. ܡܚܒܪܐ ܝܘܣܦ ܘܠܝ ܐܡܢ. ܥܕܘ، ܟܘܡܢܘ ܟܝܒܐ ܚܕ، ܟܝܒܐ ܡܕܘܡܝܢܐ ܠܘ ܚܒܪܐ ܥܕܢܢ؟ ܝܐ، ܡܕܘܡܐ، ܡܕܘܡܐ. ܐܘܟܝ. ܦܪܓܘܢ̈ܐ ܡܝܩܪ̈ܐ، ܐܢܐ ܩܚܝܬܘ ܡܕܘܡܝܢܐ ܦܝܫܝ ܘܝܢܐ ܒܬܚܪܙܬܐ ܕܝܕܢ ܕܡܪܘܠܢ ܥܠ ܐܝ criminaliteit، ܥܒܘܕ̈ܐ ܕܣܪܚܘܢܐ، ܥܒܘܕ̈ܐ ܕܘ ܣܪܚܘܢܘ، ܕܝ criminaliteit، ܕܙܝܕܝ ܒܘ ܐܬܪܐ ܕܘ ܣܘܝܕ، ܘܕܝܠܘܢܘ ܐܝܕ ܒܝܢ ܕܘ ܥܡܐ ܕܝܕܢ ܐܘ ܣܘܪܝܘܝܘ، ܘܡܫܡܗܘܝܬܣܬܢܐ، ܟܝܒܢ ܬܘܟܪܝܢܐ ܐܝ ܡܕܝܢܬܘ ܕSödertälje. ܠܦܘܬ ܐܝ ܡܘܕܥܘܢܘܬܐ ܕܗܘܠܗ ܐܘ ܦܘܠܝܣ ܣܘܝܕܘܝܘ، ܓܘܐ ܕܝ ܫܬܬ̈ܐ، ܝܥܢܝ ܐܝ ܫܬܬ̈ܐ ܕܟܡܝܢܐ ܒܬ ܬܫܥܘ ܝܪ̈ܚܢܝ ܕܫܦܝܥܝܢܐ، 51 ܓܕܫ̈ܐ ܘܗܓܘܡ̈ܐ ܕܘ ܣܘܝܩܣܬ ܗܘܝ، ܘ12 ܡܢܝܗܝ ܒܡܕܝܢܬܘ ܕSödertälje ܗܘܢ، ܘܡ12 ܗܓܘܡܢܝ ܣܘܝܩܣܬܢܝ ܕܗܘܢ، ܥܡ ܚܒܘܠ ܫܒܥܘ ܡܢܝܗܝ ܒܘ ܩܛܠܘ ܟܡܝܠܝ، ܐܫ ܫܒܥܘܣܬܢܐ ܥܠܝܡ̈ܐ ܣܘܪ̈ܝܝܐ، ܥܠܝܡ̈ܐ ܕܘ ܥܡܐ ܕܝܕܢ. ܘܕܝܠܘܢܘ ܐܝܕ ܟܝܒܢ ܕܡܝܢܐ ܡܝܫܒܬܘ ܚܪܝܬܘ ܕܘ ܝܪܚܘ ܕܐܝܠܘܠ ܕܫܦܝܥܝܢܐ، 23 ܒܘ ܝܪܚܘ، ܒܕܝܠܢ ܐܬܚܬܘܫ̈ܐ ܕܙܝܕܝ ܒܝܢ ܕܐܟܐ ܬܘܝܐ ܐܘ ܕܝ ܡܐܦܝܐ ܕܡܝܢܐ ܠܗ، ܕܐ ܝܗܠܢܝ، ܕܐ ܓܘܪ̈ܘܒܢܝ، ܕܟܡܘܚܢ ܒܚܕܘܕܐ، ܘܐܢܟܝܣܬܐ، ܡܚܣܝܘ ܐܢܟܝ ܐܘܙܡܢ، ܗܘܝ ܕܒܚܘ، ܗܘܝ ܩܘܪܒܘܢܘ ܕܐܬܚܬܘܫܢܝ ܕܢܦܝܩܝ ܒܝܢܘܬܝܗܝ، ܘܗܓܘܡܘ ܚܪܘܝܘ ܝܘܡܐ ܕܚܡܫܘ، ܐܬܡܠ ܒܘ ܡܚܪܝܢܘ ܗܘܝ، ܢܩܚܪܝܬܘ ܚܕ ܥܠܝܡܘ، ܘܡܕܐ ܚܪܘܝܘ ܕܫܡܥܝܢܐ، ܒܕܘܟܬܘ ܟܡܝܬܡܪ Marokkaan، ܝܥܢܝ مغربي، ܘܒܕܘܟܬܘ ܟܡܝܬܡܪ ܐܦܓܢܘܝܘ ܩܛܝܠ، ܘܚܕ ܥܠܝܡܘ ܡܢܕܘܝܘܣܬܢܐ ܡܘ ܥܡܐ ܕܝܕܢ ܐܘ ܥܝܪܩ ܡܓܪܚܘܝܘ ܕܟܬܘܐ ܥܡܐ. ܢܬܝܓܐ ܚܪܝܬܘ ܗܬܝܘ، ܦܩܘܕ ܚܒܪܘ ܥܕܢܢ ܕܡܕܘܡܝܢܐ، ܥܕܘ ܟܬܘ criminoloog ܣܘܝܕܘܝܬܘ، ܡܒܚܣ ܘܠܐ ܒܬܚܪܙܬܘ ܕܣܝܡܘܠܗ ܐܘ ܚܒܪܘ ܡܬܝܢ، ܣܘܪܘܝܘ ܬܝܒܝ ܥܡܐ، ܒܚܣ ܠܗ ܐܡܘ 75% ܕܐ ܓܕܫ̈ܐ، ܕܐ ܣܘܝܩܣܬ̈ܐ، ܕܐ ܩܛܠ̈ܐ ܘܕܐ ܗܓܘܡ̈ܐ ܕܟܘܢ، ܐܣܝܘ ܡܬܐ، ܠܘܟܘ ܩܘܕܝܢܐ ܡܩܦܝܢܢܗ ܟܫܦܝܢܢܗ. ܘܫܘܠܝܕܝ، ܐ ܡܐܦܝܐ ܕܐܬܟܡܬ، ܐ ܡܐܦܝܐ ܕܝܕܢ ܐܘ ܐܟܐ ܬܘܝܢܝ ܠܬܢܐ professional. ܒܣ ܐܘ ܫܘܠܘ ܗܪܟܐ ܡܥܢܬܐ ܐܘ ܦܘܠܝܣ ܣܘܝܕܘܝܘ ܕܡܝܟܘܝܘ، ܠܬܝܘ ܡܚܝܠܘܝܘ، ܐܘ ܐܝ ܕܪܒܘ ܟܘܐ، ܝܥܢܝ، ܐܝ ܕܪܒܘ 75% ܕܐ ܓܕܫ̈ܐ ܘܕܐ ܩܛܠ̈ܐ ܕܟܘܢ، ܠܘܟܘ ܡܩܕܪ ܕܡܟܫܘܦܝ ܘܡܝܩܦܢ. ܚܒܪܘ ܝܘܣܦ، ܠܙܡ ܗܝܪܬ ܐܢܩܝܘ، ܐܕܝܘܡ ܡܕܡܢܘܟ ܡܕܐ، ܡܝܩܡ ܬܪܝ ܝܘܡ̈ܐ ܒܘ ܬܠܒܝܙܝܘܢ ܬܘܠܘܢܕܐ. ܟܬܘ ܚܒܪܘ ܡܣܟܐ، boerderij ܟܡܝܠܐ çiftlik ܝܥܢܝ، ܗܐ؟ ܟܣܝܡܘ حبايات. ܟܣܝܡܘ حبايات، ܘܡܙܝܬ، ܐܘ ܣܬܝܫܝܕܐ ܘܓܝܪܝܕܐ ܟܠ، ܐܘ ܝܘܡܘ 20 ܡܠܝܘܢ ܐܘܪܘ. ܐܘ ܝܘܡܘ. ܐܘ ܝܘܡܘ. ܝܥܢܝ، ܐܝ دولة ܕܝܢܐ ܩܐ ܕܟ ܡܚܬܘ ܚܝܠܘ ܠܫܢ ܡܕܐ، ܟܒܥܘ ܝܐ ܡܓܪܒܘ ܐܘ structure ܡܣܟܘܠܐ ܕܡܝܢܐ، ܗܐ؟ ܐܪܒܐ ܡܣܟܘܠܐ، ܝܥܢܝ. شبكة ܪܒܐ، ܒܣ ܕܡ ܕܘܢܢܝ، ܝܥܢܝ. إنه، ܝܥܢܝ، ܡܫܘܠܐ ܕܟܝܬܝܘ ܒSödertälje ܡܬܟܬܢܐ شبكة ܠܬܢܐ، إنه ܠܘܟ ܡܬܚܢܐ ܕܟܢ شبكة ܪܒܐ. ذاتاً ܕܘܢܘ شبكة ܪܒܐ، ܗܩܐ ܐܣܟܐ ܩܛܠܘ ܒܝܢ ܚܕܘܕܐ ܠܟܣܝܡܝ، ܝܥܢܝ، ܠܬܢܐ فايدة ܪܘܚܝܐ، ܟܘܕ ܥܝܕܐ ܩܐ ܟܠ ܥܠܝܐ ܕܘܝܘ. ܬܗܠܝܟܐ ܠܢܐ ܕܘܝܘ، ܘܦܘܠܝܣ ܒسياسة ܟܠܗ ܓܘܪܫܘ، ܝܥܢܝ، ܡܝܢܝܘ ܟܡܢܘ حقيقةً ܠܬܢܐ ܐܘܚܐ professional، شبكة ܪܒܐ، إنه ܝܥܢܝ أغلب ܡܠ ܕܢܘܫܐ ܟܡܝܕܝܠܗ، ܟܡܬܚܢܐ ܡ ألمانيا، ܡ هولندا، ܟܡܢ ܛܠܣܬܐ، ܝܥܢܝ. ܒܣ ܚܒܪܘ، ܝܥܢܝ ܩܛܠܘ ܕܢܘܫܘ، ܝܥܢܝ ܟܚܘܙܬ ܠܗ ܡܕܐ ܢܥܝܡܘ ܚܒܪܘ؟ ܠܘ، ܠܘ ܗܝ، ܠܐ ܗܝ ܟܒܥܢܘ ܕܡܢܘ. ܝܥܢܝ normal، ܠܬܢܐ شبكة ܐܘܚܐ ܪܒܐ دولة ܟܬܝܘ ܒܨܪܝܐ ܗܩܐ ܐܣܟܐ ܕܡܝܢܐ، ܦܗܡܬ؟ ܒܣ ܐܝ ܕܪܒܘ ܠܟ ܡܝܩܦܢ، ܐܝ ܕܪܒܘ ܠܟ ܡܡܣܘܟܝ ܐ ܦܪܨܘܦܢ، ܝܥܢܝ 75%، procent ܓܠܒܐ ܥܠܘܝܘ، إذا ܟܘܐ ܓܕܫ̈ܐ، ܟܘܐ ܩܛܠ̈ܐ، ܟܘܐ ܣܘܝܩܣܬ̈ܐ، ܘܠܟ ܡܡܣܘܟܝ، ܫܘܠܘ ܪܒܘܝܘ. ܡܣܘܟܘ ܕܝ دولة ܠܬܝܘ ܐܚܢܐ ܕܡܝܢܐ ܥܕܘ، ܕܡܢܘܟ ܡܕܐ. ܡܝܩܡ ܩܡܘܝܫܢܐ ܕܡܝܢܐ، ܗܐ؟ ܩܛܠܝ ܘܘ ܟܡܢܘ ܬܠܘܬܐ ܐܪܒܥܐ ܕܘ ܥܡܐ ܕܝܕܢ ܒܘ ܚܘܕܪܘ ܕܡܝܢܐ، ܗܐ؟ ܐܝ. ܐܝܟ ܡܬܚܢܐ 199 ܕܘ ܥܡܐ ܕܝܕܢ ܟܘܕ ܥܝܡܢܐ ܩܛܘܠܣܬܐ. ܒܠܐ. ܥܝܘ ܫܡܝܣܬܐ. ܐܝ. ܝܥܢܝ، ܟܘܐ ܡܕܐ ܟܘܕ ܥܝ، ܐܢܐ ܩܐ ܐܝ دولة ܓܒܢܐ ܒܠܟܐ ܕܘ ܬܪܘ ܫܚܨܐ ܘܐܫܡܐ ܠܟ ܡܟܦܐ، ܝܥܢܝ ܩܐ ܠܙܡ ܠܘܟ ܕܝܠܟ ܬܣܦܝܠܟ، ܒܥܠܐ ܐܫ ܚܠܝܡ ܣܢܘܬܘ، ܝܥܢܝ، ܟܬܘ ܚܒܪܘ ܒܣܝܣܐ prioritet ܟܡܝܠܗ، öncelik. ܝܥܢܝ ܥܕܘ ܟܡܬܝܩܢܐ، ܗܠܒܬ ܐܘܝ ܐܘܢܓܠܝܟ ܪܒܐ ܡܕܐܘܝ ܩܛܠܐ ܘܓܠܒܐ ܩܝܘ، ܐܘܝ تهلكة ܕܘ ܥܡܐ، ܝܥܢܝ ܥܡܐ ܦܐܫ ܠܐ ܟܡܓܪܐ ܢܦܩ ܠܪܘܐ. ܝܥܢܝ ܠܐ ܟܡܓܪܐ ܡܠܚ. ܐܡܐ ܒܚܣܪܣܬܐ ܟܠܙܡ ܫܐܠܢܐ ܪܘܚܝܢܐ ܐܝ ܕܪܒܐ ܟܘܐ ܕܐܘܐ ܒܣܘܕܪܬܠܝܐ ܘܠܝܐ ܡܕܝܬܐ ܕܟܬܝܘ ܥܡܝܕܢ ܗܩܣܝܐ ܓܘܐ، ܣܝܣܝܕܐ ܟܝܒܘܟ ܡܘ ܥܡܝܕܢ ܟܡܫܟܠܘ ܒܓܒܝܕܐ ܟܠܗ ܟܬܘ ܥܡܝܕܢ، ܒܘ ܡܓܠܣܝܕܐ ܟܬܘ ܥܡܝܕܢ، ܩܝܢܐ ܠܐ ܩܕܪܝ ܣܝܡܝ ܡܝܕܐ ܠܘ ܡܝܕܢܘ، ܝܥܢܝ. ܐܝ ܕܐܩܣ ܟܐ ܩܘܝܢܐ، ܝܥܢܝ ܒܣܝܣܐ ܕܣܘܕܪܬܠܝܐ، ܗܩܣ ܟܐ ܡܬܟܣܘܬܘ، ܗܩܣ ܟܐ ܥܝܬܘܬܘ، ܩܫ̈ܐ ܘܚܣܝ̈ܐ، ܛܒ̈ܐ ܘܡܕܝܐ، ܐܚܢܐ ܩܝ ܠܐ ܩܕܪܝܢܐ ܣܝܡܝܢܐ ܡܝܕܐ، ܝܥܢܝ. ܝܥܢܝ ܐܘܢܘ، ܐܘܢܘ ܟܡܬܝܩܢܘ، ܝܥܢܝ ܕܐܘ ܐܝ ܣܘܝܕ ܟܡܬܝܩܢܘ ܒܬܠ ܡܢ ܢܘܩܛܬ̈ܐ، حتى ܐܢܘ ܒܟܬܒܬܐ ܕܝܢ ܐܟ ܕܟܬܒܘ ܠܝ ܒܣܝܘ، ܒܣܝܘ، ܒܣܝܘ ܟܠܙܡ، ܝܥܢܝ ܢܩܐ ܐܚܢܐ ܕܡܘܦܩܝܢܐ، ܐܚܢܐ ܟܕ ܥܡܘ ܪܘܚ، ܡܝܢܐ ܓܠܒܐ ܨܚܘܝܢܘ ܪܡܚܘ ܒܣܘܕܪܬܠܝܐ، ܕܐܘܐ ܕܡܘܢܣܬܪܣܝܘܢ ܥܠ ܡܝܕܢܘ، ܝܥܢܝ. حتى ܐܢܘ ܡܓܪܒ ܠܝ ܒܝܢܘ ܪܟܠܡ ܣܝ ܒܓܙܬܐ ܕܘ ܣܘܝܕ ܕܘ ܡܝܕܢܘ ܡܓܝܒܘ ܠܝ ܥܡܘ ܐܡܢܘ ܟܝܢܘ ܗܢܘ. ܝܥܢܝ ܢܩܐ ܐܚܢܐ ܕܡܘܦܩܝܢܐ ܚܙ ܕܝܕܢ، ܐܚܢܐ ܒܣܝܘ ܕܡܝܢܐ ܠܘ ܡܝܕܢܘ ܘܡܣܓܢܘ ܕܒܝܢܐ ܠܗ ܠܕܘܠܐ، ܟܡܬܝܩܢܘ ܕܘܠܐ ܠܐ ܣܝܡܘ ܡܝܕܐ ܒܘ ܡܣܓܢܘ، ܝܥܢܝ ܡܝܕܘ ܠܗ ܠܝܕܘ، ܝܥܢܝ. ܚܒܪܘ ܥܕܢܢ ܥܝܢܝ ܫܘܠܘ ܥܝܢܝ ܩܛܪܘ ܟܬܘܐ ܡܝܩܡ تقريبا 10 و12 ܫܢ̈ܐ. ܥܝܢܝ ܡܝܕܐ ܟܬܘܐ ܐܡܐ ܦܝܬ ܡܫܠܛܘ ܠܢ ܥܠ ܣܘܕܪܬܠܝܐ، ܥܠ ܕܘܟܘܬܘ، ܥܠ ܡܘܪܐ ܕܫܘܓܠܘܢܐ، ܡܝܕܝܘ خراجات، ܡܝܕܝܘ ܙܘܙ̈ܐ، ܝܥܢܝ ܐܘ ܡܝܕܢܘ، ܐܝ ܕܘܠܐ ܚܕܝ ܥܕܐ ܓܠܒܐ ܢܫܝܦܘ ܐܙܘܐ، ܘܡܦܪܦܣܘ ܠܗ ܬܡܘ ܐܕܘܟܘܬܘ ܟܠܗ حتى ܐܢ ܝܩܪܘܬܘ، ܐܟܝ ܘܠܢ ܙܪܪ ܣܬܢܐ ܡܘ ܡܝܕܢܘ، ܥܠܝܡ̈ܐ ܥܠܝܡܘܬܘ ܕܡܣܝܟܝ ܡܚܬܝ ܒܚܒܘܫܐ، ܘܒܬܪ ܡܝ ܚܪܝܬ، ܒܬܪ ܗܘܝ ܘܫ ܡܘܚܐ ܫܠܝܘܬܘ ܓܠܒܐ ܪܒܬܘ. ܒܣ ܐܕܘ، ܒܬܪ ܡܕܡܣܝܟܝ ܐܪܝܫܘܢܐ، ܐܘ ܕܡܬܝܗܝ ܐܪܝܫܘܢܐ ܕܟܬܘܐ ܡܝܩܡ، ܐܕܘ، ܗܢܐ ܟܬܘܝܢܐ ܠܐ ܠܬܚܬ ܡܪܝܫܘܢܐ. ܕܟܬܘܝܢܐ ܐܡ ܥܕܪܘܢܬܐ، ܕܟܬܘܝܢܐ ܩܘܡܝܕܘܬܝܐ، ܗܢܐ ܐܝܕܐ ܐܪܒܥܐ ܘܝܢܐ، ܐܝܕܐ ܚܡܫܐ ܘܝܢܐ، ܐܕܘ ܗܢܐ ܗܘܢ ܟܠ ܚܡܢܝܐ ܦܐܫ ܟܡܕܥܐ ܒܪܝܫܘܢܘܬܘ، ܒܡܕܒܪܘܢܘܬܘ. ܘܟܘܕܥܝܢܐ ܣܢܐ ܓܠܒܐ ܛܘ ܚܒܪܘ ܥܕܢܢ، ܗܐ ܣܢܐ ܓܠܒܐ ܛܘ ܟܘܕ ܡܝ ܩܪܝܒܘ ܟܡܥܩܒܬ، ܝܥܢܝ ܐܘ ܥܡܝܕܢ ܐܝ ܡܩܐ ܕܗܘܐ ܠܗ ܝܘܩܪܘ ܒܣܘܕܪܬܠܝܐ ܣܬܢܐ، ܝܥܢܝ ܥܝܬܘܢܘ ܐܝܬ ܦܠܝܓܘܝܘ، ܡܪܕܘܬܘܢܘ ܐܝܬ ܦܠܝܓܘܝܘ، ܟܢܫܘܐܝܬ ܦܠܝܓܘܝܘ، ܐܝܟܘܢܘܡܝܟ ܦܠܝܓܘܝܘ، ܝܥܢܝ ܠܝܬܠܢ ܡܝܕܐ ܟܝܒܢ ܕܡܝܢܐ ܠܗ ܡܚܝܕܘ، ܥܡ ܚܕܘܕܐ، ܡܛܟܣܘ، ܕܟܬܠܢ ܪܝܫܘܢܘܬܘ، ܕܟܬܠܢ ܡܕܒܪܘܢܘܬܘ، ܕܟܬܠܢ ܦܪܣܦܟܬܝܒ ܕܟܬܝܘ ܡܫܘܬܦܘ. ܗܘ ܫܘܠܘ ܪܒܘ، ܝܥܢܝ ܫܘܠܘ ܒܟܠ ܕܘܟܬܐ ܟܚܙܝܢܐ ܠܗ، ܝܥܢܝ ܡܝ ܣܝܣܐ، ܡܝ ܡܪܕܘܬܐ، ܟܠ ܡܝܕܐ، ܝܥܢܝ ܫܘܠܘ ܗܠܒܬ، ܝܥܢܝ ܫܘܠܘ، ܫܘܠܘ ܐܣܣܝܘ ܟܠܙܡ ܨܦܝܢܐ ܠܗ، ܒܠܐ ܐܕܘ ܟܡܓܠܢܐ ܥܠ غير ܡܝܕܐ، ܝܥܢܝ. ܚܘܪ، ܝܥܢܝ ܚܕܡܠܢ ܗܬ ܡܠܘܟܢ ܕܡܝܢܐ ܡܣܝܟܝ ܗܢ ܒܪܒܙܝ ܗܢ ܕܘܟܬܝܐ ܐܬܢ، ܝܥܢܝ ܐܕܝܘܡܐ ܐܝ ܥܝܬܘ ܣܬܐ، ܐܝ ܡܕܝܕܢ ܣܬܐ، ܐܘ ܦܕܪܣܝܘܢܝܕܢ ܣܬܐ، ܐܝ ܛܒܝܕܢ ܣܬܐ، ܕܬܪܝ ܗܢܘ، ܟܘܕܥܝ ܡܢܢܝ. ܫܡܝܣܐ ܟܘܕܥܢܐ، ܫܚܨܣܐ ܟܘܕܥܢܐ، ܝܥܢܝ. ܩܝ ܠܐ ܟܣܝܡܝܢܐ ܐܝܙܘܠܣܝܘܢ، ܩܝ ܠܐ ܟܡܝ ܐܚܢܐ ܫܚܨܬܢܝ، ܗܢܝ ܘܗܢܝ ܘܗܢܝ ܘܗܢܝ، ܦܐܫ ܠܐ ܟܘܝܐ ܕܥܒܪܝ ܣܝ ܕܝܢܐ. ܢܘܫܘ ܫܠܘܡܘ ܠܐ ܟܘܝܐ ܕܡܝܢܐ ܠܢ، ܝܥܢܝ. حتى ܐܘ ܫܘܠܝܕܢ، ܢܬܟܘܬܐ ܠܝ ܥܝܬܘ ܘܝܣܘ ܩܫܐ ܘܝܣܘ ܚܣܝܘ، ܚܙܠܗ ܡܝܕܐ ܪܒܘ ܣܬܐ، ܝܥܢܝ، ܒܠܟܐ ܡܢܛܐ ܠܗ ܗܕܝܐ ܣܬܐ ܪܒܬܘ ܩܝܡܬ ܠܝ، ܚܙܠܗ ܡܝܕܐ ܟܝܣܘ ܟܣܝܡ ܓܒܢ ܚܘܪ ܡܢ ܥܪܒܐ ܟܬܚܬܐ ܘܝܐ ܡܢ ܗܢܘܟ. ܝܥܢܝ، ܐܚܢܐ ܘܠ ܕܟܒܝܢܐ ܡܕܘܢܢ ܚܙܠܢ ܦܘܙܝܬܝܒ، ܙܘܪܝܘ ܝܢܐ ܩܐ ܫܚܨܬܢ ܕܩܘܕܪ ܡܟܠܬܐ. ܒܠܐ ܐܢܘܟ ܡܬܝܩܢܘ، ܝܥܢܝ، ܡܝܢܐ ܕܘܢܟܝ ܘܩܛܠܝܕܐ، ܝܥܢܝ، ܕܘܝ، إن شاء الله، ܡܝܕܐ ܚܬܘ ܗܡ ܠܚܢܐ ܕܡܚܣܝܢܐ ܥܠ ܟܝܘܢܘ، ܘܗܡ ܣܝ ܐܝ ܕܘܠܐ ܕܣܘܝܕ، ܐܝܕܐ بلدية، ܐܝܕܐ ܐܝ ܕܘܠܐ، ܝܥܢܝ، ܕܡܝܕܘ ܫܘܠܢ ܐܣܣܝ، ܡܘܩܣܬܐ ܪܡܚܠ، ܐܘ ܕܡܘܢܣܬܪܣܝܘܢ ܪܡܚܠ ܕܘܝܐ ܒܣܘܕܪܬܠܝܐ ܓܠܒܐ ܐܘܠܨܘܝܘ، ܕܡܫܪܟ ܓܠܒܐ، ܕܡܚܘܝܢܐ ܘܚܝܠܝܕܢ ܩܘܝܕܢ ܕܟܢܐ ܩܪܫ ܕܘ ܡܝܕܢܘ، حتى ܐܢܘ ܡܝܚܝ ܒܬܘ ܠܒܥܢܘ ܡܫܓܢܘ، ܝܥܢܝ، ܚܘܙܝ، ܘܡܒܝܢܢܘ ܠܘ ܣܘܝܘ ܪܡܚܠ، ܚܘܙܝ ܣܝܡܝ ܘܠܐ ܒܘ ܝܘܡܘ، ܕܝ ܓܢܙܐ ܕܘܢܟܝ، ܓܢܙܐ ܬܠܝܘ ܒܥܝܬܘ حتى ܬܪܝܘ ܒܘ ܡܝܕܢ ܣܘܕܪܬܠܝܐ، ܡܢ ܟܝܬܘ ܩܫܐ ܕܙܢ ܘܚܣܝ ܕܙܢ ܡܨܠܢ، ܬܪܝܘ ܕܡܘܢܣܬܪܣܝܘܢ ܪܒܘ ܦܬܝܚܘ، ܝܥܢܝ، ܠܟܠ ܢܘܫܘ ܕܡܚܘܢ ܘܥܡܘ ܣܘܪܝܘ ܐܘܬܪܘܝܘ ܟܠ ܫܡܘ ܟܠܗ ܩܪܫ ܕܘ ܡܝܕܢܘ ܢܐ. ܠܙܡ ܗܬܐ ܢܦܩܘ ܠܪܘܠ، ܝܥܢܝ، ܡܝܢܐ ܓܠܒܐ ܐܘܠܨܘܝܘ، ܪܡܚܠ ܠܡܢ ܒܠܟܐ ܣܝܡܝ ܠܗ إبطال، ܝܥܢܝ، ܗܡ ܓܢܙܐ ܗܡ ܡܠܚܘ ܕܪܡܚܠ ܕܘܒܐ ܡܣܐܓ ܓܠܒܐ ܢܫܝܦܘ ܠܬܪܝ ܓܒ̈ܐ، ܗܡ ܠܝ ܕܘܠܐ ܣܬܐ، ܘܗܡܣܐ ܠܐܢܝ ܕܟܕܐ ܒܓܘ ܕܫܘܐ ܠܐܢܝ، ܝܥܢܝ. ܚܒܪܘ ܥܕܢ ܐܝܢܐ ܩܕ ܟܡܫܐܠܬ ܐܘܟܐ، ܡܫܐܠܝ ܠܟܡܘ ܕܘܟܘܬܘ، ܡܝ ܬܚܪܙܬܘ، ܠܫܢ ܕܡܕܢܘ ܐܫܡܘ ܐܝ ܚܙܝܬܘ ܕܘ ܥܡܘ ܕܐܢ ܢܘܫ̈ܐ. ܝܥܢܝ ܟܝܬܘ ܚܙܝܬܘ ܟܕ ܐܘ ܦܘܠܝܣ ܣܘܝܕܘܝܘ ܠܟܘ ܩܘܕܪ ܕܣܘܝܡ ܡܕܐ ܒܙܒܘܬܬ̈ܐ ܕܡܝܢܐ ܕܟܬܘܝܐ ܐܘ ܕܝ ܡܐܦܝܐ. ܝܥܢܝ، حتى ܐܬܢ ܦܘܠܝܣ ܕܝܠܘܢܘܝܐ، ܐܬܢ ܪܟܝܒܝ ܒܘ ܝܪܚܢܘ ܐܘ ܚܪܘܝܘ، ܠܓܘܪܢ ܕܝ ܡܘܕܥܘܢܘܬܘ، ܐܘܟܐ ܕܡܛܝܠܝ ܡܐ ܢܘܫ̈ܐ، ܐܘ ܢܘܫܐ ܫܚܨܝܐ ܠܘ ܟܬܢ، ܠܘ ܡܘ ܦܘܠܝܣ ܡܕܝ ܐܝ ܡܘܕܥܘܢܘܬܬ̈ܐ، ܒܣ ܡܐ ܢܘܫ̈ܐ ܕܫܡܝܥܝ ܕܐܬܝ ܦܘܠܝܣ ܕܝܠܘܢܘܝܐ ܚܕܬܐ ܩܘܝܐ، ܠܫܢ ܕܩܘܕܪܝ ܪܟܒܝ ܒܣܘܕܪܬܠܝܐ، ܐܫܡܘ ܕܗܘܢ ܚܟܡ ܠܝܢ ܟܝܬܘ ܡܘܙܘܓܘ ܠܘ ܒܣܝܡܘ. ܗܢܝ تقريبا ܙܘܕ ܡܐ ܝܪܚܘ ܒܓܘܝܬ ܕܣܘܕܪܬܠܝܐ، ܟܕ ܡܕܐ ܕܡܦܕܐ ܠܘܟ، ܟܝܬ ܢܘܫ̈ܐ ܟܘ ܙܝܥܝ، ܟܝܬ ܢܘܫ̈ܐ ܟܘ ܡܓܪܘܫܝ، ܦܐܫ ܕܢܦܩܝ، ܕܡܗܠܟܝ ܒܕܘܟܘܬܘ، ܒܘ ܝܘܡܘ ܡܣܟܐ ܚܠܡܘ ܐܒܝ ܥܝܕ ܣܝܡܝܠܐ إنفاذ ܒܝ ܚܣܪܝܘ ܕܠܝܢܘ ܗܓܐ، ܚܪܐ ܡܝܠܘ ܠܬܝܘ ܗܢܘ، ܡܪܦܐܘ ܠܗ، ܬܪܠܗ ܐܙܝܘ ܥܠܝܡܘ. ܒܨܠܬ ܡܝܩܡ ܬܪܝ ܝܘܡ̈ܐ، ܢܩܚܝܬܘ ܗܘܝ ܬܟܬܘܫܐ ܒܝܢ ܕܬܪܝ ܓܪܘܦܐ، ܟܝܬܘ ܚܕ ܩܛܝܠ ܘܚܕ ܡܓܪܚ. ܝܥܢܝ، ܐܘܢ ܐܫܒܘ ܠܝܠܝ ܢܩܐ ܚܒܪܘ ܥܕܢܢ، ܐܝ ܕܪܒܐ ܐܘ ܙܝܢܘ ܝܩܘܪܢܘ، ܝܥܢܝ، ܟܘܡܝ ܒܚܣ ܡܐ ܟܠܫܟܘܦܐ، ܡܐ ܡܟܝܢܐ ܠܬܘܦܟ، ܐܝ ܕܪܒܐ ܟܘ ܥܒܪ ܐܘܟܐ ܠܡܕܝܢܘܬܢܝ؟ ܝܐ، ܚܘܪ ܚܒܪܝܣ ܩܡܝܬܘ ܕܡܢܘ ܡܕܐ ܐܝ ܕܘܠܐ ܐܝ ܕܪܒܐ ܗܢܘ. ܝܥܢܝ، ܐܕܝܘܡ ܦܘܠܝܣ normal ܠܬܠܗ علاقة، ܠܬܠܗ ܐܝܠܓܐ ܩܣܟܐ، ܟܕ ܟܡܝܠܗ organiserad ܗܢܘ، ܒܢܕ. ܒܢܕ ܕܡܕܘܢܐ، ܝܥܢܝ، ܘܟܕ ܟܬܝܘ organiser ܣܘܟܘ ܕܓܘܬܘ، ܝܥܢܝ، ܗܐ؟ ܠܬܢܐ ܗܢܐ، ܟܐܢ normal ܦܘܠܝܣ ܬܘ ܕܝ ܣܘܝܕ ܘܟܘܣܐ ܕܘ ܣܪܚܘܢܘ. ܠܬܠܗ. ܝܥܢܝ، ܗܢ ܕܟܬܢܐ organiser ܣܘܟܘ ܕܓܘܬ ܠܪܝ، ܕܟܬܢܐ ܥܡܢܟ، ܗܢܟ special ܢܐ، ܝܥܢܝ، ܟܬܐ غالبية ܟܬܐ غير ܡܕܘܢܐ. ܒܠܐ ܗܢܟ ܣܬܐ ܘܫܟܠ ܕܟܥܘܕܝ، ܠܬܝܘ ܐܘܟܐ ܘܡܕܐ ܡܦܬܟܪܝܢܐ، ܐܠܐ ܐܕܝܘܡ ܡܦܠܢ ܠܘ، ܐܝ ܕܘܠܐ ܕܡܢ ܐܕܝܘܡ 2022، ܠܫܢ 2023 ܟܘܒܘ قرار، ܐܥܕܘܟ ܡܚܕܪܐ ܟܠܬ ܡܚܕܪܐ ܒܘܟܐ ܟܠ ܡܕܐ ܟܡܘ ܐܚܢܐ ܒ23، ܘܪܓܬܢܘ، ܘܪܓܬܢܘ، ܘܪܓܬܢܘ ܗܘܓܡܝܢܐ ܥܠܝ، ܝܥܢܝ ܡܚܕܪܝܢܐ ܠܢ، ܡܚܕܪܝ ܐܝܫܬܘ، ܐܦܠܢܬܘ ܗܢܣܬܐ، ܡܨܢܬܝ ܥܠܝ، ܣܡܢܐ تعقيب special، ܢܘܫܐ خصوصي، ܠܡܣܘܟܬܐ خصوصي ܢܐ، ܠܦܕܬܬܐ خصوصي ܢܐ، ܠܨܘܢܬܬܐ خصوصي ܢܐ، ܠܬܪܓܡܬܬܐ خصوصي ܢܐ، ܝܥܢܝ ܠܡܦܬܟܪܐ ܕܐܝ ܡܕܐ ܕܘܠܐ ܚܝܠܟ ܣܡܘ، ܠܘܟ ܟܬ ܡܕܘܢܐ ܕܘܠܐ ܟܠܘ ܡܕܐ ܒܘܟܐ ܕܡܚܕܪܘ ܠܗ ܡܕܘܢܐ ܗܢܘ، ܝܥܢܝ ܐܢܘ ܪܡܚܠ ܬܡܢܘ ܘmessage ܕܒܝܢܐ ܪܡܚܠ ܘܠܡܕܘܢܢܝ ܕܟܘܐ، ܐܝ ܕܘܠܐ ܕܝ ܣܘܝܕ ܒܝܫܬܐ ܕܘܬܐ ܕܩܘܡܝܢܐ، ܐܡܝ ܕܘܠܐ ܠܝܕܘ ܘܫܘܠܢܘ ܪܒܘ. ܐܢܐ ܟܡܬܚܢ ܒܠܐ ܐܫܘܬܘ ܠܢܘܬܪܬ غالبا ܡܕܐ ܦܘܠܝܣ، ܐܘܟܝ، ܟܘܪܚ ܒܠܟܐ ܙܬܪ، ܝܥܢܝ ܒܓܥ ܕܐ ܣܘܕܪܬܠܝܐ ܒܠܟܐ ܡܝܩܡ ܚܙܝܢܐ ܘܝܘܡܐ ܢܩܐ ܦܘܠܝܣ ܒܥܪܒܐ ܒܠܟܐ ܚܙܝܢܐ ܥܕܘ ܟܠ ساعة ܦܘܠܝܣ ܬܦܘܝܬ. ܝܥܢܝ ܐܘܟܐ ܡܕܘܢܐ ܕܘܐ ܙܬܪ ܟܡܬܝܩܢܘ، ܒܠܐ ܡܕܐ غالبا ܐܘܟܐ هجوم ܡܕܐ ܪܒܘ ܥܕܘ ܠܘ ܟܒܥܠܗ ܙܒܢܘ، ܝܥܢܝ ܦܘܠܝܣ ܟܠܘܙܡ ܘܣܬܐ ܡܠܬܡ ܗܡ، ܝܥܢܝ، إثباتات ܠܡܕܘܢܢܝ، ܘܕܬܪܣܬܐ ܟܠܘܙܡ، ܝܥܢܝ، ܡܚܕܪ ܪܘܚܗ ܣܝ organiser ܠܡܕܘܢܢܝ. ܕܘܠܐ ܐܘܟܐ ܟܥܘܕܘ، ܠܬܝܘ ܕܡܛܠܐ ܡܕܐ ܝܠܐ ܘܙܢܘ ܚܙܝܢܐ ܡܢ ܐܘܟܐ ܠܟܘܐ، ܝܥܢܝ. ܒܣ ܕܬܪܝ، ܕܬܪܝ ܟܘܢܘ، ܝܥܢܝ، ܙܬܪ ܕܥܒܪ ܙܝܢܘ، ܙܬܪ ܕܥܒܪ ܗܪܘܐܝܢ، ܙܬܪ ܕܥܒܪ ܟܘܟܐܝܢ. ܠܘ، ܠܘ، ܠܘ. ܝܥܢܝ ܠܬܝܘ ܗܝܘ، ܝܐ ܟܠܘܙܡ، ܝܥܢܝ، ܟܘܒܘ قرار ܒܬܪ، ܒܫܬܘ، ܟܘܒܘ قرار ܫܬܘ ܚܪܬܐ ܡܟܣܝܡܝܢܐ. ܥܠܝܢܐ ܓܪܘܒܬ ܡܕܝܢܐ ܠܝܕܘ، ܐܝܢܐ ܓܪܘܒܬ ܣܝܡܝܢܐ هجوم. ܐܢܐ ܚܒܪ ܝܘܣܦ ܡܫܝܠܘ، ܐܝ ܕܪܒܐ ܟܘܐ ܙܝܢܢܘ ܟܥܒܪ. ܐܝ ܕܪܒܐ ܟܥܒܪ. ܐܘܟܝ، ܡܫܢܘܟ ܡܕܘܢܐ. ܐܝ ܕܪܒܐ ܟܘܐ ܥܒܪ ܚܕ ܟܘܬܐ ܡ ܐܦܓܢܣܬܢ، ܗܘܠ ܐܦܓܢܣܬܢ ܟܘܬܐ ܠܣܘܝܕ ܟܥܒܪ، ܒܣ ܢܪܬܢܝ ܟܠܗ. ܐܝ ܕܪܒܐ ܟܥܒܪ. ܐܝ ܕܪܒܐ ܟܥܒܪ ܕܡܝܢܐ ܐܘ ܟܘܟܐܝܢܐ ܟܘܐ ܥܠܐ ܒܟܘܠܘܡܒܝܐ ܕܡܝܢܐ. ܐܝ ܕܪܒܐ ܟܘܐ ܟܘܟܐܝܢܢܘ ܟܘܬܐ، ܗܩܐ ܐܣܟܡ ܟܘܠܘܡܒܝܐ ܟܠܗ ܟܘܬܐ ܟܡܝܫܐ ܦܘܠܢܕܐ ܟܘܬܐ ܒܣܘܝܕ. ܐܘ ܗܪܘܐܝܢ ܐܓܠܒ ܟܡܝܢܐ ܐܦܓܢܣܬܢܝܘ. ܐܝ ܕܪܒܐ ܟܘܐ ܐܘ ܗܪܘܐܝܢ ܒܛܘܢܐ ܕܟܘܬܐ ܟܥܒܪ، ܗܘܠ ܐܡܣܬܪܕܡ، ܗܘܠ ܣܬܘܟܗܘܠܡ ܡܝܢܐ ܗܘܐ. ܐܚܒܐ ܕܟܣܝܡܢܐ ܕܡܝܢܐ ܦܘܠܢܕܐ ܬܪܘܐ، ܐܓܠܒ ܙܘܕܘ ܬܪܘܐ. ܝܥܢܝ ܐܝ ܕܪܒܐ ܟܘܐ ܟܘܙܢ ܠܒܪܝܬܐ ܟܠܗ ܟܥܒܪܝ. ܝܥܢܝ ܗܐ سلاح ܥܒܪ، ܘܝܐ 10 ܟܝܠܘ ܟܘܟܐܝܢ ܥܒܪ، ܠܟܦܘܪܚ ܩܣܝ ܟܠ ܚܕ ܕܟܝܬ احتياج، ܘاحتياج ܐܘܢ ܫܘܟ ܡܩܦܝܠܘܟ ܝܥܢܝ. ܘܫܘܠܘ ܠܬܝܘ ܐܘ سلاح ܗܘ ܐܝ ܕܪܒܐ ܟܥܒܪ، ܘܫܘܠܘ ܩܝ سلاح ܗܘ ܟܬܠܗ ܫܩܘܠܐ. ܠܡܢܝܘ ܩܝ ܟܝܬ احتياج ܐܘ سلاح ܗܘ. ܗܘ ܕܠܐ ܬܘܪܬ ܠܗ، ܙܘܪܝܘ ܝܥܢܝ، ܘܙܡ ܟܡܩܦܐ ܘܕܪܒܐ ܕܟ ܡܥܒܪ ܠܗ ܠܣܘܝܕ ܝܥܢܝ، ܘܟܘܟܐܝܢ ܣܟ ܡܥܒܪ ܠܗ، ܘܗܪܘܐܝܢ ܣܟ ܡܥܒܪ ܠܗ، ܘܗܫ ܣܟ ܡܥܒܪ ܠܗ، ܟܘܬܐ ܣܘܪܝܘܝܘ ܡ ܣܬܘܟܗܘܠܡ ܘܡ ܣܘܕܪܬܠܝܐ ܟܘܬܐ ܠܢܫܚܕܐ، ܘܒܘ ܓܪܘܢܐ، ܟܡܐ 10 ܟܝܠܘ ܒܥܪܒܝܐ ܕܟܡܦܬ ܠܗ ܗܘܠ ܣܬܘܟܗܘܠܡ، ܝܥܢܝ ܐܝܕܪ ܒܘܟ ܥܒܪ ܒܕܘܠܐ ܬܢܝ ܟܠܗ، ܗܘܣ ܫܘܠܐ ܝܥܢܝ. ܒܚܣ ܠܘܟ ܚܒܪܘ ܥܕܢܢ ܕܡܝܢܐ ܥܠ ܫܘܬܘܣܝܕܢ، ܐܗ ܚܘܕܪܝܕܢ، ܐܗ ܥܝܬܘܬܝܕܢ، ܕܠܐ ܣܡܐ ܝܗܘܐ ܠܝܬܬܐ ܟܕ ܐܘ ܡܕܐ ܕܟܠܙܡ. ܟܠܢ ܝܢܐ، ܟܠܢ ܝܢܐ، ܠܐ ܐܢܝ ܒܣ، ܟܠܢ ܝܢܐ. ܝܥܢܝ ܡܢ ܟܝܒܘܢ ܣܝܡܝ ܗܘܘ ܡܬܠܘ ܘܠܐ ܣܡܐ. ܡܢ ܩܘܕܪܝ ܗܘܘ ܣܝܡܝ ܗܘܘ ܠܐ ܣܡܐ. ܬܪܝ ܡܕܢ̈ܐ، ܐܝܢܐ ܣܝܕܝ، ܬܪܝ ܡܕܢ̈ܐ. ܚܡܢܐ، ܝܥܢܝ، ܚܘܪ، ܒܚܣܪܣܬܐ ܥܡܐ ܠܬܢܐ غلبة ܪܒܐ، ܝܥܢܝ، ܟܘܕܝܢܐ ܚܕܘܕܐ، ܝܥܢܝ. ܗܡܢ ܡܢ ܟܠ ܢܫܐ ܟܘܕܥ، ܡܢ ܡܟܣܐ، ܡܢ ܗܢܐ. ܝܥܢܝ، ܡܗܢܝܘ ܠܬܢܐ ܬܠܝܐ ܫܚܨܐ ܬܢܝ. ܐܢܝ ܫܡܘܢܐ ܟܘܕܥܕ ܠܗ، ܝܥܢܝ، ܢܩܕ ܒܕܠܘ ܡܝܕܢܘ، ܢܫܐ ܠܐ ܡܟܘܠܐ ܪܫܐ ܥܠ ܐܘ ܡܝܕܢܘ، ܥܡܝܐ ܕܘܙܐ ܡܫܓܠ ܡܨܦܐ ܡܕܐ، ܕܬܪܝ isolation ܢܫܐ ܠܐ ܣܡܝ ܠܗ، حتى ܗܢ ܡܢܝ ܟܒܝܠܢ ܩܝܡܐ ܣܬܝܐ، ܗܘ ܡܢ ܡܐܦܝܐ ܦܠܢ ܗܢܐ. ܝܥܢܝ، ܐܘ problem ܕܗܘܝ ܠܢ ܗܢܘ ܝܘ. ܚܡܠܝ، ܫܘܠܐ ܠܬܝܘ ܕܝܕܝ، ܬܪܝ ܡܢܝ، ܕܬܪܝ ܟܒܝܠܢ ܩܝܡܐ غلبة، ܝܥܢܝ. ܒܚܣܪܣܬܐ، ܐܘ problem ܐܕܘܢܐ ܕܟܚܙܝܢܘ ܟܝܬܘ، ܘܩܝܐ ܩܠܐ ܬܢܝ ܟܘܢ، ܠܐ ܟܚܙܝܢܐ ܬܪܝ ܡܕܢ̈ܐ، ܝܥܢܝ. ܒܚܣܪܐ، ܐܘ ܦܙܪ ܕܚܕܘܕܐ ܝܐ ܟܒܝܕ ܡܝܕܝ ܠܗ، ܝܥܢܝ. ܟܬܠܘܟ ܒܩܘܠܘ، غير ܒܩܘܠܘ ܟܘܬܟ ܦܘܬܘ ܩܒܠ ܕܝܕܘܟ ܐܝܫܐ ܒܢܕܐ، ܝܥܢܝ. ܟܝܬܘ ܐܘ ܦܙܪ ܕܚܕܘܕܐ ܗܬ ܟܡܙܒܢܬ ܡܕܢ̈ܐ، ܘܣܝ ܟܘܒܕ ܡܙܒܢ ܠܗ، ܒܕ ܟܡܙܒܢܬ ܠܗ، ܟܝܬܘ ܫܘܠܐ ܒܚܙܝ. ܗܘ ܚܕ، ܒܠܐ، ܐܝܢܐ ܟܡܬܚܢܝ ܡܐܦܝܐ ܕܣܘܪܝܐ ܕܘ، ܫܘܠܐ ܕܟܘܐ، ܕܟܝܘ غلبة، ܫܬܪܦܝܠ ܚܠܛܘ، ܐܢܐ ܟܚܙܝܢܐ ܣܬܐ ܗܢܘܣܐ ܫܘܠܘ، ܫܘܠܘ ܐܝ ܡܐܦܝܐ ܐܘ ܐܡ ܡܐܦܝܬ، ܠܐܢ ܡܐܦܝܬ، ܐܡ ܡܐܦܝܬ، ܠܐ، ܠܐ، ܡܐܦܝܬ، ܝܥܢܝ، ܠܐ ܡܘܣܬܦܠܝܓܝܢܐ، ܟܝܬܘ ܡܐܦܝܐ ܐܘܬܘܪܝܬܘ، ܟܝܬܘ ܡܐܦܝܐ ܣܘܪܝܝܬܘ، ܟܝܬܘ ܡܐܦܝܐ ܟܕܢܘ، ܟܕܢܘ، ܟܕܢܘ. ܒܫܘܬܘܬܘ. ܗܠܒܬ، ܗܠܒܬ، ܟܠ ܚܕ ܟܬܠܗ ܗܢܝܕܐ، ܟܠ ܡܕܐ ܐܚܢܐ ܕܘܒܠܝܘ ܗܢܝܕܐ. ܒܠܐ ܫ غير ܡܐ ܝܘ ܟܚܙܝܢܐ، ܚܘܪܝ ܡܐܦܝܐ ܟܬܠܗ ܚܡܐ ܫܘܠܐ ܪܒܐ، ܕܝ ܡܐܦܝܐ، ܐܟܠܬ ܕܘܟ، ܐܙܘܙܐ ܕܘܟ، ܐܕܪ ܒܣܝܡܬ ܠܘܟ ܚܒܘܪܐ. ܠܢ ܫܘܠܢܘ غلبة ܪܒܐ ܝܘ. ܝܥܢܝ، ܐܘܟܝ، ܣܡܠܘܟ ܬܓܪܐ ܕܡܠܬܡ ܠܘܟ، ܐܟܠܬ ܕܘܟ، ܚܕܡܠܝ ܒܩܡ ܫܘܬܘ ܡܠܝ ܠܘܟ. ܚܕܘ ܫܦܬܠܝܟ ܦܘܠܢܕܐ، ܘܓܝܪܝܕܐ ܒܚܕ ܝܘܡܘ 10 ܡܠܝܘܢ̈ܐ ܐܘܪܘ ܝܘ، 10 ܡܠܝܘܢ̈ܐ ܐܘܪܘ. ܚܕ ܝܘܡܘ، ܚܕ ܝܘܡܘ ܚܕܘ. ܐܘܟܝ، ܐܣܢ ܐܟܠܬܢ ܡܣܡܬ، ܐܝܟܘ ܬܠܬܐ. ܟܒܥܠܘܟ ܠܙܡܬ ܚܒܘܪܐ. ܝܥܢܝ، ܟܝܬܘ ܡܕܢ̈ܐ، شركات، ܕܟܡܝ ܝܬܩܢ ܝܘ، ܝܥܢܝ، ܒܗܢܢ ܩܘܠܝ ܬܕܝܘ، ܚܡܢܐ إنشاءات ܒܘܬܐ ܕܡܝܢܐ، ܗܐ؟ Gayrimenkul ܕܟܡܝܢܐ، ܕܚܡܢܐ ܕܟܒܢ ܡܝܢܐ ܡܝܩܡ ܙܝܘܕܐ ܘܥܕܘ ܒܠܟܐ ܢܩܘܨܘ، ܙܘܢܘ ܗܢܘ ܕܟܡܝܢܐ ܠܗ ܕܟܡܘܟܕܝ ܠܐ ܫܝܕܘܟ، ܠܫܢ ܕܘܒܬ ܗܢܘ ܝܥܢܝ. Zonenzentrum، ܠܝܬܘ ܕܗܢܘ ܝܥܢܝ. ܩܝܘ، ܘܚܠܝܩܣܬܐ ܝܥܢܝ ܟܒܝ ܡܢܘ، ܝܥܢܝ، ܚܠܝܩܣܬܐ ܟܒܐ ܗܢܘ مسلك ܝܬܩܢ ܝܘ ܠܡܕܢܢܝ، ܕܡܝܢܐ ܗܝܘ ܕܟܬܝܘ ܕܘ ܙܘܢܘ ܕܡܝܢܐ ܟܬܠܗ، ܟܡܐ ܚܕ 40 ܗܢܘ، ماكينات ܬܡܘ. ماكينات، ܐܝ. ܡܐ ܒܕܘ ܥܠܬܪܝܟ ܝܘܡ ܟܠܗ ܟܘܒ ܥܠܬܪܝܟ ܟܕܐ ܟܘܡܪ ܗܩܣ ܟܬܠܗ مشتري. ܟܝܬܘ ܕܬܪܝ ܗܢܘ ܚܡܢܐ ܗܘܪܟܐ ܕܡܝܢܐ، بارات، لوكانتات. بارات، ܐܝ. ܝܥܢܝ، ܟܝܬܘ ܒܐܡܣܬܪܕܡ ܩܗܘܬ، ܐܒܝܪܬ ܠܘܩܢܠܐ ܚܝܪܝ، ܣܥܬ ܟܠܗ ܒܝܪܬ ܡܚܝܪܝ، ܝܥܢܝ ܐܟܠܬ ܟܒܥܠܗ ܗܢܘ ܚܒܘܪܐ، ܠܫܢ ܗܘܟܐ، ܟܒܥܠܘܟ ܝܢܐ ܩܝܘ ܢܘܬܪܝܢ، ܟܒܥܠܘܟ ܐܘܩܬܝܢ، ܟܒܥܠܘܟ محاسبجي ܟܐܝܣܘ، ܘܟܒܥܠܘܟ شخصات ساغلام، ܕܡܝܢܐ ܐܕܘ، ܐܘܟܝ، ܐܢܘ ܟܬܠܝ ܟܠܬ ܟܘܡܐ، ܕܝܕܝ ܐܢܘ ܡܐܦܝܐ ܢܘ، ܟܒܥܢܘ ܥܡܘܟ ܥܒܕܢܘ، ܟܠܙܡ ܐܢܘ ܩܢܐ ܥܡܘܟ ܠܓܘܚ ܩܛܥܠܝܣܬܐ، ܝܥܢܝ ܓܘܚ ܩܛܥܠܝ ܩܛܢܘܟ، ܝܥܢܝ ܫܪܐ ܠܝܬܘ، ܟܬ ܫܘܠܐ ܕܘܟܣܬܐ ܟܝܬܘ، ܝܥܢܝ ܠܘ ܛܥܢܐ، ܝܥܢܝ ܗܢܘ. ܚܒܪܘ ܥܕܢܢ، ܟܡܢܘ ܟܝܬܘ ܫܘܠܐ ܣܬܐ ܕܡ ܦܪܓܘܢܝܕܢ ܕܐ ܚܒܪܘܢܐ، ܟܡܦܪܓܝ ܒܠܟܐ ܕܪܚܡܝ، ܟܝܬܘ ܚܒܪܘ ܓܢ ܥܡܝܢܝܘ. ܒܝܢܐ ܠܚܒܪܘ ܓܢ، ܫܩܘܢܘ ܡܫܓܘܢ ܕܐܬ ܘܫܘܠܐ ܕܘܟ ܗܬ ܡܪܐ ܟܐܝܣܘ. ܦܩܘܕ ܚܒܪܘ ܓܢ ܒܣܒܘܥܐ. ܓܢܘ ܟܫܡܥܬ ܠܢ؟ ܟܫܡܥܢ ܠܟܘܢ، ܟܬܘܠܝ ܛܡܘ ܠܬܝܘ ܫܘܠܘ، ܒܣ ܝܥܢܝ ܡܕܐ عمومي ܝܘ، ܝܥܢܝ ܕܡܝܢܐ ܟܒܝܢܐ ܫܘܠܘ تربية، أخلاق، غلبة ضعيف. ܘܐܢܝ 50 ܫܢ̈ܐ ضعف ܙܕ، ܝܥܢܝ ܡܕܢܘ ܡܢܘ ܟܒܝܢܐ ܥܒܘܕܘ ܐܥܠܐ ܠܗܘܝ، ܥܒܘܕܘ ܠܝܬ، ܢܘܫܘ ܠܘ ܠܐ ܝܠܗ ܝܘܩܪܘ، ܠܘ ܠܐ ܝܠܗ أهمية، ܝܥܢܝ ܗܢܘ ܡܟܘܠܐ ܝܥܠܝܡܘܬܐ ܝܕܢ، ܒܚܘܕܪܐ، ܒܥܕܬܘ، ܒمدرسة، ܒܟܠ ܕܘܟܬܘ، ܒܣ ܣܘܥܪ̈ܐ ܘܪ̈ܘܩܐ ܡܘܠܦ ܠܢ ܐܢ ܢܥܝܡ̈ܐ. حتى ܒܓܘ ܕܘ ܒܝܬܘ. ܐܝܢܐ ܩܕ ܡܝܢܐ جيل كاملܘ ܕܩܘܝܡ ܒܘ أخلاقܢܘ، ܝܥܢܝ ܟܚܘܙܐ ܕܡܝܢܐ ܐܪ ܪܒܐ ܐܘ ܡܕܝ ܕܗܘܐ ܠܢ، ܘܕܗܘܐ ܠܢ، ܟܠܗ normal، ܝܥܢܝ عادة ܗܘܟܐ ܝܘ، ܘterminologie ܗܘܟܐ ܝܘ، ܘlexicon ܗܘܟܐ ܝܘ. ܝܥܢܝ ܗܢܘ ܕܡܝܢܐ، ܐܬܘܣܬܝ ܠܬܬܘܢ ܚܪܘܝܐ، ܡܘ stadium ܕܝ ܛܒܐ ܟܡܦܪܓܝܬܘ. ܡܩܐ ܣܡܘ، ܡܩܐ ܚܦܘܟܘ ܢܬܝܢܘ، ܡܩܐ ܕܝܥܬ ܡܕܘܢܐ ܡܐܝܪܐ، ܬܡܘ ܟܡܚܘܐ ܝܥܢܝ ܦܬܝܚܘ. ܒܬܪ ܓܒܝܢܐ ܒܣܘܬܠܝܐ، ܝܥܢܝ ܒܡ مدارس، ܒܡ ܡܕܪ̈ܫܝܘܬܘ، ܠܬܝܘ ܥܕܘ، ܚܬܘ، ܡܙܘܢܘ ܐܢ ܢܥܝܡ̈ܐ، ܒܡܢܝܐ ܠܝܦܝ، ܒܥܕܬܘ، ܒܚܘܕܪܘ، ܬܡܘ ܘܬܢܘ ܟܦܚܝ ܘܐ ܠܗ، ܡܩܬܠܝ ܘܐ ܠܗ، ܗܘܠ ܐܕܘܣܬܝ ܥܝܢܝ ܡܕܝ. ܟܡܡܘ ܐܘ ܫܘܠܢܘ جدي ܗܘܐ ܡܙܘܢܘ، ܥܠ ܕܠܬ ܗܘܐ ܠܢ ܐܚܢܐ ܢܘܫ̈ܐ ܒقدرة ܕܩܘܕܪܝ ܕܡܐܬܪܝ، ܕܡܦܬܚ ܐܘ ܫܘܠܢܘ، ܓܒܝܢܐ ܒܥܕܬܘ، ܒܚܘܕܪܘ، ܝܥܢܝ normal ܐܕܝܐ ܒܢܩܘܫܐ. ܝܥܢܝ دايم ܡܕܠܢ ܐܝ دعوة سياسي، ܡܢ ܟܡܕܥܦ ܚܪܢܘ، ܡܢ ܟܛܘܪ ܚܪܢܘ، ܡܢ ܟܕܚܘܦܪ ܩܒܪܘ ܠܚܪܢܘ، ܘܛܥܝܢܐ ܟܬܠܢ مستقبل ܒܐܘܪܘܦܐ. ܥܕܘ ܐܢܝ 50 ܫܢ̈ܐ ܚܘܙܝܢܐ ܐܘ مستقبل، ܝܥܢܝ ܡܢ ܗܘܝ ܡܢ ܡܕܝ ܕܥܒܕ ܠܢ. ܩܕ ܡܠܝܢܘ ܠܬܝܘ ܫܘܠܘ ܕܝܕܝ، ܟܡܬܡܢܝܢܘ، ܝܥܢܝ ܠܘ ܒܣ ܗܘܐ ܒܕܪܓܘ ܐܘ ܫܘܠܢܘ رد فعل. ܗܘܝ ܩܛܠܘ ܘܥܕܘ ܟܠܝܢܐ، ܝܥܢܝ ܢܦܠ ܕܢܘܪܘ ܒܥܝܒܝܢܐ. ܝܥܢܝ ܡܕܢܘ ܠܬ ܗܘܐ، ܝܥܢܝ ܡܕܝ ܕܓܕܘܐ ܐܕܝܘܡܐ. ܒܫܘܥܝܬ ܡܩܝܣ ܥܠܝܡ̈ܐ ܡܚܘܪܘ ܡܐܝܬܝ ܒܒܘܬܬܗ. ܢܘܫܘ ܠܘ ܠܗ أهمية. فقيرܘ ܗܘܐ، ܐܝ عائلته ܡܘܬܘܪܘ ܗܘܐ، ܡܝܩܪܝܬܘ ܗܘܐ، ܡܦܠܢ ܗܘܐ، ܢܘܫܘ ܠܐ ܡܗܡ ܠܗ ܠܗ. ܟܡܡܘ ܐܚܢܐ ܠܐ ܗܘܝܢܐ جدي ܠܘ ܒܚܘܕܪܘ، ܠܘ ܒسياسة، ܠܘ ܒأخلاق، ܠܘ ܒتربية، ܘܠܘ ܒܡܕܝ ܕܟܚܘܝܣ ܠܚܢܐ ܪܡܚܠ. ܐܘܟܐ ܝܘ ܚܒܪܘ ܓܢ ܟܡܬܝܩܢܘ ܟܠ ܚܡܝܢܢ ܡܝܩܪܬܘ ܓܢܝܬ ܐܒܪܗܡ ܣܬܢܝ. ܟܡܘ ܐܘ ܦܘܕܘ ܩܡܘܝܘ، ܐܘ ܒܝܬܘ ܝܘ، ܐܝܡܘ ܐܘ ܒܒܘ ܕܠܘ ܝܠܗ ܢܗܫ ܡܢ ܢܥܝܡ̈ܐ ܠܪܘܠ ܡܘ ܒܝܬܘ، ܡܢ ܟܣܝܡܝ ܐܢ ܢܥܝܡ̈ܐ ܟܢܦܩܝ ܡܘ ܕܪܒܘ. ܫܪܘܪܘ ܝܘ ܐܝܢܐ ܩܐ ܚܕ ܡܝܩܪܬܘ، ܐܘܐ ܒܪܝܕܐ ܕܐܘܬܐ ܒܬܪ ܒܫܒܬܘ، ܟܠܐ ساعة ܕRolex ܒ10,000 يورو ܒܐܝܕܗ، ܘܠܐ ܟܡܫܐܠ ܥܠܗ ܐܒܪܝ ܡܐܝܟܘ ܡܡܛܐ ܠܘܟ ܐܝ ܫܘܥܬܬܐ، ܐܘ ܕܚܘܙܐ شوكولاتة ܚܩܕܬܗ 300، 400 يورو ܒܪܓܠܗ، ܐܘ ܓܘܠܐ، ܐܘ ܦܢܛܘܪ، ܐܘ ܡܢ ܕܟܬܝܘ، ܕܗܒܘ ܒܩܕܘܠܗ، ܐܝܕܐ ܠܐ ܟܡܫܐܠ ܐܒܪܝ ܡܐܝܟܘ ܡܡܛܐ ܠܘܟ ܐܢܝ، ܘܟܘܕ ܥܘܐ ܒܪܝܕܐ ܠܬܝܘ ܥܒܘܕܘ، ܠܬܝܘ ܫܓܘܠܘ، ܝܥܢܝ ܟܡܬܝܩܢܘ ܬܡܘ معناتها ܗܘܐ ܣܢܐ ܟܡܟܣܐ ܥܠ ܐܘ ܡܕܢܘ. ܟܠܘܙܡ ܐܝ ܝܡܘ ܐܘ ܒܒܘ، ܒܘ ܕܪܓܘ ܩܡܘ، ܐܝܢܐ ܩܕ ܚܘܙܢ ܐܘܟܐ ܡܕܝ، ܟܠܘܙܡ ܩܘܕܪܝ ܕܡܕܟܠܝ. ܘܢܘ ܟܘܒܢܘ ܗܪܟܐ ܕܘ ܒܝܢܘ ܡܬܠܘ، ܐܒܘܢܐ ܕܝܪܘ ܣܡܘ ܝܢܐ ܩܐ ܒܬܚܪܙܬܘ ܣܡܘܠܢ، ܕܪܫ ܗܘܐ ܠܢ ܐܝ ܟܢܘܝܬܘ ܕܝ ܥܠܝܡܘܬܘ، ܚܕܝ ܥܕܐ ܗܘܐ ܠܗ ܡܬܠܘ ܓܪܒܐ ܓܪܒܐ ܫܦܝܪܘ، ܟܘܒܢܘ ܗܪܟܐ ܦܘܠܓܢܘ ܠܗ ܥܡܝܟܘ، ܡܡܛܝܢܘ ܠܗ ܠܒܘܠܝܟܘ. ܐܘܡܪ ܐܝ ܥܠܝܡܘܬܐ ܝܕܢ ܕܟܩܝܡܘ ܗܪܟܐ ܒܐܘܪܝܦܝ، ܟܠܘܙܡ طبعا ܐܝ ܣܓܝܘܬܘ، ܝܥܢܝ تقريبا ܗܘܠ 80، 90% ܡܢܝܗܝ، ܟܝܒܢ ܡܫܒܗܝܢܢ ܠܓܘܒܘܢ̈ܐ ܚܠܝ̈ܐ، ܓܘܒܘ ܚܠܝܘ. ܠܝܬ ܡܕܝ ܐܝܒܗ ܡܝ ܡܪܕܘܬܘ ܣܘܪܝܝܬܘ، ܡܘ ܠܫܘܢܘ ܣܘܪܝܘ ܝܘ، ܡܘ مكتب ܙܒܢܘ ܣܘܪܝܘ ܝܘ، ܡܝ ܝܘܪܬܘܬܘ ܣܘܪܝܝܬܘ، ܬܡܝܕܐ ܕܟܬܝܘ ܥܝܕܝ ܕܢ ܠܝܬ. ܟܙܝܘ ܗܟܐ ܟܢܘܦܩ ܠܪܘܠ ܘܡܝܕܐ ܕܟܡܘܝ ܕܡܝ ܠܪܘܠ، ܐܘ ܐܡܝܕܘܢܐ ܪܥܢ ܦܘܬܝܟܘ ܟܕܡܠܗ ܠܘ ܚܒܪܘ ܓܢ، ܡܝܕܘܢܐ ܥܓܝܩܐ، ܡܝܕܘܢܐ ܢܬܝܢܐ ܕܟܝܘܠܦܐ ܒܫܘܩܘ ܒܙܒܘܩܘ ܢܪܟܐ ܘܛܡܘ، ܐܘ حتى ܡܘ ܒܝܬܘ ܣܟܝܒܐ ܡܘܝܕ ܗܢܝ، ܝܥܢܝ ܐܘ ܥܠܝܡܘ ܣܘܪܝܘ ܕܩܘܝܡ ܗܪܟܐ ܟܘܫܘܒܗ ܠܓܘܒܘ ܚܠܝܘ، ܘܡܢ ܕܡܚܪܩܬ ܒܓܘܗ ܐܢܩܐ، ܐܘ ܓܘܒܘ ܟܘܡܘܝܕ ܠܗ، ܟܘܡܘܠܐ ܠܗ. مع الأسف، ܐܝ ܥܠܝܡܘܬܐ ܕܢ ܕܟܩܝܡܘ ܗܪܟܐ ܒܐܘܪܝܦܝ، ܒܣܓܝܘܬܘ. طبعا ܟܕܡܠܝ ܠܟܡܢܘ، ܓܠܒܐ ܒܠܟܐ 20% ܡܢܝܗܝ ܡܨܪܝܢܐ ܗܫܐ ܒܚܘܕܪܐ ܒܥܕܬܘܬܘ ܒܡܪܕܘܬܘ، ܒܣ 80% ܡܢܝܗܝ تقريبا ܟܝܒܢ ܕܡܝܢܐ ܠܬܐ ܗܫ غير 100 ܟܬܢ̈ܐ ܣܘܪ̈ܝܝܐ، ܠܬܐ ܗܫ ܠܘ ܡܐܬܪܐ، ܠܘ ܡܐܓܘܢܐ، ܠܘ ܡܠܫܢܐ، ܠܘ ܡܝܘܪܬܘܬܐ، ܠܘ ܡܕܥܬܝܕ ܘܠܘ ܡܡܟܬܒ ܙܒܢܐ. ܐܘܢܐ ܗܘܟܐ ܟܘܚܙܐ. 105 ܝܠܝ ܚܒܪܐ ܥܕܢܢ ܘܡܢܘ ܥܓܒܐ، ܐܬܢ ܒܚܣܠܘܟ. ܠܐ، ܠܐ. ܐܐ ܫܘܬܐ ܣܝܕܢ، ܐܐ ܚܘܕܪܐ ܝܕܢ، ܐܐ ܬܠܒܙܝܘܢ ܝܕܢ، ܐܘ ܐܐ ܥܕܬܐ ܝܕܢ، ܠܟ ܦܘܪܩ ܟܠܝܢܐ، ܐܚܢܢ ܣܬܢܐ ܥܡܝ̈ܐ. ܡܢ ܟܝܒܐ ܘܢ ܣܝܡܝܢܐ، ܘܠܐ ܩܕܝܢܐ ܣܝܡܝܢܐ، ܐܘ ܠܐ ܣܡܠܢ. ܡܩܡ ܠܐ ܝܘܟܒܢܘ، ܝܥܢܝ، ܗܢܐ ܟܙܠܘܟ ܟܟܢܬܘ، ܚܕ ܟܟܢܬܘ ܟܠܙܡ ܐܡܪܐ ܠܗ fair ܣܬܐ، ܝܥܢܝ، ܐܕܝܘܡܐ، ܐܘܟܝ، ܒܠܟܐ ܒ120 ܒܣ ܡܨܪܢܐ ܒܡܪܕܘܬܐ ܝܕܢ، ܒ180 ܠܐ، ܠܬܝܘ ܡܥܢܐ ܝܕܐ، ܗܘܕ ܠܬܝܘ ܡܛܪܐ ܒܡܪܕܘܬܐ ܝܕܢ، ܣܬܐ، ܐܘܟܐ ܡܘܕܘܢܐ ܦܣܢܟ ܣܘܝܡ. ܠܐ، ܟܬܠܢ شخصات، ܒܠܟܐ ܟܕ ܣܘܝܕܐ ܟܥܘܝܫ، ܘܝܐ ܟܕ ܗܘܠܢܕܝܐ ܟܥܘܝܫ، ܒܠܟܐ ܟܐܣ ܡܝܢܝ ܡܝܢܘ ܚܝܘܣܬܐ ܟܕ إنسان، ܝܥܢܝ. ܝܥܢܝ ܗܢܝܘ ܟܠܙܡ ܣܡܠܗ ܢܘܣܬܐ، ܝܥܢܝ، ܚܕ ܠܬܝܘ ܡܨܪܘ. حتى ܟܝܒܘ ܡܢܘ ܗܢܝ ܕܟܣܝܡܐ ܡܘܕܘܢܢܝ، ܒܠܟܐ ܩܪܒܬܪ ܡܢܝܗ، ܟܘܬܐ ܠܥܕܬܐ، ܟܘܬܐ ܠܛܒ̈ܐ ܕܣܘܪ̈ܝܐ، ܙܬܪ ܟܝܟܘ ܝܘ، ܒܬ ܟܘܬܐ ܕܘܥܐ ܡܝܕܢ، ܘܟܣܝܡܐ ܡܘܕܘܢܢܝ. ܐܢܐ ܬܡܘܟ ܡܢܘ ܟܠܙܡ ܐܚܢܢ ܚܙܝܢܐ ܐܘ فوضى. ܠܐ ܗܢܝ ܕܠܟ ܟܘܬܢ، ܠܬܢܐ، ܠܟ ܣܝܡܝ ܡܝܕܐ، ܠܐ، ܐܘܟܝ، ܠܟ ܟܘܬܐ ܠܥܕܬܐ ܡܝܕܐ ܣܝ ܠܟ ܣܝܡܝ، ܝܥܢܝ، ܦܝܣ، ܝܥܢܝ. ܐܚܢܢ ܗܢܝ ܕܟܬܢܐ ܒܥܕܬܐ، ܒܛܒ̈ܐ، ܒܡܪܕܘܬܐ، ܒܗܢܐ ܝܕܢ، ܘܕܟܣܝܡܐ ܗܢܝ ܟܠܙܡ ܡܟܠܝܢܐ ܠܢ، ܝܥܢܝ، ܗܢܝ ܒܐܡܪܐ ܕܟ ܡܚܘܢ ܐܢܝܢܐ، ܝܥܢܝ. ܐܢܐ فوضى ܩܡܝܬܐ ܕܗܘܝ، ܬܪܝ ܡܘܕܘܢܐ ܟܬܠܢ، ܝܥܢܝ، ܟܡܬܝܩܢܐ فوضى ܕܟܣܝܡܝܢܐ. ܟܟܢܬܘ ܟܕ ܥܡܐ ܕܡܝܢܐ، ܘܝܐ ܟܕ ܕܘܟܘܣܐ، ܘܝܐ ܟܕ ܥܕܬܐ، ܘܝܐ ܟܕ ܬܠܒܙܝܘܢ. ܝܥܢܝ، ܐܘܟܐ ܟܝܬܘ ܡܪܕܘܬܐ ܠܬܝܘ ܛܒܬܐ ܐܢܐ ܣܝܕܝ، ܟܒܝܢܐ ܟܟܢܬܘ ܩܝܡܐ غلبة ܠܐ شخصܬܢܝ ܕܠܬܢܐ ܟܐܣܐ ܕܛܒܐ ܥܠܝܗ. ܝܥܢܝ، ܟܘܕܥܝܢܐ ܡܢ ܡܘܕܘܢܐ ܦܣܝܢܢܝ ܟܣܘܝܡ، ܒܠܐ ܕܝܢܐ ܟܕ ܟܘܬܢ فرج ܠܛܒ̈ܐ ܟܕ ܟܬܝܘ ܡܠܟܐ، ܬܘܟܝܐ، ܐܝ ܗܢ، ܟܒܝܢܐ ܠܗ ܩܝܡܐ ܒܥܕܬܐ ܥܝܢ ܡܝܕܐ، ܝܥܢܝ، ܗܐ؟ ܗܘ فوضى ܝܘ، ܝܥܢܝ، ܟܠܙܡ ܠܒܝܢܐ ܩܝܢܢܝܘ، ܕܬܪܝ ܟܠܙܡ ܣܝܡܘܢܝܢܐ isolation ܡܝܕܢܘ، ܝܥܢܝ. ܚܒܪܐ ܥܕܢܢ. ܠܡܥܒܪܝܢܐ ܠܢ ܒܝܢܬܝܢܐ، ܒܝܢ ܥܠܝܡܘܢܘܬܐ ܝܕܢ، ܒܝܢ ܫܘܬܐܣܬܐ ܝܕܢ، ܒܝܢ فعاليات ܝܕܢ، ܟܠܙܡ ܡܝܟܝ ܠܘܬܪܝܢܐ ܡܝܟܘܟܝ، ܝܥܢܝ. ܕܘ ܒܝܢܐ ܕܪܒܘ ܠܘ ܚܒܪܘ ܓܢ ܒܬܪ ܟܘܒܐ، ܗܪ ܟܐ ܟܘܒܢܘ ܕܡܢܘ ܡܝܕܐ ܒܘ ܝܘܡܘ ܗܬܣܬܢܐ ܦܠܓܠܘܟ، ܝܥܢܝ ܚܕܝ ܥܕܐ ܕܡܝܢܐ ܐܘ video clip ܗܘ ܕܦܠܓܘܠܘܟ ܒܘ platform، ܦܠܓܘܠܘܟ ܬܪܝ video clip. ܝܥܢܝ ܬܡܘܟ ܚܘܙܬ، ܝܥܢܝ ܐܚܝܐ ܝܘܙ، ܐܚܝܐ ܢܦܝܠܐ، ܕܟܥܝܫܘ ܐܝ ܥܠܝܡܘܬܐ ܝܕܢ. ܪܚܩܬܘ ܡܝ ܡܪܕܘܬܘ، ܡܘ ܠܫܢܘ، ܝܥܢܝ ܚܒܪ̈ܐ ܥܓܝܩ̈ܐ، ܠܐ ܢܕܝܦ̈ܐ، ܝܥܢܝ ܚܒܪܘܟ ܝܘ ܟܝܒܐ ܕܘܐ ܚܕ ܕܠܘܐ ܡܕܚܠܘ ܒܓܘܐ ܕܐ ܫܘܬܐܣܬܐ، ܕܝ ܥܕܬܐ ܐܘ ܕܐ ܛܘܟܣܐ ܕܘܥܐ ܡܝܕܢ، ܟܝܒܐ ܥܘܝܫ ܚܝ̈ܐ ܢܕܝܦ̈ܐ ܫܪܘܪܘ. ܒܣ ܒܘ ܓܘܢܘ ܐܝܢܐ ܩܕ ܟܚܝܪܬ ܘܚܕ ܟܪܘܚܩ ܡܐ ܫܘܬܐܣܬܐ، ܡܘ ܐܓܘܢܘ، ܡܘ ܦܠܚܘܢܘ، ܡܝ ܡܪܕܘܬܘ، ܡܝ ܐܡܬܘ، ܟܘܪܘܚܩ ܣܬܢܐ ܡܛܝܡܘ ܝܘ ܬܝܕܐ. ܐܘܢܘ ܥܠܝܐ ܟܘܒܢܘ ܕܘܡܢܘ، ܒܣ ܚܕܡܠܘܟ. ܐܢܝ ܕܟܬܢܐ ܒܘ video clips ܠܟ ܚܘܙܬ، ܟܘܡܥܠܢ ܐܝܘܬܘ ܘܒܣܝܡܝ. ܝܥܢܝ، ܗܝܘ ܣܬܢܐ ܟܝܬܘ ܒܡܘܡܘ. ܒܣ ܐܝܢܐ ܩܕ ܟܚܝܪܝܢܐ ܒܘ ܓܘܢܘ ܟܘܚܘܙܬ، ܝܥܢܝ، ܐܝ ܥܠܝܡܘܬܐ ܝܕܢ ܟܘܥܝܫܘ ܚܝ̈ܐ ܕܟܬܢܐ ܝܘܙ، ܕܟܬܢܐ ܪܚܘܩܐ ܡܝ ܡܪܕܘܬܐ ܝܕܢ ܘܡܛܝܡܘ ܝܘ ܬܝܕܢ. ܦܩܘܕ ܚܒܪܘ ܓܢ. ܝܘ ܟܡܝܩܢܘ ܘܡܡܪܬܟܘ. ܒܣ ܒܫܪܘܠܘ، ܝܥܢܝ ܕܡܝܢܐ، ܝܥܢܝ ܐܢܝ 50 ܫܢ̈ܐ، ܝܥܢܝ ܒܣ ܡܡܪܘ ܡܪܠܢ، ܝܥܢܝ فعل جدي ܠܐ ܗܘܝܠܢ. ܐܝܢܐ ܩܕ ܕܘܪܝܢܐ ܚܘܪ للخلف، ܝܥܢܝ ܐܚܢܢ ܕܡܝܢܐ ܒܘ ܛܘܪܘܣܬܐ، تربية ܠܬ ܗܘܠܢ. ܥܦܬ ܕܐ 30، ܓܒܪ ܗܘܠܢ، ܝܥܢܝ ܣܝܡܝܢܐ ܠܢ ܕܟܬܘ، ܥܝܫܝܢܐ ܕܠܩܬܠܢ، ضربܘ، حربܘ. ܕܒܥܬ ܒܡܕܝܬ، ܕܒܥܬ ܠܪܘܠ ܒܡܕܝܬ، ܘܕܒܥܬ ܐܝܟܘ ܕܒܥܬ. ܐܬܝܢܐ ܠܪܟܝ، ܝܥܢܝ، ܕܠܘ تربية، ܕܠܘ أخلاق ܘܝܢܐ. ܐܪܟܝ ܒܐܘܪܘܦܐ principio. ܐܝܕܐ ܐܢܫ̈ܐ ܓܕ ܝܠܦܝ أخلاق، ܓܕ ܝܠܦܝ تربية، ܟܘܝܠܢ ܫܘܬܐܣܘ، ܟܘܝܠܢ ܫܘܬܐܣܐ. ܥܕܬܘ ܝܘ، ܚܘܕܪܘ ܝܘ، ܝܥܢܝ ܐܘܟܐ ܡܕܘܢܐ. ܒܬܪ ܗܢܝ ܟܦܪܣܝ ܕܡܝܢܐ ܟܬܘܒ̈ܐ ܕܝܕܘܥ̈ܐ. Psychologue، sociologue، anthropologue، ܡܪܟܐ ܟܡܝܕܝ عقل، ܝܠܦܝ تربية، ܝܠܦܝ éthique. ܐܚܢܢ 50 ܫܢ̈ܐ ܟܠܢ ܚܕ ܟܬܒܐ ܠܩܪܝܢܐ. ܣܡܠܢ ܫܘܬܐܣ̈ܐ أساس ܓܕ ܥܘܕܝܢܐ ܠܫܢ ܪܡܚܠ. ܕܟܪܩܘܢ ܡܝܩܡ ܒܫܘܛܘ ܐܠܬܠܒܙܝܘܢ. ܐܚܘܢܘ ܬܠܒܙܝܘܢ ܗܘܝ، ܝܥܢܝ، ܕܒܢܕ ܥܝܢ ܚܕ ܓܗܐ ܒܝܢܐ ܕܝ ܥܫܝܪܬܘ، ܕܒܟܠܒܝܘ، ܕܒܢܗܪܘܙܘ، ܕܒܡܗܡܕܘ، ܘܕܒܐܣܡܥܝܠܐ ܘܪܕܐ ܘܠܘܟܠܢ. ܐܘܟܝ. ܝܥܢܝ ܐܝܘ ܕܡܝܢܐ ܕܓ ܡܦܪܓ ܐܠܬܠܒܙܝܘܢ، ܐܢ ܢܘܫ̈ܐ ܕܓ ܪܚܡܝ ܐܘ ܡܐܡܪܘ ܢܬܝܢܘ ܕܟܬܐ، ܓ ܡܦܪܓܝ ܥܠܗ. ܢܘܫ̈ܐ ܠܐ ܓ ܡܦܪܓ. ܗܢܘ ܓܠܛܘ ܐܠܬܠܒܙܝܘܢ ܐܝܕܢ ܕܡܚܬܐ خط، ܕܡܚܬܐ فلسفة الروحية، ܚܠܩ ܠܗ ܡܝܕܢܘ. ܗܠܒܬ ܥܠܝܡܘ ܥܠܝܡܘܬܘ ܠܐ ܓܕ ܡܦܪܓܝ، لأن إذا ܡܝܕܐ ܚܪܒܘ ܟܘܡܪ 24 ساعات، ܘܐܝ ܝܘܡܐ ܕܝ ܫܬܘ ܟܘܠܗ، ܢܘܫܐ ܠܐ ܓܕ ܡܦܪܓ ܥܠܗ. ܥܝܢܝ ܡܝܕܐ ܐܫܘܬܘܣܐ ܐܝܕܢ. ܝܥܢܝ، ܐܢܘ ܕܡܝܢܐ، ܐܝܢܐ ܩܕ ܐܬܝܢܘ ܚܬܘ، ܙܝܢܐ ܐܘ ܕܡܝܢܐ ܒܚܘܕܪܐ. ܐܝ ܕܪܒܘ ܡܠܦܝܘ ܣܘܥܪܐ، ܒܥܘܓܘ، ܦܛܘܣܘ، ܩܚܘܪܘ، ܐܢ ܥܝܡ̈ܐ ܕܘ ܓܝܠܐ ܟܠܗ ܗܘܟܐ ܝܪܝܦܝܘ ܩܝܡܝ. ܟܘܬܐ ܠܝ ܡܕܪܫܬܘ ܟܚܘܙܐ ܡܝܕܐ، ܒܘ ܒܝܬܘ غير ܡܝܕܐ، ܒܘ ܙܒܘܩܘ غير ܡܝܕܐ، ܒܘ ܒܙܪ غير ܡܝܕܐ، ܝܥܢܝ ܬܪܝܠܢ ܐܝ ܚܘܠܘ ܠܘ ܙܒܘܩܘ ܠܫܢ ܢܥܝܡܐ ܐܝܕܢ، ܘܐܥܕܘ ܥܝܢܝ ܡܝܕܐ. ܢܘܫܐ ܡܢܝܢܐ ܠܐ ܩܘܕܪ ܕܡܫܓܠ ܥܠ ܐܘ ܡܝܕܢܘ ܕܡܬܬܠܢ. ܟܠܝܢܐ ܟܝ ܬܚܩܒܝ ܕܝܢܐ. ܗܘܟܐ ܕܝܥܬ ܟܒܕܝܢܐ. ܝܐܘ ܥܣܢܘ ܣܡܠܝ ܓܠܛܘ. ܒܚܝܠ ܣܡܠܝ ܓܠܛܘ. ܡܚܬ ܠܝ ܩܘܡܝܟܘܢ ܘܡܚܬ ܠܝ ܩܘܡܝܟܘܢ. ܗܬܘ ܠܐ ܦܗܡܝܬܘ. ܝܥܢܝ، ܠܝܬܠܢ جدية ܠܚܝܢܝ ܕܡܬܬܠܢ ܗܪܟܐ ܟܠܗ ܚܪܒܘ. ܘܐܥܕܘ ܐܝ ܚܪܪܐ ܕܥܨܝܢܐ ܒܝܗ، ܟܠܗ ܟܡܚܘܝܘ. ܡܘܟܐ ܟܡܢܘ مهم ܝܘ، ܐܢ ܢܘܫܢܝ ܕܦܝܫܝ ܥܠ ܐܝ ܪܓܠܘ، ܬܪܘܬܢ ܢܦܩܝ ܡܫܓܘܠܝ ܗܢܣܬܐ. ܝܥܢܝ، ܩܝܘ ܩܐ ܣܡܟܘ. ܡܢ ܣܡܟܘ. ܟܢܘ، ܝܥܢܝ، ܫܚܨܬ ܗܠܒܬ، ܝܥܢܝ، ܐܘ ܕܪܒܘ ܟܠܗ ܦܬܝܚܘ ܝܘ، ܒܠܐ ܚܕܡܠܘܟ، ܝܥܢܝ، ܐܚܢܐ ܠܐ ܟܦܗܡܝܢܐ، ܠܐ ܒܥܝܢܐ ܦܗܡܝܢܐ ܡܢ ܚܪܒܘܬܘ ܙܪܥܠܢ ܓܘ ܕܝ ܥܠܝܡܘܬܘ ܘܓܘ ܕܫܚܨܬ ܐܝܕܢ، ܡܢ ܚܪܒܘܬܘ ܟܟܠܢ ܓܘ ܕܝ ܡܪܕܘܬܐ ܐܝܕܢ ܡܚܪܘܠܢ. ܝܥܢܝ، ܕܡܢܘ ܡܝܕܐ، ܚܕ ܟܝܬܘ مافيا ܒܓܠܒܐ ܕܘܟܘܬܐ، ܚܕ ܡܠܝ ܠܐ ܬܝܘ ܬܡܘ ܒܣ، ܝܥܢܝ، ܚܕ ܐܝܕܢ ܐܘܟܐ ܕܩܘܛܠܝ ܚܕܘܕܐ ܒܓܘ ܕܚܕܘܕܐ، ܒܢܝܦܘ ܕܟܬܢܐ ܒܕܟܬܘ ܠܝܬܘ ܟܝ ܒܡܢܘ، ܝܥܢܝ، ܐܩܐ ܣܟܝܢܘ. ܚܘܪ، ܝܥܢܝ، ܒܣ ܡܢ ܝܘ ܐܘ ܣܒܒ ܚܘܪܘ ܥܕܢ؟ ܚܘܪ، ܗܝ ܕܘܬܝܢܘ، ܗܝ ܕܘܬܝܢܘ، ܗܝ ܕܘܬܝܢܘ. ܡܝܩܪܘ ܡܣܥܘܕ ܬܢܐ ܟܡܫܝܠ، ܡܣܥܘܕ ܐܪܡܓܢ، ܟܡܫܝܠ ܟܘܡܪ، ܐܝܟܘ ܝܘ ܐܘ ܦܘܠܝܣ ܕܝ ܕܘܠܐ، ܐܝܢܐ ܩܕ ܟܘܢ ܡܝܕܘܢܢܝ، ܐܘ ܦܘܠܝܣ ܐܝܟܘ ܝܘ؟ ܝܘܣܐ، ܐܚܘܢܐ ܚܘܪ. ܝܥܢܝ ܚܕ ܐܝ ܕܪܒܘ ܟܬܠܢ ܗܪܟܐ، ܒܐܘܣܬܪܠܝܐ ܣܬܐ ܟܝܬܘ، ܢܩܚܝܬܘ ܡܢ ܢܘܫܐ ܐܝܕܢ ܡܕܢ ܚܘܝ، ܒܐܡܪܝܟܐ ܟܝܬܘ، ܗܪܟܐ ܣܬܐ ܟܝܬܘ، ܢܩܚܝܬܘ ܡܢ ܢܘܫܐ ܐܝܕܢ، ܗܘܠܢܕܐ ܣܬܐ ܟܝܬܘ. ܗܐ، ܚܘܙܬ. ܝܥܢܝ ܟܝܬܘ ܡܒܥܘ ܕܚܠܩ ܠܗ ܐܘ ܡܝܕܢܘ. ܐܢܘ ܠܐ ܝܕܘ ܓܢܘ، ܠܐ ܝܕܘ. ܒܣ ܕܘ ܣܘܝܕ ܟܘ ܡܚܘܝܘ ܙܬܪ ܚܘܪܘ ܓܢ. ܪܘܠܘ. لأن ܕܡܝܢܐ ܩܝܬܐ ܕܡܝܢܐ ܚܘܠܘ ܡܢܝܢܐ ܘܢܦܝܩܝ ܕܝ ܚܘܠܘ. ܕܩܝ، ܡܬܠ ܣܘܝܕ ܕܡܝܢܐ ܐܝܢܐ ܩܕ ܟܣܝܡܬ ܠܗ ܩܝܘܣܘ عم غير دول، ܝܥܢܝ ܒܫܪܘܠܘ ܙܕ ܦܬܚܬܘ ܘܟܬܘܠܢ ܗܢܝ ܚܐܪܘܬܘ ܕܩܘܕܪܝ ܣܝܡܝ. ܝܥܢܝ ܐܘ ܡܝܕܢܘ. ܝܥܢܝ ܚܐܪܘܬܘ ܡܝ ܕܘܠܐ ܡܘ ܦܘܠܝܣ ܟܘ ܩܨܕܬ؟ ܐܘ ܡܢ؟ ܚܐܪܘܬܘ ܡܘ ܟܢܫܘ، ܡܘ ܟܢܫܘ. ܡܘ ܟܢܫܘ، ܡܘ ܟܢܫܘ. ܐܢܘ ܠܐ ܝܕܘܬܝܢܘ ܚܘܪܘ ܝܘܣܦ. ܡܘ ܟܢܫܘ. ܝܥܢܝ، ܡܢ ܙܪܥܠܘܟ ܟܡܬ ܚܘܪ، ܡܢܘܟ ܡܝܕܐ، ܐܕܝܘܡܐ ܐܚܢܐ ܕܝܢܐ ܩܐ ܕܡܝܢܐ، ܟܘܐ ܡܐܟ ܕܝ ܛܒ̈ܐ ܕܣܝܪܢܣܟܐ ܐܠܘ ܦܠܢ ܬܠܒܙܝܘܢ ܠܐ ܟܘܐ ܕܘܬܐ ܓܘܪܫ، ܠܐ ܟܘܐ ܕܥܘܒܪ. ܘܦܠܢ ܡܐܟ ܕܐܣܝܪܣܟܐ ܦܠܢ ܬܠܒܙܝܘܢ ܠܐ ܟܘܐ ܕܥܘܒܪ. ܘܟܡܩܒܠܝܢܐ ܐܘ ܡܝܕܢܘ، ܘܟܡܦܩܣܝܢܐ ܘܟܪܚܡܝܢܐ ܐܘ ܡܝܕܢܘ، ܠܐ ܟܘܕܝ ܡܢ ܟܝܢ ܟܡܙܪܥ ܓܘ ܕܫܚܨܬܢܝ. ܕܝܢܐ ܩܐ ܕܟܙܘܟ ܡܫܬܘܬܘ، ܟܡܛܠܘ ܦܠܢ ܕܢܣ، ܟܡܝ ܦܠܢ ܙܡܘܪܬܘ ܠܐ ܟܘܐ ܕܡܙܡܘܪܘ. ܠܐ ܟܘܕܝ ܡܢ، ܐܚܢܐ ܟܚܙܝܢ ܡܕܘܢܐ normal، ܒܠ ܗܢܝ ܟܬܐ ܓܠܒܐ ܐܬܟܝ ܥܠ ܐܝ شخصية ܕܝ ܥܠܝܡܘܬܘ ܟܘܐ ܟܝܢ ܣܝܡܬ ܒܘܗܢܢܘ، ܝܥܢܝ. ܗܝ ܢܘܩܒܢܐ ܕܡܢܘ، ܝܥܢܝ، ܠܐ ܕܘ ܡܝܕܐ ܕܣܝܡܠܢ ܟܟܢܬܘ ܟܝܢ ܙܪܥܠܢ، ܒܠܟܘ ܟܝܢܘ ܪܒܢܘ ܟܘܠܗ ܡܬ ܟܬܘ ܚܝܠܘ ܪܒܘ ܒܣܘܝܕ ܗܘܝ، ܝܥܢܝ، ܟܝܢܢܘ ܟܟܢܬܘ ܦܘܠܢܕܐ ܟܚܙܝܢܐ، ܒܗܢܘ ܒܐܠܡܢܝܐ ܢܩܣܛܪܝܘ، ܝܥܢܝ ܒܘܠܢ ܕܐܘܟܐ ܫܘܐܠܐ ܠܐ ܗܘܝܠܢ ܗܢܘ ܒܐܠܡܢܝܐ ܣܠܚܙܐ ܠܝ، ܝܥܢܝ ܝܘܩܣܐ ܐܝ ܡܐܦܝܐ ܟܬܠܢ ܗܪܟܣܬܐ ܡܐܦܝܐ، ܝܥܢܝ ܐܘܟܝܢ ܠܐ ܚܢܐ ܙܪܥܠܢ. ܐܗ ܫܚܨܐ ܬܢܝ ܡܩܡܠܢ ܚܕ ܪܘܒܘܪܬ، ܐܝܕܐ ܐܕܝܘܡ ܗܘ ܒܘ ܚܝܠܐ ܟܘܬܐ ܟܡܘܦܩ ܠܘܟ ܒܘ ܐܣܬܕܝܘܢ ܕܟܬܘܪ ܓܘܪܫܐ ܟܡܪܐ ܠܐ ܟܦܪܩܝ ܒܗ، ܩܛܠ ܢܘܫ ܣܬܝܓܐ ܡܢ ܕܥܠ غير ܡܢܕܝ. ܝܘ ܥܕܢܢ ܚܘܪ ܠܡܐ ܟܐ ܕܘܝܘ ܒܝܢ ܕܬܪܝ ܚܘܕܪ̈ܐ، ܡܐ ܐܠܡܢܝܐ ܟܘܬܢ ܥܡܢ ܢܥܝܡܬܐ. ܡܪܟܙ ܙܢܘ ܕܝܘܢܝ ܒܝ ܡܢ ܗܘܠܢܕܐ، ܐܠܡܢܝܐ، ܒܠܓܝܩܐ، ܡܡܛܐ ܐܢ ܢܥܝܡܝܕܐ ܕܡܚܘܢ ܐܘ ܣܡܘ ܐܕܝܐ ܕܟܝܬܘ ܒܓܘܝܐ، ܛܡܘ ܒܘܬܫܬܢܝܘ. ܗܢܘ ܠܐ ܢܩܐ ܘܬܪܬܝ ܘܚܨܪ ܘܥܣܪܝ ܒܥܝܢܝܢ ܚܙܝܠܢ، ܘܗܝܫܘ ܠܐ ܕܘܣܬ ܥܝܢܝ ܡܝܕܝ. ܟܝܬܘ ܚܘܪܘ ܓܣܢ ܡܥܢܐ ܠܝ. ܚܘܪܘ ܓܣܢ ܐܣܬܐ ܕܒܥܢ ܡܢܘܟ. ܚܘܪܘ ܓܣܢ. ܒܪܝܟ ܪܡܫܘ. ܚܘܕܪܐ ܕܡܨܪ ܕܩܡ ܪܣܐ ܟܐܣܐ ܕܠܘ ܠܟ ܢܦܩܕ ܒܢܩܕ ܡܫܓܘܠܐ ܕܢܦܩ ܟܘܡܘ ܝܥܢܝ. ܝܐܘ ܗܢܘ غلبة ܠܟ ܪܘܚ ܡܢܝ كاميرا، ܒܣ ܟܒܥܘܬܘ ܡܨܝܪܝܢܐ، ܡܨܝܪܝܢܐ ܠܓܡܠܝ. ܫܒܩܘܢܐ ܠܘ ܝܥܢܝ، ܐܘ ܓܪܫܐ ܢܦܩ ܟܘܡܘ ܒܣ ܝܥܢܝ، ܡܘ ܚܕ ܡܫܓܠ ܟܢܘܦܩ. تمام. ܐܘܟܝ، ܫܒܩܘܢܐ. على عيني، ܫܠܘܡܐ ܥܠܝܟܘ. ܫܝܢܘ. ܝܥܢܝ، ܬܚܪܙܬܘ ܥܠ ܥܒܘܕܐ ܕܘ ܣܪܚܘܢܘ ܟܘܕ ܡܪܠܗ ܚܘܪܘ ܝܘܣܦ ܒܘ ܣܘܝܕܝܘ. ܓܘܘܢܘܝܬ ܘܡܫܓܘܠܝܢܐ ܥܠܝܢܐ، ܟܘܕ ܟܡܝܢܐ ܕܝܠܘܢܘܝܬ، ܒܣ ܟܚܘܙܝܢܘ، ܝܥܢܝ، ܐܘ ܫܘܐܠܐ ܡܕܠܗ ܟܘܕ ܟܡܝܠ غير ܚܣܪܐ. ܐܘܢܘ ܟܡܫܓܢܘ ܫܡܘ ܒܡܢܝܘܢܐ، ܘܒܬܪ ܟܥܒܪܝܢܐ. ܕܡܝܢܐ ܒ2010، ܬܫܥܘ ܩܛܝܠܝ. ܒ2015 ܗܘܢ 32، ܒܝܫܬܘ. ܒ2021 74 ܩܛܝܠܝ. ܒܥܠܬܘ ܕܥܒܘܕܐ ܕܘ ܣܪܚܘܢܘ. طبعا ܗܢܝ ܡܛܠܝ ܡܕܦܐ ܕܫܘܬܘܣܐ ܕܟܬܢܝܪܟܐ ܒܘ ܣܘܝܕ. ܒܘ ܣܘܝܕ. ܕܡܝܢܐ. ܟܝܬ 1200 ܥܠܝܡ̈ܐ ܟܘܥܒܕܝ ܥܠ 18 ܒشبكة ܬܢܝ. 170 ܡܢܗ ܥܡܪܝܐ ܠܠ ܬܚܬ 15. ܝܥܢܝ ܗܢܘ ܓܘܘܢܘܝܬ ܐܘܢܘ ܟܡܠܠܢܘ. ܒܬܪ ܟܝܬ ܡܝܕܗ ܚܪܢܘ، ܝܥܢܝ، ܠܬܢܐ ܐܚܢܢ ܪܘܚܝܢܐ ܕܡܝܢܐ ܟܘܣܝܡܝܢܐ، ܝܥܢܝ، غلبة ܟܘܡܘܚܝܢܐ ܪܘܚܝܢܐ ܨܘܬܬ، ܝܥܢܝ، ܥܠ ܚܨܝܢܐ. ܟܝܬܘ صرب، ܟܝܬ روس، ܟܝܬܘ عراقية، ܟܝܬܘ فلسطينية، ܟܠ، ܝܥܢܝ، ܟܘܫ يمكن ܐܚܢܢ ܝܥܢܝ، ܡܢ ܡܢܘܬܘ، ܡܢ نسبة ܟܘܣܝܡܝܢܐ ܡܝ ܡܐܦܝܐ ܕܟܬܝܘ ܒܘ ܣܘܝܕ. ܐܕܝܐ ܐܝ ܕܪܒܘ. ܫܓܝܠܘܬܘ غلبة ܥܠ ܐܘ ܕܡܝܢܐ ܡܢ ܝܗ ܥܠܬܘ ܕܟܘܐ ܐܘ ܡܝܕܢܘ، ܝܥܢܝ. ܝܥܢܝ، ܐܘܢܘ ܒܚܝܪܬܝ ܕܝ ܐܘܢܘ ܗܘܝܠܝ 7 ܫܢ̈ܐ ܐܬܝܢܘ ܠܣܘܝܕ. ܟܕܘܡܢܘ، مثلا، ܟܬܠܢ ܬܠܘܬܘ ܬܠܦܙܝܘܢ̈ܐ. ܗܘܠ ܥܕܘܠ ܚܙܐ ܠܝ ܬܚܪܙܬܘ ܚܕܝ ܥܕܐ ܟܡܠܠܘ ܥܠ ܐܘ ܫܘܐܠܢܘ ܐܘ ܟܡܝܕܘܠܗ ܠܝ ܐܝܕܘ. ܐܣܝܪܝܐ ܐܘ ܣܘܪܝܘܣܬ ܐܘ ܣܘܪܝܘ TV. ܐܝ ܥܝܬܘ ܓܒܝܢܐ ܗܪܟܐ ܒܢܘܪܫܘܦܝܢܓ. ܗܘܠ ܥܕܘܠ ܡܛܠܗ ܚܙܐ ܠܝ ܚܕ ܡܒܚܢܘܢܘ ܐܘ ܚܕ ܝܕܥܬܘܢܘ ܕܘܬܐ ܣܘܝܐ ܡܦܘܫܘܩܘ ܠܐ ܡܝܕܘܢܢܝ، ܠܝ ܥܠܝܡܘܬܘ ܐܘ حتى ܠܐ ܢܘܫܐ، ܠܐ ܒܒܘܢܐ ܘܠܐ ܢܝܡܘܬܐ. طبعا ܗܢܝ ܟܘܡܫܬܥܢ ܕܘܪܘ غلبة ܪܒܘ ܝܥܢܝ. ܐܘ ܚܕܪܘ ܐܬܘܪܘܝܘ ܗܪܟܐ ܒܢܘܪܫܘܦܝܢܓ. ܐܘܢܘ ܡܘ ܝܘܡܘ ܕܐܬܝܢܘ، ܝܥܢܝ، ܚܘܪܐ ܕܘ ܚܕܪܘܢܘ ܕܡܝܢܐ ܒܥܝܬܘܢܘ. ܕܝܣܬܡ ܥܝܢܝ ܡܝܕܐ. ܠܘ ܚܙܐ ܠܝ ܡܛܠܗ ܚܕ، ܬܪܘܠܘܝܐ ܒܘ ܣܘܪܝܘܝܐ ܒܘ ܥܪܒܝ، ܬܪܘܝܐ ܒܘ ܣܘܝܕܝ ܣܬܢܐ، ܝܥܢܝ، أغلب ܡܫܓܠ ܥܠ ܐܘ ܫܘܐܠܢܘ. ܦܐ ܟܝܬܘ، ܟܝܬ ܒܨܝܪܘܬܘ، ܟܘܕ ܡܪܠܝ ܡܘ ܬܠܦܙܝܘܢܐ ܕܘ ܥܡܝܕܢ، ܡܘ ܓܒܘ ܕܝ ܥܝܬܘ، ܡܘ ܓܒܘ ܕܐ ܚܕܪܐ. ܒܣ، ܝܥܢܝ، ܐܘܢܘ ܡܝܕ ܟܘܚܘܙܝܢܘ، ܐܝ ܒܨܝܪܘܬܘ ܪܒܬܘ ܗܝ ܥܠ ܐܝ ܫܘܠܛܢܘܬܘ. ܝܥܢܝ، ܐܝܢܐ ܩܕ ܕܢܘܦܩ ܚܕ ܡܫܝܠܘܢܘ ܡܘ بوليس، ܩܝܠܟ ܥܒܪܘܬܘ ܣܝܡܘܬܘ ܡܝܕܐ ܟܕܘܡܪ ܬܪܘ ܗܢܐ ܨܦܢ ܚܕܘܕܐ، ܒܬܪ ܐܚܢܢ ܟܥܒܪܝܢܐ. معناتها ܐܘ بوليس ܟܘܕܥ ܡܘ ܟܝܬܘ ܡܠܝܬܘ، ܦܐ ܠܘ ܟܡܥܒܪ ܗܘܕ ܩܘ ܚܘܙܢ ܡܐ ܩܘܛܠ ܚܕܘܕܐ ܘܒܬܪ ܐܢܐ ܩܐ ܗܝܐ ܟܥܒܪ. ܒܣ ܥܕܘ ܐܘ ܫܘܐܠܘ ܡܛܝ ܠܐ ܡܕܝܢܘܝܐ، ܐܢܐ ܩܐ ܗܢܘ ܡܘܝܐ ܕܓܒܘ ܚܪܢܘ. ܗܕܣܬ ܟܘܕ ܡܪܠܘܟ ܚܘܪܘ ܥܕܢܢ، ܟܠܘܙܡ ܐ ܩܢܘܢܐ ܡܝ ܫܚܠܦܝ. ܝܥܢܝ ܚܕ ܥܡܪܗ 15 ܫܢ̈ܐ، ܩܘܛܠ ܚܕ ܟܥܒܪ ܫܬܘ ܠܘ ܚܒܫܘ ܒܬܪ ܟܕܢܘܦܩ. ܥܡܪܗ ܗܘܕ ܬܘܝܐ 18 ܫܢ̈ܐ ܟܦܠܗ، ܘأغلب، ܟܝܬ غلبة ܥܠܝܡ̈ܐ ܢܥܝܡ̈ܐ ܥܡܝܐ ܟܘܥܒܕܝ. ܦܐ ܟܝܬ ܢܘܫܐ، ܐܝ ܚܟܘܡܐ ܕܟܘܛܠܒܘ ܡܘ برلمان، ܡܘ ܡܘܬܒܘ ܕܘ ܥܡܘ ܡܝ ܫܚܠܦܝ ܐ ܩܢܘܢܐ. ܗܘܢ ܚܣܛܪ. ܚܘܪܘ ܓܣܢ. ܐܘ ܚܒܪܘ ܟܝܢܘ ܒܘ ܟܬܒܘ ܕܟܬܒܠܗ ܕܐܢ svenska Gudfader. ܟܐܡܪ ܐܘ ܥܠܝܡܘ ܕܟܥܒܪ ܠܘ ܚܒܘܫܝܘ، ܐܝܢܐ ܩܐ ܕܟܢܘܦܩ ܡܘ ܚܒܘܫܝܘ، ܟܢܘܦܩ ܓܒܘܪܘ. ܝܥܢܝ، كأنه ܣܡܠܗ ܡܕܐ ܛܒܘ ܟܥܒܪ ܠܘ ܚܒܘܫܝܘ، ܟܐܟܠ إجازة، ܟܕܘܡܟ ܫܬܘ ܬܪܬܝ ܬܠܘܬ ܒܡܩܐ، ܐܝܢܐ ܩܐ ܕܟܢܘܦܩ، ܝܥܢܝ، ܐܝ ܥܠܝܡܘܬܐ ܗܘ ܟܘܙܝܥܘ ܡܥ ܚܒܘܫܝܐ. ܠܘ، ܝܥܢܝ ܚܒܘܫܝܘ ܕܘ ܣܘܝܕ ܘܕܘ ܪܝܦܝ ܠܐ ܟܡܙܥ. ܐܝ. ܝܥܢܝ، ܗܘ ܚܝܘ، أكيد، أكيد، لأنه ܓܘ ܕܘ ܚܒܘܫܝܘ ܟܘܝܘܠܦ ܡܕܘܢܐ، ܟܢܘܦܩ مجرم. ܫܘ ܚܒܪܐ ܚܣܢ ܚܘܪ، ܐܘ problem، ܢܩܕ ܡܢܚܬܬ ܠܐ 15، ܡܩܦܢ ܢܘܫܐ ܕܐܢ 14، ܡܢܚܬܬ ܠܐܢ 14، ܡܩܦܢ ܢܘܫܐ ܕ11، ܐܘ ܫܘܠܘ ܒܘܫ ܟܠܢܘ level ܨܦܬ، ܝܥܢܝ عمره. ܐܢܐ ܐܡܪ ܠܝ إنه ܐܗܐ ܩܢܘܢܐ ܡܝ ܫܚܠܦܝ، ܐܝ ܥܩܘܒܐ ܗܘܝܐ ܚܣܛܪ ܙܬܪ. ܒܬܪ ܟܝܬ ܡܕܘܢܐ ܚܪܢܐ ܚܒܪܘ ܕܘܡܢܘ ܠܘܟ. ܐܝ ܣܓܝܘܬܘ ܗܢܝ ܕܟܘܡܩܛܘܠܝ ܐܘ ܟܙܢ̈ܐ ܥܡ ܥܒܘܕܐ ܣܪܚܘܢܘܝܐ ܐܒ ܒܒܘܢܬܐ ܗܘܢ ܠܪܘܐ ܠܕܘ ܐܬܪܘ. ܒܘ ܕܪܓܘ ܩܡܘܝܘ. ܒܘ ܕܪܓܘ ܕܬܪܝ، ܗܢܝ ܕܗܘܢ ܠܪܘܐ ܠܕܘ ܐܬܪܘ. مثلا، ܐܘܢܐ ܢܥܝܡܝܕܝ ܗܘܢ ܠܪܘܐ ܠܕܘ ܐܬܪܘ ܐܬܝܢܘ، ܗܢܝ ܒܝ ܣܓܝܘܬܐ ܕܟܘܣܝܡܝ ܐܗܐ ܩܛܪܢܝ. ܠܘ ܒܣ ܐܕܝܘܡ ܝܢܐ ܐܣܪܝܘܝܐ. ܟܝܬ ܐܦܓܢ، ܟܝܬ ܪܘܣ، ܟܝܬ ܣܪܒ، ܟܝܬ ܡܩܕ ܐܚܪܢܐ. ܐܝ، ܥܘܕܘ ܟܝܬ ܫܘܠܘ ܗܪܟܐ ܒܘ ܣܘܝܕ، يمكن ܐܘ ܚܒܪܘ ܓܢ ܟܘܕܐ. ܟܝܬ 300 ܡܕܪܫܘܬܘ ܟܒܥܝ ܣܘܟܪܢܐ ܒܘ ܓܪܒܝܘ ܕܘ ܣܘܝܕ ܘܢܘܚܬܐ ܕܩܝܘ، لأنه ܐܡ ܡܠܦܘܢܐ ܓܒܝܗ ܡܚܝܠܐ ܝܢܐ، ܠܐ ܝܬܘܗܢܘ، ܝܠܦܘܢܘ ܛܘ ܟܘܝܐ ܩܛܪܐ، ܟܠܗ ܐܢ ܚܪܘܝܐ ܝܢܐ. ܦܐ ܟܘ ܡܝܬܗܘܐ ܡܕܘܢܐ ܠܘ ܛܘ. ܥܘܕܘ ܡܚܣܐ ܥܠ ܪܘܚܝܐ. ܗܪܟܐ، ܝܥܢܝ، ܒܘ ܡܕܐ ܕܚܙܐ ܠܢ، ܕܟܙܢ̈ܐ ܕܡܝܢܐ ܐܢܝ ܫܝܕܢ ܐܘ ܚܒܪܘܢܝܕܢ ܕܟܙܢ̈ܐ ܟܘܢ ܡܠܦܘܢܐ، ܒܘ ܣܘܝܕ ܟܡܠܦܝ ܬܐܠܝܦܘ ܒܣ ܬܪܒܝܬܘ ܠܐ ܟܘܡܠܦܝ. ܢܥܝܡܘ ܥܡܪܗ 3 ܫܢ̈ܐ ܓܡܩܝܩ ܐܝ ܡܕܪܫܬܘ ܟܠܗ، ܐܝ ܡܠܦܘܢܘ ܠܐ ܟܡܓܪܐ ܕܘܡܪ ܠܗ ܬܡ ܡܕܐ. ܐܕܝܐ. ܥܓܒܐ ܠܐ ܒܘ ܒܝܬܘ ܝܠܦܘܟܐ. ܠܘ ܢܥܝܡܘ ܥܡܪܗ 3 ܫܢ̈ܐ ܡܘ ܓܝܘܠܦ ܝܥܢܝ. ܠܐ، ܠܐ، ܠܘ ܚܘܪ ܐܠܐ ܒܘ ܢܥܝܡܘ ܒܘ ܒܝܬܘ ܝܕܪ ܒܘ مكتب ܣܬܐ. ܠܐ، ܝܥܢܝ ܘܚܕ ܟܬܝܘ، ܐܙܠ مكتب، ܠܐ ܪܘܚܝ ܒܘ مكتب، ܝܥܢܝ، ܐܢܘ ܟܚܕܢܝ ܡܪܬ ܕܘ ܒܝܬܘ، ܕܘ مكتب، ܝܥܢܝ، مثلا، ܒܘ ܒܝܬܘ ܡܘ ܟܝܘܠܦ ܒܘ مكتب ܣܬܐ ܥܝܢ ܡܕܐ. ܠܘ ܟܙܡ ܕܝܡ. ܚܒܪܘ، ܐܘܢܘ ܟܬܠܝ ܢܥܝܡܘ، ܗܘܝ ܥܡܪܗ 2 ܫܢ̈ܐ ܓܡܫܪܝܢܘ ܓܡܘܒܢܘ ܠܗ ܠܓܢܬ ܫܒܪ̈ܐ. ܠܘ ܕܘܓܝܙ، ܠܝ روضة. ܠܐ ܟܚܘܙܝܢܘ ܠܗ ܓܡܘܒܢܘ ܠܗ ܡܫܝ، ܓܘܬܝܢܘ ܡܕܢܘ ܠܗ ܒܢ 4. ܐܕܝܐ. ܐܘܢܘ ܚܙܐ ܠܝ ܒܝ ܡܕܪܫܬܐ، ܐܘ ܢܥܝܡܢܘ ܡܕ ܣܘܝܡ، ܡܕ ܡܚܪܘ، ܡܕ ܡܚܠܩ، ܐܘ ܡܘܟܠܘܙܝܐ ܕܓܡܚܠܩ ܠܗ ܥܠ ܝܪܥܘ، ܒܕܐܟܠ ܐܪܒܥܘ ܨܚܢ̈ܐ، ܐܓ ܓܘܢ̈ܐ، ܐܘ ܘܪܩܐ، ܡܕ ܣܘܝܡ ܢܘܫܐ ܠܐ ܟܘܡܪ ܠܗ ܩܝܘ. ܐܕܝܐ. ܐܘܢܘ ܥܒܕ ܠܝ ܫܬܘ ܒܡܕܪܫܬܘ. ܚܙܐ ܠܝ ܐܘ ܡܝܕܢܘ ܒܝ ܡܕܪܫܬܘ. ܐܕܝܐ. ܟܘܒܢܘ ܬܘܕܝ ܚܒܪܘ ܓܣܢ، ܒܬܪ ܐܝܢܐ ܩܕ ܪܚܡܬ ܟܝܒܘܟ ܢܩܚܬ ܘܡܕܚܠܬ ܟܝܬܘ ܫܘܠܘ ܐܬܝܘ، ܝܩܪܘ. ܝܥܢܝ ܗܢܘ ܐܘ ܡܕܐ ܕܚܙܝ، ܟܘܒܥܘܬܘ ܬܘܕܝ. ܬܘܕܝ ܓܠܒܐ ܠܝ ܡܕܚܠܐ ܝܕܘܟ. ܝܩܪܘ ܟܢܥܢ ܟܣܢܓܝ ܟܘܡܪ ܬܘܕܝ ܓܠܒܐ ܠܝ ܬܚܪܙܬܘ ܚܒܪܘ ܓܢ، ܚܒܪܘ ܥܕܢܢ، ܚܒܪܘ ܝܘܣܦ، ܟܘ ܥܠ ܢܘܩܛܘܬܘ ܐܘܠܨܘܝܐ، ܟܘ ܡܚܬܝܬܘ ܐܣܘܥܘܬܬܟܘ، ܟܡܩܕܡܢܘܟܘ ܬܘܕܝܘܬܘ، ܟܝܬܘ ܘܚܒܪܘ ܓܐܟ ܝܥܩܘܒ ܫܢ، ܟܡܫܝܠ ܫܘܠܘ ܟܘܡܪ، ܒܟܠ ܟܢܫܘ ܟܝܬܘ ܣܩܒܠܘܝܬܘ، ܟܝܬܘ ܟܠܫܟܝܐ. ܐܠܘ ܐܟܠܫܟܝܢܝ ܐܝܢܐ ܚܝܠܐ ܝܢܐ ܕܟܡܥܡܩܢܐ، ܐܘ ܠܝ منفعة ܕܐܝܢܐ ܚܝܠܐ ܟܘܬܢ ܐܣܩܒܠܘܝܘܬܢܝ، ܡܝܩܡ ܣܬܢܐ ܟܬܘܚܐ ܒܕܪܓܘ ܢܘܚܘܬܘ ܩܠܬ ܘܡܡܪܘ ܬܢܘܝܐ ܘܟܘܚܘܙܝܢܐ ܐܗ ܩܠܬܢܝ ܩܠܝܒܝ ܗܘܢ ܟܬܐ ܠܫܡܐ، ܗܘܢ ܟܬܐ ܗܘܝܐ. ܥܓܒܐ، ܡܢܝܘ ܕܟܡܛܟܣ، ܡܢܝܘ ܕܟܡܚܘܐ ܕܪܒܘ ܐܘ ܕܟܣܘܝܡ ܝܘܢܠܢܕܪܡܐ ܐܟܬܐ ܗܘܝܢܝ. ܝܥܢܝ، ܫܪܘܪܘ، ܢܥܝܡܘ ܕܥܡܪܗ 14 ܫܢ̈ܐ ܕܟܙܐ ܕܟܩܘܛܠ ܐܘ ܕܟܢܘܩܠ ܟܝܣܘ ܡܝ ܕܘܟܬܘ ܠܕܘܟܬܘ، ܐܘ ܟܝܬܘ ܡܝܚܘ، ܟܝܬܘ ܚܝܠܘ ܒܬܪܗ ܕܟܡܘܓܗ ܠܗ، ܕܟܣܡ ܠܗ ܝܘܢܠܢܕܪܡܐ، ܕܟܡܚܘܐ ܠܗ ܕܪܒܘ. ܝܐ ܚܘܪ، ܬܒܝ، ܗܢܘ ܕܫܘܠܘܢܢܝ ܘܡܘܬܝܦ ܟܠܢܐ ܩܐ ܟܠܬܢܐ، ܝܥܢܝ. ܘܡܝܕܢ ܠܐ ܬܝܘ ܡܝܕܐ ܕܠܚܢܐ ܘܒܣ ܕܡܝܢܐ، ܘܫܘܠܢܘ، ܝܥܢܝ ܫܘܠܐ غير عام ܣܬܐ ܟܬܐ. ܐܚܢܐ ܫܘܠܐ ܕܟܬܠܢ، ܟܢ ܕܘ ܚܒܪܘ ܓܐܟܘ ܣܬܐ ܫܘܦܘܢܘ ܘܗܢܝܕܐ، ܟܠ ܥܡܐ ܒܓܠܒܐ ܕܟܘܬܘ ܐܬܪܘܬܘ ܟܬܐ ܫܘܠܐ، ܫܘܠܢܘ ܣܬܐ ܟܬܐ. ܒܠܐ ܐܚܢܐ ܡܝܕܐ ܕܠܬܠܢ ܟܬܢܐ غير ܡܚܪܢܐ، ܠܝܬܠܢ ܝܬܢܐ قابلية ܕܡܨܦܝܢܐ ܫܘܠܝܕܢ. ܐܝܢܐ ܫܘܠܐ ܕܡܕܝܢܐ ܠܐ ܩܕܪܝܢܐ ܡܨܦܝܢܐ ܠܗ. ܐܘ problema ܕܝܕܢ ܗܘܐ، ܠܝܬܢܐ ܝܠܝܦ̈ܐ ܕܡܫܓܠܝܢܐ، ܠܝܬܢܐ ܝܠܝܦ̈ܐ ܕܡܨܢܬܝܢܐ، حتى ܢܩܐ ܒܒܝ ܡܫܝܘܐ ܠܝ ܡܢ ܒܐ ܩܝܘ ܚܕ ܕܝܢ ܐܬܟܘ ܗܢܘ غالبا ܢܫܝܦܐ ܗܬܘ ܚܐ ܒܚܬܘܢܐ ܩܐ ܝܐ ܣܘܪܝܐ ܝܐ ܩܠܐ فلان ܗܢܘ. ܝܘ ܟܐܡܪ ܒܪܝ ܐܚܢܐ ܠܙܢܐ المكتب ܠܝܬܠܢ ܩܕܪܝܢܐ ܡܦܝܡܝܢܐ ܪܘܚܝܢܐ ܒܝܫ ܓܠܝܐ ܘܒܘ ܗܢܘ ܣܝܡܝܢܐ analyse ܬܘܡܝܢܐ حضور ܕفلان. ܗܢܘ ܡܝܒܘܬܘ ܚܐ ܒܓܘܗ. ܝܥܢܝ ܗܢܘ ܚܕ ܥܡܘ ܟܡܢܘ ܠܝܬܠܢ ܝܬܢܐ ܕܩܕܪܝܢܐ ܡܨܦܝܢܐ ܫܘܠܝܕܢ، ܫܘܠܝܕܢ ܗܘܐ، ܝܥܢܝ ܗܢܘ ܚܙܝܢ ܝܘܚܣܐ، ܐܘܟܝ، ܟܬܠܢ ܥܕܘ ܫܘܠܐ ܕܡܝܢܐ ܗܐ. ܠܝܬ ܢܘܫܐ ܕܐܡܪܐ ܠܘ ܬܘܟ ܡܠܬܡܝܢܐ ܚܙܝܢܐ ܡܢܝܘ. ܐܝܕܐ ܥܝܬܘ، ܐܝܕܐ ܓܒܐ، ܒܚܙܪܐ ܟܡܝܢܐ ܣܘܕܬܠܝ سياسة ܒܝܕܝܢܐ ܝܘ. ܐܟ ܓܒܐ ܟܠܗ ܟܬܠܢ شخص ܕܒܝܐ. ܐܝܫ ممكن ܒܝܢ، ܐܝ سياسة ܟܠܗ ܒܝܕܝܢܐ، ܐ ܥܝܬܘܬܐ ܒܝܕܝܢܐ، ܐܝ ميديا ܠܘ، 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 ܢܘܫܘ ܠܐ ܟܐܡܪܘ ܚܐ، ܟܐܡܪ ܟܬܠܢ ܝܘܩܪܘ حتى ܐ ܓܒܐ ܟܡܕܒܪܝ ܗܘ ܥܡܝܕܢ. ܢܝܣܐ ܝܥܢܝ ܟܠ ܓܒܘ ܟܬܠܗ ܡܪܫܚܘ ܬܪܝ ܣܪܝܘܝܐ. ܝܥܢܝ ܙܕ ܡܦܠܓܐ ܕܐܗܐ ܕܘܡܐ ܕܝ بلدية ܣܪܝܘܝܐ ܝܢܐ ܗܫ ܟܝܦܘ ܕܝ ܩܘܝܡܬܐ ܠܐ ܩܕܪܝܢܐ ܡܩܝܡܝܢܐ. ܝܥܢܝ ܟܡܢܘ ܫܘܠܐ ܐܚܢܐ ܠܝܬܠܢ ܝܬܢܐ ܕܡܨܦܝܢܐ ܫܘܠܝܕܢ، ܬܡܘ ܟܠܘܙܡ ܚܝܪܝܢܐ. ܩܝ ܠܝܬܠܢ ܐܘ ܝܬܢܐ، ܠܝܬܠܢ قابليات ܕܡܨܦܝܢܐ ܫܘܠܝܕܢ. ܩܝ ܠܝܬܠܢ قابليات ܕܡܨܢܬܝܢܐ ܠحدود ܣܝܡܝܢܐ analyse ܠܫܘܠܢܘ ܝܥܢܝ. ܦܟܝ ܚܒܪܘ ܥܕܢ ܟܝܬܘ ܫܘܠܘ ܚܐ ܐܬܝܠܢ ܝܘ، ܒܩܡܝܬܘ ܟܝܬܘ ܡܘܕܥܘܢܘܬܘ ܟܘܡ ܛܠܒ ܒܡܕܘܢܝ ܫܘܒܩܘܢܘ ܢܘ ܓܢܘ غالبا ܕܝܣܝܢܐ ܥܠ خصوصا. ܦܘܕܢܘ. ܟܝܬܘ ܪܡܫܘ ܒܪܝܟܘ ܬܘܕܝ ܠܝ ܬܚܪܙܬܘ غالبا مهم، ܥܕܘ ܟܝܬܘ ܬܚܪܙܬܘ ܒܣܘܪܘܝܘ TV، ܥܠܝܙ ܒܘܬܬܐ ܥܡ ܐܝ ܪܫܘܢܝܬܘ ܕܝ ܟܪܟܘܬܘ ܕܣܘܕܪܬܠܝܐ ܥܡ ܡܬܝܢ ܪܗܒܝ، ܟܐ ܒܥܐ ܕܡܦܪܓ ܠܗ ܐܝ ܡܘܕܥܘܢܘܬܘ. ܟܝܬܘ ܫܘܠܘ، ܟܐܡܪ ܐܝ مافيا ܡܢܝܘ، مافيا ܟܝܒܐ ܕܡܬܟܣܘ ܪܘܚܐ ܐܘ ܕܪܟܒܘ، ܕܠܘ ܡܐܝ ܣܘܪܝܕܐ ܥܡ ܐܝ ܕܘܠܐ ܚܒܪܘ ܥܕܢ؟ ܝܥܢܝ ܚܘܪ ܗܢܘ، ܝܥܢܝ ܢܩ ܡܫܝܠ ܫܘܠܢܐ ܒܬܝ، ܝܥܢܝ ܐܝ ܕܘܠܐ ܟܣܝܡܘ ܡܝܕܢܘ، ܝܥܢܝ. ܝܥܢܝ ܒܠܟܐ ܠܘ direct، indirect، ܝܥܢܝ ܟܡܐ ܡܨܥܝܢܘ استخبارات ܕالدول ܠܐ ܟܣܝܡܝܐ ܡܝܕܘܢܢܝ ܚܒܪܘ ܥܕܢ. ܚܘܪ، ܠܐ ܦܗܡܬ، ܝܥܢܝ ܐܕܝܘܡܐ ܐܢܘ ܠܟ ܡܬܝܩܢܘ ܕܘܠܐ ܕܣܝܡܘ ܪܘܚܐ ܘܚܐ ܒܠܘ ܥܡܝܕܐ، ܝܥܢܝ ܐܕܝܘܡܐ ܒܐܝܛܠܝܐ ܟܬܘ ܗܩܣܟܐ ܢܦܩ ܚܕ ܣܘܓܝ ܡܬܡ ܠܗ مافيا ܕܐܝܛܠܝܐ ܟܠܗ ܕܡܝܢܐ، ܗܐ؟ ܒܬ ܟܚܛܠ ܠܗ ܡܚܝܠ ܡܘܡܒܐ ܒܘܝܬ. ܝܥܢܝ ܒܚܣܪܐ ܘܚܐ ܟܕܝܫ ܡܢܬܝ ܩܪܫ ܕܝ ܕܘܠܐ، ܒܚܣܪܐ ܟܒܥܝܢܐ ܕܘܝܢܐ ܕܘܠܐ، ܒܚܣܪܐ ܟܡܢܝ ܕܘܠܐ ܟܣܝܡܐ ܡܕܘܢܢ، ܝܥܢܝ ܟܢܬܘ ܗܢܘ غالبا ܘܚܐ négatif ܢܘ ܚܙܝܢܐ. ܝܥܢܝ ܟܝܒܐ ܡܢܘ ܡܢ منفعة ܟܬܠܗ، ܝܥܢܝ ܘܝܐ ܡܝܩܡ ܡܣܘܪܝܣܐ ܟܬܘ مافيا ܒܣܘܝܕ، ܝܥܢܝ ܘܝܐ ܟܠ غير ܕܘܠܐ ܣܐ ܟܝܬܘ، ܟܝܬ ܕܘܠܐ ܕܠܬܢܐ ܣܘܪܝܣܐ ܟܝܬܘ مافيا. ܡܝܢܐ ܠܬܝܘ ܐܡܐ ܟܝܬܘ ܕܘܠܬ ܗܠܒܬ ܕܡܝܢܐ ܡܣܟܠܝ ܕܘܠܐ، ܣܬܐ ܕܘܠܐ ܬܘܪܟܝܐ، ܚܕ ܕܘܠܐ ܟܘܠܘܡܒܝܐ، ܝܥܢܝ ܟܝܬ ܕܘܠܬ narco state ܟܡܢܗ، ܝܥܢܝ، ܗܐ؟ ܗܢܝ غيرܢܐ، ܝܥܢܝ تجارة ܟܣܝܡܐ، ܡܢܘ ܫܘܠ ܟܣܝܡܘ ܚܐ ܕܡܠܐ ܕܘܠܐ ܒܣܘܝܕ، ܝܐ ܟܣܝܡܘ ܐܝ مافيا ܕܣܘܪܝܐ، ܝܐ ܟܡܩܛܠ ܠܗ ܒܚܕܘܕܐ فلان. ܠܘ، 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 ܝܥܢܝ ܕܠܘ ܐܣܝܪܘܬܘ ܥܡ ܐܝ ܕܘܠܐ ܟܘ ܩܘܨܕ. ܠܐ ܟܐܡܪ ܐܝ ܕܘܠܐ ܟܣܝܡܘ. ܝܥܢܝ ܐܝ ܕܘܠܐ ܘاستخبارات ܕܝܕܗ، ܐܫܘܬܘ ܣܝܕܐ ܕܡܝܢܐ. ܠܘ، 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 ܐܝܢܘ ܐܘܚܐ négatif ܠܬܠܝ ܒܠܐ ܚܡܝܕܐ ܟܝܬܘ، ܝܥܢܝ ܐܝ ܕܘܠܐ ܢܚܕ ܒܕ ܡܣܟܘ ܡܝܕܐ، ܠܐ ܟܘܙܐ ܡܣܟܘ ܕܟܬܝܘ ܚܕ ܒܘܕܪ ܒܘܕܟ ܡܙܒܢ 50 غرامات ܘܝܘܡܘ غير شخصات، ܝܥܢܝ ܝܐ ܟܘ ܒܕ ܡܠܢܘ، ܐܝ ܕܪܒܘܟ ܥܡܪ ܡܢ ܡܥܒܠ ܐܝ ܕܪܒܘܟ. ܝܥܢܝ ܗܝܘ ܡܘܚܐ ܟܢܛܪܘ ܒܠܟܐ ܟܚܙܝܢܐ ܕܘܠܐ ܠܬܠܗ ܗܫܡܐ ܡܕܘܢܐ ܘܗܝܘ ܠܐ ܡܦܬܟܪܘܬܘ ܡܝܕܢܐ. ܝܥܢܝ ܕܘܠܐ ܟܬܠܗ ܗܫܡܐ غالبا ܡܕܘܢܐ ܡܢ ܕܐܚܢܐ ܗܢ ܠܐ ܟܘܕ ܫܘܠܘ ܚܪܝܢܘ ܚܒܪܘ ܥܕܢܢ ܟܝܒܐ، ܚܘܙܬ ܐܬܪܘ ܚܪܝܢܘ ܘܪܝܦܘܝܘ ܗܘܚܐ ܕܟܝܒܐ ܥܒܘܕܐ ܕܣܪܚܘܢܐ، ܝܥܢܝ criminaliteit ܘمافيا. ܐܝ ܕܪܒܘ ܟܠ ܕܘܟܬܘ ܟܝܬܘ ܥܡܪ ܒܝܬܘ، ܝܥܢܝ. ܒܣ ܚܕܘ ܣܘܝܕ. ܠܘ، ܠܘ، ܥܕܘ ܡܣܟ، ܒܠܟܐ ܩܛܠܘ ܠܐ ܟܘܐ ܚܕܘ ܣܘܝܕ، ܒܬܚܕܡܠܝ ܕܣܘܝܕ ܐܝ مافيا ܒܠܚܣܐ ܕܝܕܢ ܥܕܘ، ܐܚܢܐ ܒܠܟܐ ܐܝ مافيا ܕܣܘܝܕ، ܕܣܘܪܝܐ ܐܝ ܢܥܡܬܘ ܕܟܠܗ ܝܘ، ܐܝ ܬܚܬܝܬܘ ܕܟܠܗ، ܡܫܓܠܝܢܐ ܥܠ ܝܘܓܘܣܠܒ، ܥܠ ܐܪܢܐܘܛ ܒܠܟܐ غير ܥܠ ܐܠܒܢ. ܗܢܝܟ ܪܒܐ ܝܢܐ، ܝܥܢܝ مافيا غير شكل، ܝܥܢܝ ܐܚܢܐ ܒܝ ܐܝ ܬܚܬܝܬܘ ܕܟܠܗ ܡܘܚܟ ܡܢ amateur ܢܐ ܒܠ ܟܠܗ ܥܡܪܝ amateur ܘܗܘܚܐ ܩܛܠܐ ܟܘܐ ܢܩܐ. ܗܠܒܬ. ܠܘ professional ܡܓܕܘܐ. ܝܐ، ܠܘ، ܠܘ، ܘprofessional ܠܐ ܟܣܘܝܐ ܡܘܚܐ ܩܣܟܐ. ܡܬ ܟܬܢܐ amateur ܡܬ ܕܚܘܒܘ ܠܝܬ ܒܠܐ ܒܝܫ، غير ܡܝ ܩܠܐ، ܡܝ ܒܪܒܪܝܐ، ܡܘܢܘ ܕܚܕܘܕܐ ܚܕܡܠܝ. ܘتلفزيون ܠܟ ܡܥܒܠ ܝܠ ܡܐܟ. ܙܡܘܪܬܐ ܠܟܬܘܪܐ ܒܝܡܫܘ ܙܡܪ ܠܗ. ܕܗܢܘ ܢܘܦܩ ܩܠܐ ܩܛܠܝ ܚܕܘܕܐ ܓܒܢ، ܝܥܢܝ. ܐܝܕܐ ܗܬܐ ܐܝ ܡܪܕܘܬܐ ܕܙܪܥ ܠܘܟ ܒܠܐ ܒܘܬ ܓܢܓܢܢܝ، ܗܬܐ ܙܟ ܠܘܙܡ ܡܩܒܠܬ ܠܗ، ܗܬܐ ܐܝ نتيجة ܝܘ، ܝܥܢܝ. ܐܝܢܐ ܚܕ ܟܘܢ ܡܕܘܢܢܝ، ܓܘܪܫ ܦܠܢ ܙܡܪܬܐ ܠܐ ܬܪܝ ܙܡܪܝ ܠܗ، ܦܠܢ ܬܠܒܙܝܘܢ ܒܥܒܠܢ. ܝܥܢܝ ܐܝ ܒܓܝ ܕܠܐ ܟܡܐ ܙܡܪܝ ܠܗ ܒܘ ܨܠܘܢ، ܝܥܢܝ ܐܝ ܡܦܝܝܘ. ܠܐ ܦܗܡܬ، ܘܡܢܬܠܝܬܐ ܟܙܪܥܬ ܠܗ. ܩܝ ܗܝ ܟܚܙܬ ܠܗ ܕܫܡܢ. ܐܢ ܟܚܙܬ ܠܗ ܕܫܡܢ، ܗܘ ܕܟܬ 15 ܫܢ̈ܐ ܟܐ ܒܙܐ ܩܛܠ ܚܕ ܕܡܦܝܐ ܐܚܪܢܐ. ܩܝ ܗܘ ܕܫܡܢ ܟܚܙܐ ܠܗ ܐܚܪ. ܒܣ ܝܥܢܝ ܐܘ ܢܥܝ ܡܘܚܐ ܕܟܡܝ تستعمل ܚܒܪܘ ܥܕܢܢ ܚܘܪ ܐܬܝ ܒܫܘܠܐ ܣܬܐ، ܟܒܪܡܝܢܐ ܘܚܕ ܚܕܪ ܕܘ ܫܘܠܐ ܟܢܐ ܩܐ. ܝܥܢܝ ܟܠ ܕܟܘܬܐ ܐܘ ܡܢܝܘܢܐ ܐܘ ܚܒܪܘ ܓܣܢ ܣܬܢܐ ܡܒܚܫ ܠܗ، ܐܘ ܡܢܝܘܢܐ ܕܐܢܫ̈ܐ ܕܟܡܝ تستعملي ܒܥܒܘܕܐ ܕܘ ܣܪܚܘܢܐ ܟܠ ܕܟܘܬܐ ܟܢܩܨ. ܝܥܢܝ ܐܕܘ ܒܢܫܢܢܝ ܐܚܪ̈ܝܐ، ܥܠܝܡ̈ܐ ܕܟܡܡܣܘܟܝ ܒܣܘܝܩܣܬܐ، ܒܩܛܠܐ، ܒܗܓܘܡܐ ܕܟܘܢ 18، 19، 16 ܫܢ̈ܐ ܝܢܐ. ܘܦܘܠܝܣ ܟܘܡܪ ܐܘ ܡܝܕܢܐ ܟܘܡܪ ܗܢܐ ܟܡܙܥ ܠܢ، ܟܝܬܘ ܫܘܠܐ ܓܠܒܐ جدي. ܘܦܘܠܝܣ ܕܣܬܘܟܗܘܠܡ ܒܡܩܪܚܘܢܘܬܝܕܗ ܟܘܡܪ ܐܘ ܥܘܡܪܐ ܕܝ ܥܠܝܡܘܬܐ ܕܟܡܫܬܪܟܐ ܒܣ ܒܥܒܘܕܐ ܕܘ ܣܪܚܘܢܐ، ܟܢܘܚܬ ܓܠܒܐ. ناقص 14 ܘ15. ܩܝܘ، ܐܢܐ ܟܢܬ ܩܢܐ ܚܡ ܣܒܒ ܒܪܒܐ ܕܟܝܬܘ ܚܕܡܠܝ ܒܝܫ ܒܘܪܝܫܐ ܕܝܫ ܓܠܝ ܐܕܢ. الشخص ܕܟܚܘܙܢ ܐܠܗ ܐܘ ܬܪܝ ܢܢܐ ܡܗܙܡ ܠܗ، ܠܐ ܩܕܪܢܐ ܡܣܟܢܐ ܠܗ ܩܣ ܟܘܬܐ خايف ܟܦܪܩ ܐܘ ܡܝܕܢܐ. ܟܚܘܙܐ ܘܦܪܩܝܕܐ ܘܗܘ ܕܡܛܝ ܠܚܣܪܝܘ، ܠܐ ܩܕܪ ܦܐܫ ܢܛܪ، ܟܘܒܐ ܘܣܐ ܕܘܚ ܕܐܘ. ܡܝܩܡ ܒܠܟܐ ܘܬܐܘܐ ܡܝܢܐ 20، 25 ܓܒܪ ܦܠܢ، ܗܢܘܟ ܚܙܝܘܐ ܐܡ ܕܘܢܐ ܡܚܣܘ، ܐܠܗ ܡܬܠ ܡܚܝ، ܐܕܘ خايف ܟܚܘܙܢ، ܒܪܝܬܐ ܢܥܝܡܘ، ܒܬܠܒܙܝܘܢ، ܒܬܠܦܘܢ، ܒܩܢܐ ܠܗ ܒܘ ܐܢܬܪܢܬ ܟܚܘܙܐ ܚܐ ܝܥܢܝ ܨܒܪ ܣܘܣ ܟܘܐ. ܟܘܒܐ خايف ܚܕܡܠܝ ܝܥܢܝ ܐܘ ܬܪܝ ܢܐܘ ܟܘܒܐ ܕܡܣܟܠܗ، ܟܘܒܐ ܘܣܐ ܕܪܘ ܒܘ ܬܪܝ ܢܐܘ. الشخص ܬܢܝܐ ܐܘ ܥܘܡܪܬܐ خايف ܟܦܪܩ ܐܘ ܡܝܕܢܐ، ܡܘܚܐ خايف ܟܥܒܪ ܒܫܘܠܢܝ ܢܘܟܙܢܐ. ܣܒܒ ܝܩܪܬܘ ܓܢܝܬ ܟܬܘܠܐ ܡܝܕܐ ܒܠܟܐ ܕܚܘܕ ܕܪܚܡܘ ܡܫܬܪܟܘ، ܝܩܪܬܘ ܓܢܝܬ ܟܪܚܡܬ ܒܠܟܐ ܗܬ ܕܡܬ ܐܘ ܡܝܕܐ ܕܟܬܘܠܐ ܛܘ ܓܕܘ ܦܩܘܕ. ܝܐ ܫܠܡܐ. ܫܠܡܐ ܥܠܝܟܘܢ ܩܚܪܝܬܘ ܫܒܚܘܢ ܥܠܝܡ ܥܠܝ ܫܡܬܘ ܒܝܢܐ ܡܘܚܐ ܠܟ ܐܒܘ ܥܘܢܐ. ܒܠܐ، ܝܐ، ܬܘܕܝ ܡܝܬܐ ܚܪܣܬܘ ܕܟܬܝܘ ܓܠܒܐ ܫܘܠܐ ܐܘܠܨܝܬܘ ܐܠܝܢܐ. ܘܐܘ ܛܝܒܘ ܕܫܡܥܝܢܐ ܠܝ ܡܝܩܡ ܝܘܡܐ ܡܟܘܠܐ ܠܢ ܓܠܒܐ، ܐܚܢܢ ܣܬܐ ܟܘܕܥܝܢܐ ܘܡܝܩܪ ܕܡܠܦܘܢܘ ܕܢܚܘ ܓܠܒܐ ܬܘܒܘ، ܟܘܐ ܘܚܕ ܟܡܝ ܐܗܠ ܕܘ ܐܗܠ ܕܝܕܢ ܝܘ، ܘܝܥܢܝ ܟܘܕܥܝܢܐ ܠܗ ܘܒܘܠܒܘ ܥܡܝܢܐ ܥܡ ܡܝܩܪܬܘܢܐ ܘܒܠܒܘܝܘ ܝܠܗ ܒܘܢܘܝܐ ܡܢ ܟܠ ܡܝܩܪܬܘ ܟܠܗ ܐܠܝ ܘܠܟܠ ܣܘܪܝܘܝܘ. ܝܐ ܐܝܬܐ ܚܪܣܬܘ ܟܝܬܘ ܓܠܒܐ ܗܝܡܢ ܫܝܘܠܐ ܥܠ ܒܘܠܝ، ܐܒܘ ܥܘܢܐ ܒܣ ܥܕܘ ܕܡܢܟܘܢ ܐܢܘ ܐܘ ܩܛܪܐ ܕܡܝܬܘ ܒܠܟܐ ܒܘ ܣܘܝܕ ܓܠܒܐ ܗܘܝ، ܝܥܢܝ ܙܝܕܘ. ܒܣ ܟܝܒܝ ܕܡܢܟܘܢ ܐܢܘ ܗܪܟܐ ܒܐܠܡܢܝܐ ܐܘ ܡܝܕܐ ܕܗܘܝ ܗܢܝ، ܝܥܢܝ ܟܗܘܝ 20، 30 ܫܢ̈ܐ ܘܫܬܐ ܒܫܬܐ ܕܟܙܘܝܕ، ܐܢܘ ܗܪܟܐ ܟܝܬܘ ܐܘ ܩܛܪܐ ܕܐ ܟܠܢܣ. ܟܝܬܘ ܟܠܢܣ ܕܐܬܢܝܘ ܕܡܝܢܐ ܡܘܬܪܘ، ܡܓܒܝܢܐ، ܡܘܣܒܪܘ. ܐܬܘܡܢܢ ܝܥܢܝ. ܗܐ؟ ܐܬܘܡܢܢ ܣܬܐ ܟܝܬܘ، ܢܐ ܐܬܘܡܢܢ، Osmanlılar، ܕܘ ܥܘܣܡܢܠܝ، ܕܐ ܬܘܪܟ ܣܬܐ ܟܝܬܘ. ܗܢܟ، ܗܢܘܢܐ، ܕܐܢܝ ܪܘܟܪܢܐ. ܝܐ، ܝܐ. ܗܢܝ ܕܐ ܡܘܬܘܪܬܢܐ. ܝܐ. ܟܝܬܘ ܗܢܟ ܘܟܝܬܘ ܗܢܟ ܓܝܪܢܐ ܐܢܩܐ. ܟܝܬܘ ܕܡܝܢܐ ܐܒܘ ܫܟܪ، ܟܝܬܘ ܒܪܡܝ، ܟܝܬܘ ܒܪܡܘ، ܟܝܬܘ ܒܡܝܪܝ، ܟܝܬܘ ܒܐܠܙܝܢ. ܗܢܝ ܟܠ ܐܝܩܪܬܘ ܡܢܝ، ܡܘܢܐ ܒܘ ܙܝܘܕܘ، ܟܘܬܢ ܡܗܘܪ ܕܘ ܣܒܪܘ، ܕܟܬܢܐ ܡܚܠܡܘܝܐ ܟܡܫܓܘܠܝ ܥܪܒܝ. ܐܝܢܐ ܩܕ ܒܕܐ ܠܗ ܐܘ ܩܪܒܐ ܕܠܒܢܘܢ، ܕܡܕܢܐ ܒܪܩܐ، ܝܥܢܝ، identity، ܥܠ ܐܘ ܕܪܒܐ ܕܠܒܢܘܢ ܘܐܬܢ ܓܘܠܘܝܐ ܠܪܟܐ. ܘܥܕܘ ܟܠ ܐܝܩܪܬܘ ܡܢܐ ܟܬܠܗ ܒܝܢܐ 500 ܠ3000 ܦܪܨܘܦܐ. ܟܝܒܘܟ ܕܡܬ ܒ120، 30 ܡܢܝܗܝ، ܡܡܘ ܟܠܗ ܡܦܝܐ ܣܬܪܘܟܬܘܪ ܡܪܒܐ ܕܟܠܢܐ. ܝܥܢܝ ܐܠܡܢܝܐ ܗܘܝܘ ܝܣܪܬܘ ܕܐ ܟܠܢܣ. ܘܗܢܝ ܠܐ ܩܕܪܘ ܥܠܝܗܝ ܡܬ. ܘܡܕܐ ܐܘܢ ܐܘܠܨܘ، ܝܥܢܝ ܢܩܙܘ ܐܘܠܨܝܬܘ ܕܥܕܘ ܕܟܝܬܘ ܒܠܟܐ ܕܘ ܣܘܝܕ ܣܬܐ، ܐܢܘ ܐܘ ܥܡܘ ܕܐܬܝ ܡܘ ܡܕܢܚܘ ܐܘ ܕܐܬܝ ܠܪܘܠ ܕܐܘܪܝܒܝ، ܠܐ ܬܝܘ ܠܝ ܐܠܝܦܘ ܠܝ ܚܐܪܘܬܘ ܕܪܟܐ. ܐܝ ܚܐܪܘܬܘ ܟܡܫܬܥܝܘ ܕܘܪܘ ܓܠܒܐ ܐܘܠܨܘܝܘ. ܐܝܢܐ ܩܐ ܚܕ ܠܐ ܩܕܪ ܡܣܬܥܡܠ ܐܝ ܚܐܪܘܬܘ ܠܓܢ ܠܘ ܦܪܨܘܦ ܪܘܚܗ، ܕܡܫܘܫܬ ܪܘܚܗ، ܘܕܝܘܠ ܝܘܠܦ، ܝܥܢܝ، ܕܚܕ ܟܡܝ ܕܘܐ، ܘܡܕܐ positive ܕܡܕܠܗ، ܐܝܢܐ ܩܝܘ ܐܝ ܚܐܪܘܬܘ ܟܡܣܬܥܡܠܘ، ܘܦܪܨܘܦܐ ܘܓܠܛܘ، ܠܐ ܟܒܘܠܐ، ܬܡܝܕܐ. ܒܣ ܟܐܡܪ ܒܠܟܐ ܐܢܘ ܚܝܪܘܢܘ ܡܢܕܘ ܒܥܢܘ ܟܐ ܒܣܡܢܘ. ܘܗܬܣܬܐ ܕܟܡܢܦܠܘ ܐܥܠܝܡܢܝ ܕܝܕܢ. ܝܥܢܝ ܠܐ ܒܣ ܐܘ ܣܘܝܕ ܟܬܠܗ ܐܘ problem، ܒܠܟܐ ܐܢܘ ܒܐܠܡܢܝܐ ܒܠܐ ܕܠܐ ܗܘܝ ܠܢ ܒܠܟܐ ܗܩܐ ܣܬܪܘܟܬܘܪܢ ܕܣܪܗܘܒܐ ܒܝܢܘ ܥܡܝܕܢ، ܡܕ ܐܬܢܘ ܥܡ ܗܪܟܐ ܦܩܝܪ̈ܐ ܗܘܝܐ مقابل ܕܣܘܝܕ. ܐܬܢܘ ܠܥܒܘܕܘ، ܐܬܢ ܓܘܠܘܝܐ، ܠܬܘܐ Sozialsystem، ܝܥܢܝ ܡܥܬܪܘܢܘܬܐ ܕܙܘܙ̈ܐ ܘܝܠܦܘܢܘ ܟܕܘ ܣܘܝܕ، ܦܐܫ ܐܘ ܥܡܝܕܢ ܬܒܝܪܘ ܗܪܟܐ. ܝܥܢܝ ܗܝܣܬܐ ܟܡܫܬܥܝܘ ܒܠܟܐ ܕܘܪܘ ܗܪܟܐ ܒܐܠܡܢܝܐ ܕܠܐ ܩܕܝܪܝ ܗܩܐ ܡܣܟܝ ܪܘܚܝܐ ܒܠܟܐ ܒܫܟܠ ܡܐܦܝܐ ܐܘ ܕܣܬܪܘܟܬܘܪ ܕܝ ܚܪܒܘܬܘ. ܝܐ. ܬܘܕܝ ܓܠܒܐ ܫܠܘܡܝ ܠܡܡܐ ܓܠܒܐ ܡܛܡܘ. ܫܝܢܐ ܟܠܝܡܐ. ܬܘܕܝ ܣܓܝ. ܬܘܕܝ ܓܠܒܐ، ܟܬܠܢ ܚܒܪܘ ܥܕܢܢ. ܚܝܠܘ ܚܠܡܘܢ ܘܐܚܢܐ ܥܡܝܟܘ ܒܠܒܐ ܘܒܪܘܚ. ܬܘܕܝ، ܬܘܕܝ، ܐܠܗܐ ܡܕܡ ܠܟܝ. ܝܐ، ܥܝܫܘ ܒܣܝܡܐ ܘܚܫܘ ܠܟܠܝܢܐ، ܝܥܢܝ ܘܚܫܘ ܗܘܝ ܐܠܝ ܩܡܝܬܘ. ܕܐܝܡ ܚܙܝܘܢܐ ܪܘܚܝ ܒܝ ܥܡܝܟܘ، ܥܡ ܓܒܘܪܢܝ، ܒܠܟܘ ܡܩܘܠ. ܪܝܫܘ ܒܣܝܡܘ، ܐܠܗܐ ܡܚܣܐ ܠܗ، ܐܠܗܐ ܡܬܢܚ ܠܒܟܝ. ܝܐ. ܚܒܪܘ ܥܕܢܢ ܫܘܐܠܘ ܡܘ ܚܒܪܘ ܝܘܗܢ ܡܟܪܘܡܝ. ܡܟܪܘܡܝ ܟܐܡܪ ܒܣܘܕܪܬܠܝܐ ܕܟܬܢ̈ܐ ܕܝܕܢ ܟܐ ܫܡܥܝܢܐ ܘܟܐ ܚܘܙܝܢܐ، ܡܩܡ ܬܪܝ ܬܠܘܬܐ ܝܪ̈ܚܐ ܗܘܝ ܗܘܘ ܩܪܘܒܘ ܟܡܝܠܘ ܒܝܢ ܕܬܪܝ ܓܪܘܒ̈ܐ ܐܘ ܡܐܦܝܬ ܒܕܘܣܒܘܪܓ، ܐܠܡܢܝܐ، ܒܣ ܢܘܫܘ ܠܐ ܫܡܥ ܘܢܘܫܘ ܠܐ ܡܒܚܣ. ܠܐ ܫܪܘܪܘ ܐܚܢܐ ܥܕ ܟܬܢܐ ܓܪܘܒ ܢܥܝܡܘܣ ܝܟ ܕܡܠܘܟ، ܒܪܘܝܘ ܟܐ ܡܫܡܥ ܐܘ ܡܕܐ ܘܟܐ ܢܘܦܩ. ܒܣ ܟܬܠܗ ܗܪܟܐ ܚܙܝܬܘ ܚܪܝܬܘܣܬܐ طبعا ܐܘ ܚܒܪܘ ܝܘܗܢ ܡܟܪܘܡܝ ܟܐܡܪ ܡܕܪܫܝܘܬܘ، ܡܕܪܫܝܘܬܘ، ܡܕܪܫܝܘܬܘ ܕܡܪܕܘܬܘ ܘܠܫܢܘ ܟܐ ܢܘܩܨܢ، ܟܠܘܙܡ ܗܢܝ ܡܪܟܒܝܢܢ، ܡܫܬܣܝܢܢ، ܒܫܢ ܕܩܘܕܝܢܐ ܚܘܠܨܝܢܐ ܡܝ ܥܣܩܘܬܬ̈ܐ. ܚܒܪܘ ܥܕܢܢ، ܟܘܡܢܘ ܫܡܘ ܡܠܡܝܢܐ ܐܝܬ ܚܪܣܬܘ؟ ܝܐ. ܦܩܘܕ ܚܒܪܘ. ܠܐ، ܝܥܢܝ، ܐܕܝܘܡ ܐܚܢܐ ܕܡܬ ܩܘܫܥܝܢܐ ܐܝ ܡܐܦܝܐ ܡܩܡܝܢܐ ܠܐ ܝܒܢ، ܝܥܢܝ، ܟܕ ܥܡܘ، إذا ܚܕ ܕܘܒܬ ܫܘܝ ܡܫ ܒܗܢܢܝ ܠܐ ܒܘܚ، ܚܕ ܕܘܒܬ ܒܛ ܪܘܚܝ ܠܐ ܒܘܚ ܣܝܡܬ ܠܗܢܘ. ܒܠ ܐܚܢܐ ܟܠܘܙܡ الشخص ܡܝܟܘܟܝ ܒܡ ܕܐܢܝ ܟܒܐ ܡܢܩܨܝܢܐ ܠܢ، ܟܕ ܡܠܘ ܚܒܪܘ ܚܣܢ، ܚܒܪܘ ܓܢܘ، ܟܬܠܗ وظيفة ܒܘ ܒܝܬܘ ܟܠܘܙܡ ܣܝܡܝܢܐ ܠܗ، ܟܬ وظيفة ܕܡ ܟܬ ܟܠܘܙܡ ܣܝܡܝܢܐ ܠܗ، ܟܬ وظيفة ܕܓܒܐ ܟܠܘܙܡ ܣܝܡܝܢܐ ܠܗ، ܕܫܬܘܬܐ ܟܠܘܙܡ ܣܝܡܝܢܐ ܠܗ، ܐܬܠܘܙܢ ܟܠܘܙܡ ܣܝܡܝܢܐ ܠܗ، وظيفة ܟܠܘܙܡ ܐܚܢܐ ܣܝܡܝܢܐ ܠܗ. ܕܡܬ ܩܘܫܥܝܢܐ ܠܗ، ܡܩܡܝܢܐ ܠܗ، ܡܬܡܝܢܐ ܠܗ، ܙܘܪܝܘ، ܒܘܫ ܫܘܓܠܐ ܗܢܘܣܬܐ، ܫܘܓܠܘ تجاري ܟܒܘ ܚܫܒܬ ܠܗ، ܥܡܢܘ ܟܣܘܡܐ ܫܘܓܠܘ ܢܢܝ، ܠܐ ܕܘ شخصات، ܕܘܒܥ مشارك، ܕܘܒܥ ܒܠܟܐ ܚܘܙܐ ܟܕ ܡܠܚܩ ܘܬܪܝܢܐ ܘܕܟܘܒܥ ܐܘܫ ܒܘܒܐ. ܗܢܘ ܕܘ ܟܠܢܐ ܒܠܐ ܐܚܢܐ ܟܠܘܙܡ ܩܘܕܪܝܢܐ ܡܟܠܝܢܘ ܐܘ ܩܛܠܢܘ ܕܟܘܒܐ، ܝܥܢܝ بالحصة ܩܛܠܘ ܒܝܢ ܚܕܘܕܐ ܕܘ ܥܡܝܕܢ. ܗܢܘ، ܝܥܢܝ، ܐܢܘ ܘܢܝܕܢ ܘكونسنتراسيون ܢܝܕܢ ܘܚܝܠܢ ܟܠܘܙܡ ܠܢܘ ܣܝܡܝܢܐ ܠܗ. ܟܠܘܙܡ، ܝܥܢܝ، ܐܘ ܓܪܘܒ ܒܝܠܐ ܕܩܘܕܪ ܡܫܓܠ ܥܡ شخص ܬܢܝ، ܝܥܢܝ، ܡܚܬ ܪܘܚܐ ܠܘ ܡܝܕܢܘ، ܩܘܕܪ ܙܐ ܡܫ ܒܝܢܘܬܝܬ، ܩܘܕܪ ܡܫܓܠ ܦܘ، ܝܥܢܝ، ܕܠܘ، ܕܡܬܠܐ ܡܐ ܩܘܫܥܝܢܐ ܡܝܕܢܐ ܠܘ، تجارة ܝܘ، ܟܝܬܘܢܘ، ܟܠܬܝܘ، ܙܘܙܐ ܝܘ، ܠܐ ܕܘ ܢܘܫܐ ܩܘܢܥ ܠܘ ܡܝܕܢܘ، ܒܠܐ ܐܘ ܩܛܠܢܘ، ܘܗܢܢܘ ܟܠܘܙܡ ܡܬܡܝܢܐ ܠܗ، ܝܥܢܝ، ܠܘ، ܝܥܢܝ، ܟܡܬܘ ܫܘܠܘ ܟܠܘܙܡ ܡܝܕܝܢܐ ܠܗ ܫܘܠܘ ܕܝܕܢ ܝܘ، ܟܠܘܙܡ ܐܚܢܐ ܩܡܝܬ ܩܘܕܪܝܢܐ ܡܨܦܝܢܐ ܠܗ. ܠܘ ܒܝܢܐ ܫܘܫܠܝ دولة فلان، ܗܠܒܬ ܦܘܕ، ܝܥܢܝ، دولة ܣܟܣ ܡܦܘܕ، ܘܦܘܠܝܣ ܣܟܣ ܡܦܘܕ، ܢܣܬܐ ܗܢܘ ܒܠܕ ܡܢܐ ܐܝ دولة ܟܣܝܡܘ ܡܝܕܢܘ ܩܪܫܝܕܢ، ܐܡ ܕܘܢܢܝ ܟܠܘܙܡ ܣܝܡܝܢܐ ܓܠܒܐ ܦܢܛܙܝܐ ܥܠܗ، ܝܥܢܝ دولة ܠܬܠܗ منفعة، ܐܕܝܘܡ ܟܠ ܫܒܬܘ ܬܪܝ ܬܠܬܘ شخصات ܡܩܬܠ ܠܘ ܒܣܘ ܕܬܠܐ ܒܓܝܪ ܕܘܟܬܘ، ܝܥܢܝ ܟܠܘܙܡ ܡܫ ܚܙܝܢܐ ܫܘܠܘ ܕܟܬܘ ܕܝܕܢ ܕܪܘܚܝܢܐ، ܟܠܘܙܡ ܒܝܢܐ ܚܘܒܘ، إذا ܟܡܝܢܐ ܚܘܒܘ ܠܘ، ܝܥܢܝ ܟܡܝܢܐ ܚܘܒܘ ܕܘܬܪܘ، ܚܘܒܘ ܕܡܪܕܘܬܘ، ܚܘܒܘ ܠܚܕܘܕܐ ܣܕܢ ܣܢܬ ܝܘܡܐ. ܘܕܟܝܟܘ ܕܟܝܬܘ ܡܕܘܢܐ ܚܪܒܘܬܘ ܟܠܘܙܡ ܢܦܩܝܢܐ ܐܢܐ ܚܪܒܘܬܘ ܟܕ ܡܠܝ، ܝܥܢܝ إذا ܐܘ تلفزيون ܟܡܥܒܪܝ ܠܗ ܒܕܘܟܬܐ تلفزيون، فلان تلفزيون ܟܒܥ ܥܒܪ، فلان تلفزيون، ܟܠܘܙܡ ܟܠܝܢܐ ܢܦܩܝܢܐ ܩܪܫܬ ܡܝܕܢܘ. ܦܠܢ ܙܡܪܬܘ، ܦܠܢ ܪܩܕܘ، ܦܠܢ ܕܘܟܬܘ، ܠܘܟܐ، ܟܠ ܫܟܠܘ ܕܢܦܩܝܢܐ، ܠܘ ܟܠ ܡܕܝ ܕܝܕܢܝܘ، ܘܕܠܘ، ܝܐ، ܕܚܙܝܢܐ ܚܕܕܐ ܕܫܡܢ، ܝܐ، ܘܚܕܕܐ ܕܫܡܢ ܩܛܠ ܚܕܕܐ. ܘܫܘܠܐ ܕܝܕܢ ܗܢܝܘ. ܐܚܢܐ ܟܠ ܙܡܢ ܡܝܢܐ ܟܚܙܝܢܐ ܚܕܕܐ ܕܫܡܢ، ܠܘ ܟܚܙܝܢܐ ܚܕܕܐ ܕܫܡܢ. ܚܒܪܘ ܥܕܢܢ، ܓܡܫܝܢܘ ܒܬܪ، ܐܝܕܐ ܕܘܝܠܘ ܐܚܪܢܝܘ ܡܕܐ ܐܘܫܪܘ ܡܫܟܠ ܟܝܒܘ ܚܘܙܬ ܠܗ، ܝܥܢܝ préventif، ܝܥܢܝ ܡܐ ܩܡ ܕܗܘܐ ܡܕܐ، ܡܐ ܩܡ ܕܐܥܠܝ ܡܝܕܢ ܕܢܦܠܝ ܒܕܪܒܘܢܢܝ، ܡܐ ܩܡ ܕܡܝܟܘܟܝ ܐܘܟܐ ܒܒܠܘܬ، ܓܡܫܝܢܐ ܥܠܝܘ ܒܣ ܡܐ ܩܡܝܘ ܚܒܪܘ ܓܢܘ ܟܡܬܝܩܢܘ، ܟܡܚܣܢܘ ܕܟܘܒܥ ܕܐܡܪ ܡܕܐ، ܘܚܒܪܘ غسان ܣܬܢܝ، ܕܘܒܝܢܘ ܡܠܬܘ ܐܠܝ ܘܒܬܪ ܚܘܬܡܝܢܐ ܐܝ ܬܚܪܙܬܘ ܥܡܘܟ. ܗܠܒܬ، ܗܠܒܬ. ܐܚܢܐ ܠܬܝܘ ܢܝܫܐ ܕܣܡܝܢܐ ܐܝ ܬܚܪܙܬܘ ܗܕ ܒܣ، ܝܥܢܝ ܟܠ ܐܢܫܐ ܡܚܕ ܡܫܪܟ، أهلا وسهلا، ܢܝܫܐ ܕܢ ܗܘܝܘ، ܝܥܢܝ ܗܝܟ ܠܬܝܘ. ܦܩܘܕ ܚܒܪܘ ܓܢ. ܘܒܝܢܘܬܝܢܐ ܚܘܪܗܢܝ 50 ܫܢ̈ܐ ܟܘܪܚ ܐܘ ܡܝܕܢܘ. ܐܣܘܝܕܝ̈ܐ ܠܐ ܟܪܚܡܝܠܢ، ܟܦܠܓܝܠܢ. ܝܬܒܝܢܐ ܐܚܢܐ ܒܚܘܕܪܘ، ܣܡܝܢܐ ܐܘ ܟܢܫܝܘ، ܒܕܝܢܐ، ܟܡܚܠܩܝܢܐ ܐܫܘܠܐ، ܐܕܪܕܬ، ܐܩܬܪܐ ܕܟܬܠܢ، ܥܠ ܐܪܘܠ ܡܢܝܢܐ. ܟܠ ܥܕܘ، ܐܢܝ 50 ܫܢ̈ܐ. ܗܕܝ ܗܕܘ، ܕܬܪܬܝ، ܝܥܢܝ ܐܘ ܣܡܢܘ ܕܡܫܓܠܢ ܐܥܠܗ ܐܚܢܐ ܒܒ̈ܐ، ܐܡܘܬܘ، 50 ܫܢ̈ܐ ܕܡܠܝܠܢ ܐܢܐ ܥܝܡܝܕܢ، ܝܥܢܝ ܡܐ ܩܡ ܫܘܬܘ ܕܡܪܚܘܢ، ܡܫܬܘܬܘ، ܦܠܢ ܙܡܪܬܘ ܠܘܟܘܐ، ܦܠܢ ܪܩܕܘ ܠܘܟܘܐ، ܦܠܢ ܡܕܐ ܠܘܟܘܐ، ܐܢܐ ܥܝܡܝ ܡܝܢ ܥܡܘܬܘ ܓܝܠܦܢܐ ܗܢܝ. ܚܘܙܢ ܐܚܢܐ ܥܪ̈ܒܐ، ܐܝ ܕܪܒܘ ܒܟܪܘܗܘ، ܟܪܘܗܘ، ܝܥܢܝ، ܠܘ ܗܝܠܐ. ܐܝܢܐ ܩܠܐ ܕܟܡܟܦܚ، ܕܟܢܘܦܩ ܡܢܝܢܐ، ܐܢܐ ܥܝܡܝ ܟܚܙܠܗ. ܠܐ ܟܬܘܥܠܗ. ܕܗܘܐ ܢܩܐ ܒܠܟܝ ܟܬܘܥܠܗ. ܐܡܐ دايم ܟܣܝܡܝܢܐ ܠܗ ܘܣܡܠܗ. ܕܬܪܬܝ، ܝܥܢܝ، ܐܢܘ ܟܘܬܐ ܠܒܘܠܝ، ܐܝܫ ܒ70، ܒ80، ܐܝܢܐ ܩܕ ܐܬܝܢܐ ܘܚܬܐ، ܟܬܘܓܠܐ ܒܒܒ̈ܐ ܠܐܢܐ ܥܝܡܬܐ، ܒܢܘ 500، 1000 ܢܘܛܬ، ܟܘܬܐ ܒܡܕܪܣܐ. ܝܥܢܝ، ܡܦܬܟܝܪܘ، ܒܘܙܐ ܒܢܗܘ، ܢܥܝܡܘ، ܥܡܪܗ 7، 8 ܫܢ̈ܐ، 500 ܢܘܛܬ ܒܟܝܣܗ، 1000 ܢܘܛܬ ܒܟܝܣܗ. ܐܝܢܐ ܩܠܝܘ ܐܝܫ ܠܬܘ ܠܘ مافيا ܘܠܘ ܡܕܐ. ܝܥܢܝ، ܘܢܥܝܡܘ، ܐܝܢܐ ܩܠܐ ܕܡܨܪܦ 500 ܢܘܛܬ ܘ1000 ܢܘܛܬ. ܝܥܢܝ، ܡܢ ܟܘܬܐ ܠܒܘܠܗ ܘܡܢ ܟܘܐ ܩܘܡܗ. ܕܐܘܡ ܠܗ ܐܘ ܡܝܕܢܘ. ܐܚܢܐ ܒܚܘܕܪܐ، ܒܥܝܬܘ. ܡܐ ܩܡ ܠܝܠܢ ܣܡܘ ܐܢܐ ܥܝܡܐ ܕܐܬܢ ܩܡ ܐܝܕܝܢܐ. ܘܡܝܕܢܘ ܟܠ ܥܕܘ ܟܡܕܐܘܡ. ܒܣ ܟܘܐ ماتش ܒܝܢ ܠܬܪܝ ܚܘܕܪܐ، ܐܬܪܬܐ ܚܘܨܪ. ܒܕܙܢܘ. ܒܕܙܢܘ. ܒܡܩܨܪܝܬܘ. ܡܪܘ. ܨܥܝܪܘ. ܒܪܘܩܘ. ܚܘܘ. ܬܘܪܘ. ܝܥܢܝ ܟܠ ܥܕܘ ܟܘܢ. ܥܠܝܡܐ ܐܝܢܐ ܩܕ ܟܚܘܙܢ. ܝܥܢܝ ܡܢ ܟܡܦܬܟܪܝ. ܡܢ ܟܘܬܐ ܠܒܘܠܝܗ. ܙܛܢ ܡܘ ܒܝܬܘ ܠܝܬܘ. أخلاق، تربية، ܚܛܝܬܘ، ܐܝܩܘܪܘ، ܚܘܒܘ ܠܝܬܘ. ܢܥܝܡܘ ܡܕܝܕܢ، ܡܘ ܒܝܬܘ، ܢܩܘܨܘ ܓܝܘܠܦ ܚܘܒܘ. دايم ܟܡܝܢܐ ܠܒܪܝ ܬܘܪ، ܚܝ، ܠܡܩܨܪܬ، ܐܝܢܐ ܩܘ ܢܥܝܡܘ ܕܘܝ ܗܘܟܐ، ܟܠ ܕܘܟܬܘ ܥܝܢܝ ܡܝܕܐ ܟܘܐ. ܗܢܝ ܚܙܠܢ ܐܕܝܐ ܒܡܕܪܣ، ܒܡܕܪܫܘܬܘ ܗܪܟܐ ܒܣܘܬܠܝܐ، ܐܝ ܕܪܒܘܢ ܢܥܝܡܐ ܥܠܘܡܘ ܟܠܘ ܟܡܩܬܠܝ ܒܦܛܛܐ ܕܟܘܟܠܝ. ܒܦܛܛܐ ܕܟܘܟܠܝ. ܠܚܡܘ ܟܡܫܢܛܪܝ، ܚܠܒܘ ܟܒܝܙܝ، ܝܥܢܝ، ܐܡ ܕܘܢܢܝ ܟܠܗ عايشين ܠܢ. ܗܢܝ ܟܠܗ ܟܘܬܢ ܟܡܢܘ ܡܝ تربية ܐܚܢܐ ܚܕ ܐܡܘ ܒܒܘ ܕܗܘܢܐ. ܐܝܢܐ ܩܐ ܐܡܘ ܒܒܘ ܕܗܘܐ ܓܒܝܐ قدرة ܕܐܘܒܝ، ܕܢܩܠܝ، ܟܠ ܝܘܡ ܐܘ ܡܝܕܢܘ ܕܕܟܪܝ ܠܗ، ܕܟܡܬܝܩܢܘ ܢܥܝܡܘ ܕܢܘܦܩ ܡܝܢܗ ܚܪܒܘܬܘ ܟܠ ܝܘܡܘ. ܢܥܝܡܘ ܟܬܘܪ ܠܪܘܠ ܟܘܬܐ ܠܒܝܬܘ، ܟܗܝܣܡ ܠܘ ܓܒܪܝ، ܡܘܩܕܬܘ ܒܒܝܕܫ. ܐܝ ܢܥܝܡܘ ܟܝܘܠܦ ܟܚܘܪܦ. ܗܬܝ ܟܡܢܘ دايم ܚܙܝܘܠܢ وعايشين ܐܡܐ. ܥܕܘ ܟܡܢܘ. ܝܥܢܝ ܐܚܢܐ ܥܕܠܬܢܐ ܝܕܘܥܐ ܕܡܝܢܐ ܒܘ criminology. ܝܥܢܝ ܟܡܢܘ ܠܝܒܢ ܡܚܬܝܢܐ ܪܟܝܬܐ ܡܢ ܟܝܒܢ ܣܝܡܝܢܐ ܠܢܘܫܢܝ ܕܢܦܝܠܝ. ܠܢܘܫܐ ܐܕܝܐ ܕܒܬܪ ܕܠܢܦܠܝ ܐܚܢܐ ܡܢ ܟܝܒܢ ܣܝܡܝܢܐ. ܐܚܢܘܢܐ. 50 ܫܢ̈ܐ، ܗܘܐ ܠܢ حق ܓܕ ܝܠܦܝܬܘ ܐܘ ܠܫܢܬܟܘܢ. ܐܚܢܢ ܠܡܘ ܠܦܢܢ ܐܘ ܠܫܢܐ ܝܕܢ؟ ܐܝܟܐ ܕܟܬܒܐ ܚܕ ܣܚܬܟܪܝܐ ܢܬܢܐ، ܣܡ ܠܗ ܪܘܚܗ ܡܠܦܢܐ، ܐܚܢܢ ܥܠ ܕܗܙܐ ܠܢ ܒܥܝܬܐ، ܥܠ ܕܗܙܐ ܠܢ ܒܥܝܬܐ، ܟܠܗ ܟܐܡܪ ܬܪܝ ܩܠ̈ܐ ܘܟܝܕܥ ܐܠܦ ܒܝܬ، ܣܡ ܠܢ ܡܠܦܢܐ، ܡܥܠܐ ܠܢ. ܐܚܘܢܐ ܐܡ ܡܠܦܢܐ 50 ܫܢ̈ܐ ܕܡܘܠܦܐ، ܟܡܢܐ، ܐܢ ܥܝܡ̈ܐ ܕܩܐܡ ܩܡ ܐܝܕܝܗ، ܥܠ ܕܠܐ ܝܠܝܦܝ ܡܕܐ. ܠܐ هوية، ܠܐ ܠܫܢܐ، ܠܐ ܡܪܕܘܬܐ، ܠܐ تاريخ، ܠܐ جغرافيا. ܟܠܗ ܗܘܢ ܕܐܒ̈ܐ ܚܪ̈ܘܦܐ ܥܠ ܚܕܕܐ. لأن ܐܡ ܡܠܦܢܢܟ ܠܐ ܡܠܦܢܗ غير ܗܬ ܗܘܟܐ ܗܬ ܘܙܘܟ ܬܘܪ ܗܘ. ܗܬ ܗܘܟܐ ܗܬ ܙܘܟ ܒܥܓ ܗܘ. ܗܬ ܗܘܟܐ ܗܬ ܙܘܟ ܡܟܘܠܐ ܒܕܗܘ. ܐܚܢܢ chance ܟܬܘܐ ܠܢ ܒܘ ܣܘܝܕ ܒܐܘܪܘܦܐ، حقيقة ܕܘܝܢܐ ܥܡܐ. ܐܚܢܢ ܒܐܝܕܝܢܐ ܡܟܘܠܢ ܘمستقبل ܕܝܕܢ ܘܪܚܩܝܢܐ ܘܡܪܚܩܠܢ ܪܘܚܝܢܐ ܠܫܢ ܕܠܘܝܢܐ ܥܡܐ ܪܟܝܒܐ، ܥܡܐ ܒأخلاق، ܥܡܐ ܒتربية، ܟܬܠܢ ܠܫܢܐ، ܟܬܠܢ ܡܪܕܘܬܐ، ܟܬܠܢ ܕܝܢܐ، حتى ܐܘ ܕܝܢܐ ܝܕܢ ܗܘܝ ܕܝܢܐ ܕمافيا. ܥܝܬܘܬܐ ܝܕܢ ܟܠܗ مافيا ܝܢܐ. ܐܝܢܐ ܥܝܬܐ ܟܡܐ ܚܘܪܐ ܠܝܬܐ ܒܝܗ. ܕܒܥܬ ܒܘ ܟܠܐ، ܕܒܥܬ ܒܘ ܙܒܢܐ ܕܢܝܫܐ، ܕܒܥܬ ܒܡܢ ܕܒܥܬ. ܐܚܢܢ ܟܡܢܐ ܐܡ ܕܢܢܝ ܠܟܘܐ ܬܘܠܝܢܐ ܠܢ. ܠܟܘܐ ܕܡܝܢܐ ܟܗܢܐ ܢܘܪܐ ܘܢܘܗܪܐ ܠܟܘܐ ܡܫܓܝܢܐ ܠܗ. ܐܚܘܢܝ ܕܐ ܟܗܢܐ ܚܪܒܐ ܗܬ ܟܣܝܡܬ ܠܗ. ܐܝܕܐ ܟܝܣܐ ܢܩܚܬܐ ܗܬ ܟܣܝܡܬ ܠܗ. ܚܕܘܝܐ ܚܪܒܐ ܠܐܙܡ ܩܘܕܪܝܢܐ ܐܚܢܢ ܐܥܠܡܘܝܐ ܫܡܛܝܢܐ ܠܗ. ܠܡܝܢܐ ܠܦܛܪܝܪܟܐ، ܠܡܝܢܐ ܠܚܣܝܐ. لأن ܐܝ ܚܪܒܘܬܐ ܡܓܘܕ ܕܐ ܐܘܪܓܢܢܝ ܕܟܝܬܘ ܓܒܝܢܐ، ܗܢܝ 50 ܫܢ̈ܐ ܢܦܝܩܝ. ܚܘܕܪܐ ܘܥܝܬܐ. ܪܒܐ ܘܢܥܝܡܐ ܕܘܢܐ. ܟܡܢܐ ܐܡ ܕܢܢܝ ܓܕ ܝܢܐ ܡܫܓܠܝܢܐ ܥܠܝܗ. ܚܘܪܘ عدنان، ܬܘܕܝ ܚܘܪܘ جان، ܬܘܕܝ ܘܚܘܪܘ روبرتو ܒܥܘܐ مشترك، ܡܚܘܐ ܟܬܠܗ ܫܘܐܠܐ، ܠܘܟ ܕܥܢܘ ܩܕܪ ܥܒܪ ܐܘ ܠܘ ܩܕܪ ܥܒܪ. ܠܘܟ ܚܙܝܢܐ روبرتو ܗܘܝ. ܘܠܝ ܘܠܝܢܟ. ܘܒܥܘܐ ܕܡܫܓܠ ܟܬܘܠܗ ܚܙܝܬܘ ܡܢܗ. ܓܡܘܠܗ. ܕܘܒܝܢܐ ܕܘܪܐ ܠܘ ܚܘܪܘ غسان، ܚܘܪܘ غسان. ܐܘܟܐ ܟܪܝܘ ܚܘܬܡܝܢܐ ܐܝܬܐ ܚܪ ܣܘܝܕܐ ܟܬܠܘܟ ܡܕܐ ܒܬ ܦܝܬܝܢܐ ܠܘ ܚܘܪܘ عدنان. ܬܘܕܝ ܪܒܐ ܚܘܪܘ جان. ܬܘܕܝ. ܝܥܢܝ ܠܕܥܬܝܕ، ܟܘܕ ܐܡܪ ܠܗ ܚܘܪܘ، إنه ܡܟܠܝܢܐ ܐܘ ܓܪܫܐ، ܐܝ مافيا ܚܠ ܩܘܕܪ ܥܠܗ، ܒܣ ܟܦܠܗ ܣܡ ܠܗ ܒܨܝܪܘܬܐ. ܟܠܐܙܡ ܡܫܚܠܦܝ ܐܩ ܩܢܘܢ، ܐܚܢܢ ܡܫܓܘܝܢܐ ܥܠ ܐܘ ܣܘܝܕ. ܟܠܐܙܡ ܐܩ ܩܢܘܢ̈ܐ ܕܘ ܣܘܝܕ ܡܫܚܠܦܝ. ܐܝ ܥܩܘܒܐ ܘܐܘ ܣܝܡ ܒܪܝܫܐ ܗܘܐ ܙܬܪ. ܐܝ ܢܩܝܐ ܚܩ ܕܙܘܝܥ. ܐܢܐ ܡܘܓܘ ܕܝ ܫܘܠܛܢܘܬܐ. ܝܥܢܝ ܐܘܒܢ ܕܡܝܢܐ ܚܐܪܘܬܐ ܙܬܪ ܠܐ ܒܘܐ ܠܗ ܩܘܕܪܝ ܥܒܕܝ، ܝܥܢܝ بالنسبة ܠܫܘܐܠܐ ܕܘ ܕܥܒܕܐ ܣܪܚܢܘܝܐ. ܐܡܐ ܐܚܢܢ ܓܒܝܢܐ ܟܣܘܪ̈ܝܐ، ܕܘ ܥܪܢ ܕܘܡܢܘ ܐ تلفزيون ܝܕܢ، ܐܝ ܥܝܬܐ ܝܕܢ، ܘܐ ܫܘܬܐܣܐ ܝܕܢ، ܡܚܬܝ ܬܚܪܙܬܐ ܐܠܝܗ ܦܫܩܝ ܠܐ ܒܒܘܢܐ، ܠܐ ܢܝܡܘܬܐ، ܠܝ ܥܠܝܡܘܬܐ، ܒܐܚܘܬܐ، ܒܐܚܕܝܬܬܐ، ܐܝ ܕܪܒܐ ܟܘܐ ܘܫܘܓܠܐ. ܥܘܕܘ ܟܝܬ ܥܠ ܐܘ Netflix ܫܫܠܬܐ ܕܡܝܢܐ مسلسل، ܐܫܡܗ Snapcash. ܐܘ ܩܡܘܪܐ ܡܣܪܗܒܐ. ܟܡܚܘܐ ܐܝ ܕܪܒܐ ܟܙܢܐ ܠܡܐ ܕܪܫܘܬܐ، ܐܝ ܕܪܒܐ ܟܩܡܪܝ ܐܢܐ ܥܝܡ̈ܐ، ܥܘܡܪܝܐ 13، 14 ܫܢ̈ܐ، ܐܝ ܕܪܒܐ ܟܕܒܢܐ ܒܩܡܝܬܐ، ܡܘܟܠܐ ܡܘܕܘ ܙܘܙ̈ܐ ܙܘܟܘ ܟܘܠܘ. ܒܬܪ ܢܩܗ ܠܗ ܟܕܐܡܪܬܘܟ ܠܪܟܐ، ܗܘܢ ܗܘܝ ܠܘܟ ܟܠܘܐ ܛܠܒܢܐ ܡܢ، ܕܒܐ ܠܗ ܡܕܐ ܐܚܪܢܐ، ܘܐܝ ܕܪܒܐ ܒܚܠ ܕܐܡܪ ܩܘܛܢܐ ܠܘܟ، ܩܘܛܢܐ ܒܒܘܟ ܐܝܕܐ ܠܟ ܥܒܕܐ ܬܡܐ. ܝܥܢܝ ܟܕ غلبة ܡܕܢܐ ܟܦܠܗ ܚܕ ܡܚܘܐ ܠܘ ܥܡܐ، ܐܝ ܕܪܒܐ ܟܘܐ ܘܦܠܚܘܢܐ ܕܐ مافيا ܬܢܝ. ܒܬܪ ܐ مافيا ܥܘܕܘ ܗܬ ܐܡܪ ܠܘܟ مثلا ܗܘ ܕܩܛܝ ܠܗ ܘܚܘܪܐ ܐܢ ܟܝܕܘ ܘܒܪܐ ܕܘ ܡܠܦܢܐ ܕܐܢ ܚܘܢܦܩ ܚܕ مغربي. ܝܥܢܝ ܠܐ ܬܝܘ ܫܘܐܠܐ ܐܬܘܪܝܐ ܘܐܪܡܝܐ ܕܡܝܢܐ ܐܘ ܣܘܪܝܝܐ ܘܟܠܐ، ܘܟܠܐ ܠܟܘܕ ܗܢܐ، ܘܟܠܐ ܘܕܪܕܝܕܐ ܘܐܝܡܢܝܕܐ ܗܝ ܟܠܐ ܘܬܝܐ. ܠܐ ܚܪܘܠܐ ܠܐ ܡܐ ܐܬܘܪܝܐ ܘܠܐ ܡܐ ܐܪܡܝܐ، حتى ܒܓܘ ܕSödertälje ܠܟ ܡܬܝܩܢܐ ܝܥܢܝ مثلا. ܙܘܙ̈ܐ ܝܢܐ ܘܫܘܐܠܐ ܩܡܝܐ ܘܚܪܘܝܐ ܗܢܐ ܙܘܙ̈ܐ. ܟܝܬ ܫܘ ܡܕܐ ܐܚܪܢܐ ܐܢܐ ܠܟܘܕ ܐܢܐ ܫܪܘܠܘܝܐ ܘܠܐ ܠܘ. ܟܡܝܚܢܓܝ ܐܝ ܡܚܬܐ ܐܝܕܝܐ ܐܝ ܐܒܘ ܐܠܣ، إنه ܠܐ ܩܕܪܝ، ܠܐ ܟܥܒܪ ܐܘ، ܟܕܡܝܢܐ ܐܘ حوار غلبة ܠܘ ريفي، ܗܘܝ ܒܨܝܪܘ ܒܘܫܘܩܘ، ܦܐ ܐܗܐ ܓܪܘܒܐ ܬܢܝ ܒܝܢ ܕܚܕܕܐ ܟܡܩܬܠܝ ܥܠ ܐܘ ܫܘܠܢܘ، ܠܐ ܟܘܕܢܘ، ܡܢ ܩܐ 12 ܝܘܡܐ ܕܢܘ، ܠܐ ܟܘܕܢܘ. Okay، ܬܘܕܝ، ܬܘܕܝ ܐܠܝܟ. ܬܘܕܝ ܕܝ مداخلة. ܬܘܕܝ ܐܠܝܟܘ. ܚܒܪܘ روبرت ܡܢ أمستردام، روبرت ܪ ܗܘܝ ܥܒܝܪܬ. ܥܕܘ ܕܦܬܚܬܘ ميكروفون ܐܝܕܘܟ، ܐܝ، ܟܡܢܘ ܦܬܝܚܘ، ܟܝܒܘܟ مشغولة. ܦܩܘܕ ܚܒܪܘ روبرت. ܐܝ كاميرا ميكروفون ܦܬܚ ܘܠܐ ܣܟܪ ܠܗ؟ ܐܝ كاميرا ܣܬܝ ܩܘܕܘ ܕܦܬܚܬ ܠܗ ܛܘ ܓܕܘܝܐ ܒܣ ܐܬ ܟܘܕܥܬ، ܗܝܕܪ ܒܘܕ ܪܚܡܬ. روبرت؟ ܚܒܪܘ روبرت، ܟܫܡܥܬ ܠܢ؟ ܡܝܩܡ ܫܘܬܘ ܚܙܝܘܐ ܠܢ ܠܘܟ؟ ܝܐ، ܐܝ. ܝܐ. Okay. ܦܩܘܕ ܚܒܪܘ روبرت. ܟܝܒܘܟ مشغولة. روبرت، مشغول ܝܘ. مشغول ܝܘ؟ ميكروفون ܐܝܕܘܟ ܣܟܝܪܘ ܝܘ. ܘميكروفون. ܟܡܐ ܚܘܝܢܐ ܩܕ ܦܬܚ ܠܘܟ، ܣܟܪܐ ܦܬܚܐ ܝܢܐ ܩܐ ܚܪܝܬܘ، ܦܬܚ ܐܘ ميكروفون ܘܕܘ Zoom ܕܝܕܘܟ. ܟܡܐ ܚܘܝ ܣܟܝܪܘ ܝܘ. Okay. ܦܩܘܕ ܚܒܪܘ عدنان ܗܬ، ܝܥܢܝ طبعا ܚܕ ܫܪܘܝܘ، طبعا ܡܪܠܘܟ، ܝܥܢܝ ܠܐ ܒܐ ܢܚܢܐ ܡܟܠܝܢܐ ܐܢܘܫܐ ܡܝ ܡܐܦܝܐ، ܒܣ ܚܕ ܫܪܘܝܘ ܡܢ ܟܘ ܚܘܙܬ، ܡܢ ܪܢܝܐ ܟܬܠܘܟ، ܡܢ ܚܙܝܬܘ ܟܬܠܘܟ. ܝܐ ܚܘܪ، ܝܥܢܝ، ܚܡܠܝ ܩܡܝܬܘ، ܝܥܢܝ، المفتكرين ܠܘ ܟܠܗ ܚܒܝܐ ܡܕܝܢܐ ܫܬܝܢܐ ܠܐ ܚܠܨܝܢܐ، ܘܚܐ ܡܨܦܝ ܠܢ ܫܘܠܢܐ ܠܐ ܬܝܘܚܐ، ܝܥܢܝ، ܐܝܕܐ روبرت ܩܘܕܪ، روبرت ܟܫܡܥܬ ܠܢ؟ ܐܝ، ܥܕ ܟܫܡܥܢ. Okay، ܡܫܓܠܢ. Okay، ܫܠܡܐ. ܐܠܘ ܦܠܓܐ ܕܝ ܬܚܪܣ ܠܘ ܥܒܪܢܘ، ܠܐ ܟܘܕܥܢܘ ܥܠ ܡܘ ܡܫܓܠܟܘ ܟܠ ܡܕܐ. ܐܚܢܐ ܟܘ مشغولينا ܚܒܪܘ روبرت ܥܠ ܐܬܫܬܘܝܐ، ܥܠ ܐܝ ܡܐܦܝܐ، ܥܕܘ ܕܟܝܬܘ ܓܘ ܣܘܝܕ، ܐ ܩܛܪ̈ܐ، ܐ ܫܘܠ̈ܐ ܕܢܦܝܩܝ، ܘܐܚܢܐ ܡܫܓܠܢ ܕܝܠܘܢܘܝܘ ܥܠ ܐܘ ܩܛܠܘ ܕܘ ܐܢܟܝ ܐܘܙܡܢ ܐܘ ܥܠܝܡܘ ܚܪܘܝܘ، ܕܟܬܝ، ܕܗܘܝ ܕܒܚܘ، ܕܗܘܝ ܩܘܪܒܘܢܘ، ܫܠܚܬܘܦܪ ܕܐ ܡܐܦܝܐ ܐܘ ܕܐ ܐܬܫܬܘܝܐ ܕܟܝܬܘ ܐܕܝܘܡܐ ܒܘ ܣܘܝܕ، ܘܟܘ مشغولينا ܩܝ ܗܩܐ زايد ܐܘ ܩܛܠܘ ܒܘ ܣܘܝܕ، ܒܠܚܘܕܐ ܒܓܘܐ ܕܐ 9 ܝܪ̈ܚܢܐ، 51 ܣܘܝܩܣܬܐ ܗܘܝ، 51 ܗܓܘܡܐ، ܘܡܢܝ، 12 ܡܢܝܗܝ ܒܣܘܕܪܬܠܝܢܐ، ܘܡ13 ܐܢܝ ܫܒܥܘ ܩܛܝܠܝ، ܫܒܥܘ ܣܘܪ̈ܝܝܐ، ܝܥܢܝ ܗܢܘ ܝܘ ܡܕܐ ܕܟܡܙܥ، ܕܟܡܥܓܙ، ܟܠ ܚܕ ܥܠ ܡܝܬܐ ܕܝܗ ܟܘܒܘܟܝ، ܐܚܢܐ ܣܬܝ ܥܠ ܡܝܬܐ ܕܢ ܟܘܒܘܟܝܢܐ، ܟܕ ܣܘܪ̈ܝܝܐ ܟܡܝܢܐ ܩܝ زايدܘ ܗܩܐ ܐܝ criminalität، ܐ ܥܒܘܕܐ ܕܘ ܣܪܚܘܢܘ، ܩܝ زايدܝ ܒܝܢܘܬܝܢܐ. ܝܐ، ܗܘ ܟܘܕܥܬ ܥܠ ܐܘ ܗܢܘ ܕܝܠܦܝܢܐ ܗܪܟܐ ܐܚܢܐ ܕܒܗܘܠܢܕܐ، ܥܠ ܐܘ drugs ܟܡܢܘ، ܝܥܢܝ ܥܠ ܐܘ ܣܪܪ، ܟܝܬܘ ܬܪܝ ܫܟܠܬ، ܟܝܬܘ ܚܕܟܡܝ soft drugs، ܝܥܢܝ ܕܘ حشيش ܘܟܠ ܡܕܐ، ܘܟܝܬܘ ܣܢܐ ܐܘ ܩܘܝܘ، ܕܡܝܢܐ ܐܘ كوكايين ܘܙܬܪ ܣܢܐ. ܐܘ ܙܒܢܘ ܕܗܢܝ 40 ܫܢ̈ܐ، ܐܢ ܡܝܢܐ ܩܕ ܗܘܠܢܕܐ ܕܗܘܝܘ ܐܘ soft drugs، ܕܘ حشيش ܟܠ ܡܕܐ، ܦܬܝܚܘ، ܝܐ، ܬܡܙ ܡܩܦܛܐ ܐܘ ܡܐܦܝܐ ܕܝ ܚܣܪܝܘ. ܝܐ؟ ܠܐ ܦܐܫ ܗܘܐ ܘܦܐܫ ܩܛܠܘ ܒܝܢ ܚܕܘܕܐ ܟܠ ܡܕܐ. ܟܠ ܡܕܐ تحت control ܕܝ دولة. ܝܐ ܡܬܣܡܐ ܦܬܝܚܘ. ܝܥܢܝ ܦܬܝܚܘ. ܘܥܕܘ، ܐܘ burgemeester ܕܐܡܣܬܪܕܡ ܒܘ ܝܘܡܘ، ܡܪܠܗ ܡܕ ܟܝܬܘ ܩܛܪܘ غلبة ܕܘ ܗܢܘ، ܕܘ كوكايين، ܗܢܝ ܐܝ ܡܐܦܝܐ، ܟܡܘ ܐܝܢܐ ܩܕ ܣܝܡܝ ܗܢܘ ܣܢܐ، ܣܝܡܝܢܐ ܠܗ ܦܬܝܚܘ، serbest، ܓܕܘ تحت control. ܐܝܢܐ ܩܝܘ ܣܢܐ، ܠܐ ܟܘܐ ܐܝ ܡܐܦܝܝܘ ܒܘ ܗܢܘ، ܒܘ ܫܟܠܢܘ ܝܩܘܪܘ. ܝܐ ܕܩܛܠܝ ܚܕܘܕܐ ܘܡܢܛܢ ܘܚܕ ܓܘܢܘ ܡܘܚܪܢ. ܝܥܢܝ ܐܘ ܡܕܐ ܕܐܒܥܢܘ ܕܡܢܘ، ܐܘ ܡܕܐ ܕܗܘܐ تحت control ܒܝܢ ܐܝ دولة، ܠܐ ܟܡܝܟܘܟܝ خايف ܝܢܐ ܩܝܐ ܒܫܘܓܠܘܢܢܝ. ܒܣ ܓܕܘܡܬ ܓܘ ܗܢܘ ܓܘ ܬܝܡܘ ܐܝ ܡܐܦܝܐ، ܠܘ، ܕܐܟܪܐ ܕܘ ܓܘ ܣܝܡܝ غير مسائل، ܓܘ ܟܘܪܟܝ غير مسائل. ܒܣ ܗܢܘ ܚܕܟܡܝ experience، ܝܥܢܝ ܕܘ ܗܢܘ، ܕܐܢܝ ܫܢ̈ܐ ܚܪ̈ܘܝܐ، ܟܝܬܘ ܗܪܟܐ ܒܗܘܠܢܕܐ ܒܘ ܡܕܐ ܕܐܚܢܢ ܕܚܙܐ ܠܢ. ܬܘܕܝ ܓܠܒܐ ܠܘ commentaire ܕܝܕܘܟ ܚܒܪܘ روبرت، ܬܘܕܝ ܣܓܝ ܕܡܫܬܪܟ ܠܘܟ. ܐܢܐ ܚܒܪܘ، ܝܐ. فكري. ܬܘܕܝ روبرت. ܟܒܥܬ ܕܡܬ ܡܕܐ ܚܒܪܘ فكري، ܕܠܘ، ܓܘ ܚܘܬܡܝܢ ܐܝܬܐ ܚܪܙܬܝܕܢ، ܘܚܒܪܘ عدنان ܓܘ ܚܘܬܡܝ ܐܝܬܐ ܚܪܙܬܘ. ܡܢ ܟܝܬܘ ܟܕܘܫܐ ܕܡܫܓܠ ܕܘ، ܢܘܢܘ. ܐܘܟܝ. ܚܘܕ ܚܒܪܘ عدنان. ܝܐ، ܝܥܢܝ، ܟܠܙܡ ܚܕܡܢܝ ܠܘܐ ܠܢ ܐܘܟܐ ܚܝܠ، ܐܘܟܐ ܚܠܡܘ ܕܡܬܠܘ ܫܘܠܢܘ ܡܨܦܝܢܐ ܠܗ ܚܝܦܘ، ܝܥܢܝ، ܗܐ؟ ܫܘܠܘ ܕܝ ܡܐܦܝܐ ܘܕܡ ܕܘܢܢܝ ܟܒܥܠܗ ܙܒܢܘ ܓܠܒܐ ܝܪܝܟܘ، ܚܕܡܠܗ ܘܪܘ ܦܪܣܐ، ܝܥܢܝ، ܕܡܝܢܐ ܗܘܠܢܕܐ، ܕܡܝܢܐ ܥܕܘ ܘ10 serbest ܝܘ ܕܡܝܢܐ. ܒܣܘܝܕ ܝܣܩ ܝܘ. ܗܘܠܢܕܐ ܐܝܟܐ ܙܘܓ ܙܘܓ ܫܩܠ ܝܘ serbest، ܐܝ ܕܘܠܐ ܟܡܘܢ ܕܪܒܬ، ܢܘ، ܟܙܢ ܟܫܘܩܠܝ، ܟܡܐ ܕܘܪ ܓܬܐ ܡܢܝܗܝ، ܥܕܘ ܟܒܝܣܡ ܒܠܟܐ ܘܐܝܪܘܝܢ ܣܬܦ ܥܝ ܡܕܐ، ܝܥܢܝ، ܫܬܘܫ، ܠܟ ܫܘܬܐ ܙܬܢ ܘܚܕܘ، ܒܙܬܢ ܟܡ ܩܦܐ، ܝܥܢܝ. ܚܒܪܘ عدنان، ܩܝܠܐ ܟܣܝܡܝ ܠܗ، ܝܥܢܝ، ܐܘ ܟܘܟܐܝܢ ܘ10 ܩܝܠܐ ܬܝܘ légal، ܩܝܠܐ ܬܝܘ ܩܢܘܢܝ؟ ܢܘ ܝܘ، فكري ܝܘ. ܡܝܩܡ، ܡܢܘܟ ܡܕܐ، ܡܝܩܡ ܘܐܝܪܘܝܢ serbest ܘܐ، ܝܥܢܝ. ܕܪܡܘܢܘ ܘܐ، ܢܚܢ ܢܦܩ ܒܘܩܪܒܘ ܩܡܘ ܕܒܪܝܬܐ ܘܦܠܢ، ܕܪܡܘܢܘ ܘܐ ܘܐܝܪܘܝܢ، ܙܬܢ ܬܡܘ ܒܕܝܠܗ، ܝܥܢܝ. ܚܬܐ ܡܝܩܡ ܒܟܘܟ ܩܘܠܐ ܣܟܬܘ ܟܘܟ ܕܡܝܢܐ، ܝܥܢܝ، ܡܘܫ ܡܘܣܡ ܬܡܘ ܟܘܬܐ. ܘܟܝܬܘ وقت ܘܐܠܟܘܗܘܠ ܝܣܩܐ ܝܘ ܕܡܝܢܐ، ܗܐ؟ ܐܝ، ܒܣ ܝܥܢܝ، ܩܝܠ ܐܝܢܐ ܩܕ ܡܝܣܡ ܡܕܡ légal ܘܚܕ ܟܘ ܒܥܕ ܙܐ ܫܘܬܐ ܠܗ ܦܬܝܚܘ، ܠܐ ܬܝܘ ܫܘܬܐ ܣܟܬܐ، ܫܘܬܐ ܓܢܝܒܘ، ܐܠܝ، ܐܝܢܐ ܡܬܠܝ ܐܝܢܐ ܕܘܝܢܘ وظيفة، ܕܩܘܕܢܘ ܒܝܢܘ ܩܪܪ ܡܢܐ، ܐܝܢܐ ܕܘܝܢܘ ܬܪܝܢܘ serbest، ܝܥܢܝ، ܘܪܝܢܘ ܟܘ ܡܢ ܕܘܒܬ. ܬܪܙܢ ܫܘ ܙܬܢ ܟܫܘܬܐ ܟܡ ܩܒܐ ܚܕܘ ܒܫܘܬܐ. ܝܥܢܝ، ܚܕܡܠܗ ܚܒܪܘ روبرت، ܐܝܢܐ ܩܕ ܕܘܐ ܦܬܝܚܘ، ܕܘܐ ܟܘܐ تحت control. ܐܝܢܐ ܩܕ ܕܘܐ تحت control، ܐܝܢܐ ܩܝܘ ܫܘܓܠܘܢܐ ܥܓܝܩܐ ܝܠܗ ܠܓܒܘܪ ܡܚܝܠܐ. ܐܝܢܐ ܗܝܘ ܡܘ، ܢܦܩܢܘ ܒܡܣܪܢ ܟܝܬܘ سينما ܬܡ ܩܫܐ ܕܐܦܘܠܣ ܝܘ، مركز ܕܐܦܘܠܣ ܠܝܬܘ، ܡܪܒܘ ܕܐܡܣܬܪܕܡ، let's play، روبرت ܟܘܕܐ ܬܡܘ ܣܝ، ܢܘ. ܢܦܩܢܘ ܟܠܢ ܬܡܘ ܬܪܝ ܟܘܪܟܝܢ، ܝܬܝܒܝ ܡܘܬܪ ܥܘ ܕܐܦܘܠܣ ܠܝܬܘ، ܒܘܪܬܐ، ܟܠ ܣܝܡ ܘ10 ܪܬܐ ܟܫܘܬܢ. ܐܘܟܐ، ܢܘ، ܟܡ ܗܘܪܝ ܟܡܝ ܒܣܡ ܡܬܐ، ܚܘܪܬܪ ܡܬܐ ܠܝܬܘ. ܡܘܢܝ ܝܘ ܟܘܡܪ، ܝܐ ܟܘܡ مفتكر ܡܢ ܒܣܝܡܘ ܝܘ، ܒܘܬܪ ܥܘ ܕܐܦܘܠܣ ܟܠܝ ܟܡܨܢܘ ܘܗܫܫܐ ܕܝ ܟܫܬܝܢܐ ܟܘܡܪ. ܐܘܟܐ ܚܝܪܘܬܘ. ܡܐ ܟܐ ܬܘܡܠܐ ܡܢ ستوكهولم، ܣܘܝܕܝܐ ܘܝ. ܚܘܪܘ الشخص ܬܢܝ ܟܘܬܢ ܡܘܬܡܘ، خصوصي ܠܘ ܡܝܕܢܘ. ܬܪܬ ܠܗ ܬܡܘ راحت ܫܘܚܝܠܗ ܒܠܟܐ ܗܢܝ ܣܬܝ ܠܘ ܩܛܠܝ ܘܚܕܘܕܐ ܥܠ ܡܕܘܢܢܝ الشخصات ܝܥܢܝ، ܗܐ؟ ܝܥܢܝ ܟܬ ܡܕܘܢܐ ܚܡܠܝ mentalité ܝܘ، ܝܥܢܝ ܥܝܬܐ. ܚܒܪܘ عدنان، ܒܘ ܝܘܡܘ ܩܪܝܘ ܠܝ ܒܣܦܪ ܝܘܡܘ، ܐܢܘ ܫܝ ܕܟܘܬܢ ܠܡܣܬܪܝܟܬ، ܠܫܢ ܢܘܫܬܘ ܝܘ ܕܘ حشيش، ܘܗܢܝ ܕܟܘܬܢ ܠܐܢܫܚܕܐ، ܘܠܡܕܝܢܘܬܐ ܕܗܘܠܢܕܐ ܕܟܬܢܐ ܩܪܝܒܐ ܥܠ ܐܘ ܬܚܘܡܘ، ܙܬܪ ܡܐ ܗܘܠܢܕܝܐ ܟܘ ܫܘܬܢ. ܗܠܒܬ، ܥܕܘ ܗܘܠܢܕܝܐ ܢܘܟܘܣ ܫܘܬܐ، ܥܕܘ ܠܐ ܡܘܬܐ ܕܗܘܠܢܕܝܐ ܠܟ ܢܘ، ܠܟ ܫܘܬܐ ܩܣܟܝ ܕܥܝ ܕܢ ܢܘܟܪܐ. ܚܝܘ. ܟܬܝܘ ܦܬܝܚܘ control ܟܠ ܡܝܪܝ. ܝܐ، ܕܡܝܢܐ ܗܬܣܟ ܒܗܘܠܢܕܐ عايش ܕܟܘܬܥܬ، ܝܥܢܝ، ܘروبرت ܒܐܡܣܬܪܕܡ، ܐܢܐ ܒܐܡܣܬܪܕܡ. ܝܥܢܝ، ܟܝ ܒܘ ܡܢܘ ܒܝܢ ܣܘܪܝܝܕܢ، ܐܝܢܐ ܠܘ ܟܕܢܘ ܒܠܟܐ ܒܢ ܐܠܦܘܬ ܚܕ ܕܟܫܘܬܐ ܡܕܐ، ܝܥܢܝ، ܠܝܬܘ، ܝܥܢܝ، ܟܝ ܒܟܠ ܝܘܡ ܙܐ ܫܘܩܠ، serbest ܝܘ. ܡܢܘ ܫܘܠ ܚܠܘ ܠܗ. ܝܥܢܝ، ܡܬܟܬܝ ܒܠܟܐ ܓܢܝܙܘ، ܡܬܟܬܝ ܬܠܝܘ، ܡܬܟܬܝ ܐܘܟܐ ܗܢܘ ܒܠܟܐ ܘܥܡܘ ܣܬܪ. ܒܘ عربي ܟܝܬܘ ܚܒܪܘ، ܘܚܒܪܘ غسان ܟܘܕܥ ܠܗ، ܟܘܡܪ الممنوع مرغوب. ܐܘ ܚܝܘ، ܝܥܢܝ. ܘܡܕܐ ܕܟܬܝܘ ܡܢܝܥܘ، ܡܝܣܩܘ، ܟܡܛܠܒ ܓܠܒܐ. ܬܡܝ ܗܢܘ ܚܘܪܘܣܦܢܐ ܡܕܐ، ܙܒܢܘ ܝܪܝܟܘ بالحصة ܠܣܘܝܕ mentalité ܕܟܠܘܕ ܡܝ ܒܕܠܘ، ܒܠܟܐ ܒܘܕܢ، ܕܡܝܢܐ ܒܘܚܕܝ ܕܐ، ܥܣܝܣܐ ܕܡܢ ܩܕܝܪܘ ܡܨܦܝܘ، ܡܝܩܡ ܘܐܠܟܘܗܘܠ ܣܬܝ ܓܠܒܐ ܙܘܪ ܘܐ. ܒܠܟܐ ܥܕܘ ܣܬܝ ܐܝܫ ܘܐܠܟܘܗܘܠ ܙܘܪ ܘܐ ܒܣܘܝܕ ܕܡܝܢܐ، ܗܐ؟ ܕܟܘܬܐ ܒܣ ܟܝ ܗܝܫ ܡܘܢܘܦܘܠܝܘ، ܗܝܫ ܡܘܢܘܦܘܠܝܘ. ܓܠܒܐ، ܝܥܢܝ، ܥܕܘ ܣܘܝܕ، ܢܩܢܘ ܕܢܦܩܢܘ ܡܝ ܣܘܝܕ ܠܘܩܕܢܘ ܫܩܢܘ ܫܝܐ ܕܘܝܣܟܝ ܒܬܡܘ، ܝܥܢܝ، ܒܣܘܝܕ ܕܡܝܢܐ، ܗܐ؟ ܝܥܢܝ، ܡܢ ܗܘܝ ܒܪܝܬܐ ܟܠܗ ܟܠܟ ܫܘܬܘ، ܝܥܢܝ، ܟܬ ܡܕܘܢܐ mentalité ܬܝܘ ܠܐ ܚܝܪܝܢܐ ܐܦܘܠܣ ܚܝܐ ܘܚܠܟ ܣܡܝ ܘܦܠܢ ܡܕܐ ܠܟ ܣܡܝ. ܝܥܢܝ، ܟܬ ܡܕܘܢܐ ܘܚܐ ܘܡܝ ܚܘܝܘ ܟܠܙܡ ܡܒܕܠ بالسياسة، ܝܥܢܝ. ܓܠܒܐ ܓܪܝܢܐ. ܝܐ، ܗܘ ܡܠܐ ܕܬܪܝ ܐܚܢܢ ܠܫܢܘ ܥܡܝܕܢ، ܠܐ ܒܢܛܪܝܢܐ ܗܘ ܡܒܕܠ ܘܡܝ ܚܘ، ܝܥܢܝ، ܟܬܠܢ ܡܕܐ عاجل، ܟܬܠܢ ܡܕܐ ܓܠܒܐ ܒܙܒܢܘ ܟܪܝܘ ܟܠܙܡ ܡܨܦܝܢܐ ܠܗ، ܟܬ ܡܕܘܢܐ ܙܒܢܘ ܟܟܢܬܘ ܝܪܟܬܪ، ܗܘ ܟܝܒܢ ܐܚܢܢ ܥܡ ܥܝܬܘܬܘ، ܥܡ سياسة، ܥܡ ܓܒܐ، ܝܡܘ ܒܒܘܬܘ، información ܝܕܥܬܘ ܥܠ ܡܕܘܢܢܝ، ܚܘܒܘ ܠܚܕܘܕܐ، ܐܝ ܕܫܡܢܬܝܬ̈ܐ، ܐܝ ܒܪܒܪܝܬ̈ܐ، ܗܢ ܐܘܬܪܘܝܐ، ܗܢ ܐܘܪܡܘܝܐ، ܗܘ ܕܫܡܢܐ، ܡܐ ܟܠ ܗܢ ܕܐܡܪܚ ܟܠ ܡܝܢܐ ܕܝܘܢܐ ܬܟܟܢܐ ܒܩܨܬܐ ܚܢܐ ܬܢܝ، ܝܥܢܝ شخص ܬܢܝ. ܗܢܘ ܙܒܢܘ ܕܬܪܝ ܕܡܝܢܐ، ܒܠܐ ܙܒܢܘ ܟܪܝܘ، ܐܘܡܝܕܐ ܕܚܘܕܪܝܢܐ ܣܝܡܝܢܐ، ܟܠ ܡܐ شخص ܬܢܝ ܚܩܬܢ ܣܝܡܝܢܐ isolation، ܠܐ ܒܝܢܐ ܠܢ ܩܝܡܐ، ܠܐ ܒܝܢܐ ܠܢ ܐܘܚܐ ܚܕ ܟܬܢܐ ܡܕܐ ܫܘܦܘܪܘ ܟܣܝܡ ܡܕܐ ܟܝܣܘ، ܕܝܢܐ ܥܬܟܘܬܢ ܐܝܕܐ ܠܥܝܬܘ، ܐܝܕܐ ܠܛܒܐ، ܐܝܕܐ ܒܓܝܪ ܕܟܬܘܝܘ، ܢܘܫܐ ܬܠܘܝܬܘ ܣܝܕܝܐ، ܢܘܫܐ ܬܠܘ ܒܠ ܫܠܘܡܘܬܘ، ܚܕ ܡܚܪܡܢܐ، ܥܝܬܘ ܟܠܘܙܡ ܣܝܡܘܢܐ ܚܕ ܠܝܣ ܡܚܪܡ ܝܠܗ، ܝܥܢܝ. ܝܥܢܝ ܒܘܗܢܘ ܟܪܝܬܘ ܟܠܘܙܡ ܗܢܘ ܣܝܡܝܢܐ ܠܗ. ܙܒܢܘ ܕܬܪܝ ܚܕ ܡܠܝ ܟܒܥܠܗ mentalité ܕverander ܗܝ ܟܒܥܠܗ غير ܙܒܢܘ، ܝܥܢܝ. ܗܘ ܚܝܘ. ܒܠܐ ܟܪܝܬܘ ܟܠܘܙܡ ܟܟܢܬܘ ܕܝ ܚܘܒܘ ܒܝܢ ܚܕܘܕܐ ܟܠܘܙܡ ܡܩܘܝܢܐ ܠܗ ܟܟܢܬܘ، ܝܥܢܝ ܗܢܘ ܩܛܠܘ، ܝܥܢܝ. ܟܠܘܙܡ ܟܠܝܢܐ ܟܘܠܢ ܡܘ ܡܝܕܢܘ، ܠܫܢܘܟܘ غلبة ܐܘܠܨܘܝܘ، ܪܡܚܠ ܟܬܝܘ، ܗܢܘ démonstration ܕܟܕܢܐ ܓܒܝܕܢ ܟܠܗ، ܟܠܘܙܡ ܡܘܥܡܕܢ ܟܠܗ ܡܢ ܕܩܘܕܪ ܙܝܘ، حتى إنه ܚܘܙܝ ܠܐ ܣܝܡܝ ܘܠܐ ܐܝ بلدية ܐܘܚܐ ܪܘܚܐ، ܬܪ ܣܝܡܝ ܠܗ ܒܝܘܡܘ ܕجنازة ܕܘܐܢܟܝ، ܣܝܡܝ ܘܠܐ ܠܪܘܐ، ܣܝܡܝ ܠܗ démonstration ܓܠܐ ܪܒܐ، ܐܝܫ ܠܗ ܬܝܘܢܘ، ܬܪ ܣܝܡܝ ܝܘܡ ܕܫܒܐ ܒܠܐ ܠܝܘ ܡܐ ܡܣܬܪܘ ܒܥܝܢ ܩܝܡܐ، ܦܬܝܚܘ، ܦܬܝܚܘ، ܬܪ، ܝܥܢܝ ܟܠܘܙܡ ܡܘܐ ܝܘܡܘ ܐܝ جنازة ܐܘܚܐ ܡܕܐ ܕܠܐ ܘܫ ܒܣܘܝܬ، ܝܥܢܝ. ܟܠܘܙܡ ܡܚܘܝܢܐ ܘܥܡܝܕܢ ܘܗܢܝܕܢ ܐܘܚܐ ܟܕܢܐ ܩܪܫ ܕܘ ܡܝܕܢܘ ܒܚܕܘܢܩܐ، ܝܥܢܝ ܡܕܐ ܪܒܘ ܟܠܘܙܡ ܡܘܐ ܒܣܘܝܬ. ܐܝܕܐ ܡܢ ܐܚܢܢ ܟܠܢܐ ܩܣܟܐ ܚܝܠܘ ܟܠܘܙܡ ܒܝܘܡܐ ܡܚܘܝܢܐ ܠܗ ܒجنازة ܕܘܐܢܟܝ، إن شاء الله ܟܢܘܬܢܘ، ܝܥܢܝ ܘܩܛܠܝܕܐ ܒܠܟܐ ܕܡܢܦܥ ܠܫܢܘ ܥܡܢܘ ܕܡܟܠܝܢܐ ܡܕܘܢܢܝ، ܝܥܢܝ. ܘܗܢܝܕܝ ܗܢܘ، ܘܨܒܪܝܕܝ ܗܢܘ، ܢܩܐ ܚܪܬܘ ܪܘܫܐ ܒܣܝܡܘ ܠܘ ܚܒܪܘ ܕܢ ܚܘܠܝ ܦܪܬܕܐ، ܬܘܕܝܘܬܘ ܟܠܗ ܠܡܫܪܟܐ ܘܠܡܦܪܓܘܢܐ، ܬܘܕܝ ܟܠܝܟܘܢ. ܬܘܕܝ ܓܠܒܐ ܚܒܪܘ ܥܕܢܢ، ܘܕܝ ܠܘܢܘܝܬ ܠplatform ܬܘܪ ܥܒܕܝܢ، ܕܡܬܚܘ ܐܘ initiative ܢܘ، ܕܐܘ ܢܘܣܬܢܐ ܥܡ ܚܕܘܕܐ ܐܘܚܐ ܕܡܚܕܪ ܠܢ ܐܝ ܬܚܪܙܬܬ̈ܐ، ܘܠܘ ܚܒܪܘ ܓܢ، ܠܘ ܚܒܪܘ ܪܘܒܪܬ، ܠܘ ܚܒܪܘ ܕܝ ܚܒܪܬܘ ܝܩܪܬܘ ܓܢܝܬ، ܠܘ ܚܒܪܘ ܓܣܢ، ܠܘ ܚܒܪܘ ܦܟܪܝ، ܠܡܫܬܘܬܦܘܢ̈ܐ ܐܚܪ̈ܢܐ ܟܠܗ، ܒܫܘܠܬ̈ܐ ܕܡܫܬܪܟܐ، ܒܪܢܝܬ̈ܐ، ܒܚܙܝܘܬܬ̈ܐ، ܬܘܕܝ ܓܠܒܐ ܐܠܝܟܘ. ܐܘ ܢܘܣܬܢܐ ܐܘܚܐ ܡܘܕܥܢܘܬܘ ܟܪܝܬܘ ܟܒܥܢ ܕܡܢܘ ܪܡܚܠ ܘܚܒܪܘ ܥܕܢܢ ܡܠܝ، ܓܡܝܣܡ ܟܠܝܬܘ ܚܕ protest ܒSödertälje، ܠܫܢ ܐܘ ܕܘܟܪܢܘ ܕܡܚܣܝܘ ܕܘ ܐܢܟܝ ܐܘܙܡܢ، ܕܥܡܪܗ 43 ܫܢ̈ܐ، ܕܩܛܝܠ، ܗܘܝ ܕܒܚܘ، ܗܘܝ ܩܘܪܒܘܢܘ ܒܪܘܢܐ، ܐܘܢܘ ܚܕ ܪܢܝܘ طبعا، ܡܩܐ ܦܘܠܝܛܝܩܘܪܝܕܢ ܓܡܝܕܘ ܡܝܕܢܘ ܠܝܕܝܩܐ، ܝܥܢܝ ܕܡܝܬܚܬ ܐܫܡܗ ܕܘ ܙܒܘܩܘ حتى ܐܢܟܝ، ܐܘ ܙܒܘܩܘ ܕܐܢܟܝ، ܐܢܟܝ ܓܬܢ، ܒܠܟܐ ܕܗܘܐ ܚܕ ܟܢܐ ܚܕ ܡܝܛܡܬܐ ܠܘ ܒܘܠܘ، ܙܥܘܪܘ ܕܠܬ ܘܠܗ ܚܬܝܬܘ ܕܗܘܝ ܕܒܚܘ، ܕܗܘܝ ܩܘܪܒܘܢܘ ܒܙܒܘܬܬ̈ܐ، ܟܘܒܥܢܘ ܥܠܘ démonstration ܘmanifestation ܕܘܠܘ ܓܠܒܐ ܫܦܝܪܘ ܚܒܪܘ ܥܕܢܢ، ܝܥܢܝ ܛܘ ܓܕܘܝ ܟܠ ܚܕ ܡܝܢܢ ܕܩܘܕܪ ܡܫܬܪܟ، ܟܠ ܚܕ ܕܩܘܕܪ ܬܡܘ ܐܫܘܬܘ ܣܝܕܢ ܥܝܬܘ ܣܝܕܢ ܥܡ ܚܕܘܕܐ ܥܡ ܐܝ ܟܪܟܘܬܘ ܥܡ ܐܝ بلدية ܕSödertälje، ܝܘܡ ܕܚܘܫܒܘ 26 ܒ3 ܕܦܠܓܐ ܕܝܘܡܘ، ܘܟܝܬܘ 14 ܒܘ ܝܪܚܘ، ܝܘܡܐ ܕܥܪܘܒܬܘ، ܓܡܝܣܡ ܐܘ ܥܘܦܘܝܕܐ 26 ܒ11، ܒܥܝܬܘ ܕܡܪܝ ܝܥܩܘܒ ܕܢܨܝܒܝܢ، ܕܟܬܘܐ ܐܘ ܗܕܘ ܡܝܕܐ ܘܚܒܪܘ ܕܢܚܘ ܕܟܬܘܐ ܐܘ ܗܕܘ ܡܘ ܕܝ ܥܝܬܬ̈ܐ، ܙܒܢܘ ܣܬܢܐ ܣܡܘ ܠܗ ܐܝ ܡܕܒܪܢܘܬܘ ܕܘ ܡܘܬܒܘ ܕܝ ܥܝܬܬ̈ܐ. ܛܠܒܝܢܐ ܪܫܘ ܒܣܝܡܘ ܢܩܥܝܬܘ ܠܘ ܚܒܪܘ ܕܢܚܘ ܠܝܩܪܬܘ ܕܒܝ ܐܘܙܡܢ ܟܠܗ، ܐܠܗܐ ܡܚܣܐ ܠܗ، ܘܝܘܥܘ ܝܩܘܪܘ ܝܘ ܚܕ ܡܢ ܕܘܡܪ ܠܝܒܗ ܡܘܠܗ ܕܘܟܬܐ ܕܡܚܣܝܘ، ܐܠܘ ܟܬܠܢ ܣܒܪܘ ܗܢܘ ܕܗܘܐ ܛܘܦܣܘ ܕܗܘܐ ܡܬܠܘ، ܐܡ ܦܘܠܝܛܝܩܘܪ̈ܐ، ܐܡ ܡܕܒܪ̈ܢܐ ܕܩܝܡܝ ܠܪܓܠܘ ܚܕܝ ܥܕܐ، ܕܩܘܕܪܝ ܣܝܡܝ ܡܝܕܐ ܠܫܢ ܕܡܢܥܝ ܥܠܝܡ̈ܐ ܐܚܪ̈ܢܐ ܕܠܘܢ ܕܒܚ̈ܐ، ܥܠܝܡ̈ܐ ܐܚܪ̈ܢܐ ܕܠܘܢ ܩܘܪܒܘܢܐ ܕܡܦܝܬ، ܕܕܪܒܘܢܐ ܠܘ ܛܘܒܐ، ܘܟܬܠܢ ܣܒܪܘ ܣܬܢܐ، ܐܝ ܥܠܝܡܘܬܝܕܢ ܚܕܝ ܥܕܐ ܕܡܚܬܝܢܐ ܐܫܡܘ ܒܘܠܘ ܥܠܐ ܙܬܪ، ܘܚܒܪܘ ܢܘܪܝܟܝܢܘ ܒܘ ܟܬܘܒܝܕܐ den svenska gudfader، ܝܥܢܝ ܐܘ godfather ܣܘܝܕܘܝܘ، ܐܘ ܕܘ ܣܘܝܕ، ܬܡܘ ܟܡ ܒܚܙ ܥܠ ܡܕܪܫܘܬܘ ܕܘ ܣܘܝܕ ܐܝ ܕܪܒܘ فاشلي ܒܘ ܝܘܠܦܢܘ، ܐܝ ܕܪܒܘ ܠܘܟܘ ܩܘܕܪܝ ܕܐܘܒܢ ܬܪܒܝܬܘ ܛܘܬܘ، ܐܘ ܝܘܠܦܢܘ ܛܘܒܘ. ܝܥܢܝ ܠܟ ܡܟܦܐ ܒܣ ܚܕ ܐܘܒܐ knowledge، ܕܐܘ ܒܠܝܦܘܢܘ، ܟܠܙܡ ܚܩܘܕܪ ܡܘ ܠܘ characters ܕܝܢܐ ܠܥܠܝܡܘܬܘ، ܠܢܥܝܡ̈ܐ. ܗܘ ܟܘܢܘ ܩܘܣܘܡܐ ܕܢܘ ܓܠܒܐ ܒܐܢ ܫܢܢ̈ܐ ܐܚܪ̈ܘܝܐ، ܘܗܢܘ ܩܢܛܘ ܓܠܒܐ ܪܒܘ ܝܘܚ ܕܝ ܥܕܐ، ܠܟ ܡܟܦܐ ܒܣ ܚܕ ܟܘܡܪ ܦܠܛܘܢ ܘܐܪܝܣܛܘܛܠܝܣ ܚܐ ܡܘܠܦ ܒܣ ܐܘ ܡܝܚܘ ܕܘ ܒܪܢܘܫܘ، ܐܠܘ ܡܘܠܦ ܐܘ ܠܒܘ ܕܘ ܒܪܢܘܫܘ ܣܬܐ، ܐܘ ܠܒܘ ܕܘ ܒܪܢܘܫܘ ܕܘܐ ܠܗ وجدان، ܕܘܐ ܠܗ character، ܕܘܐ ܠܗ ܛܝܡܘܝܘܬܘ، ܕܘܐ ܠܗ ܐܓܪܐ ܕܐܘܕܥ ܐܝ ܒܝܫܘܬܘ ܡܝ ܚܪܒܘܬܘ، ܐܝ ܒܝܫܘܬܘ ܘܐܝ ܚܪܒܘܬܘ ܡܝ ܛܘܒܘܬܘ. ܬܘܕܝ ܣܓܝ ܢܩܝܬܘ ܚܒܪܘ ܥܕܢܢ، ܡܫܬܘܬܦ ܠܘܟ ܕܝ ܬܚܪܙܬܘ ܠܚܒܪܘܢ̈ܐ ܐܚܪ̈ܢܐ ܣܬܢܐ، ܒܪܢܝܬ̈ܐ، ܒܚܙܝܘܬܬ̈ܐ ܕܡܫܬܪܟܐ. ܐܚܢܢ ܣܬܐ ܟܝܦܝܢܐ ܪܫܝܢܐ ܩܘܡ ܕܘ ܩܛܠܘ ܕܘ ܚܒܪܘ ܐܢܟܝ ܐܘܙܡܢ ܕܗܘܝ ܕܒܚܘ 2 ܒܘ ܝܪܚܘ ܕ10 ܒܡܕܝܢܬܘ ܕܣܘܕܪܬܠܝܐ. ܛܠܒܝܢܐ ܪܫܘ ܒܣܝܡܘ ܠܝ ܩܪܬܝܕܐ ܕܝܠܘܢܘܝܬ ܠܘ ܚܒܪܘ ܕܢ ܚܘ ܐܘܙܡܢ، ܕܟܬܝܘ ܡܝ ܡܕܒܪܢܘܬܘ ܕܣܘܪܘܝܘ TV، ܡܝ ܡܩܕܡܘܢܐ ܕܣܘܪܘܝܘ TV. ܛܠܒܝܢܐ ܚܘ ܪܡܫܘ ܒܪܝܟܘ، ܚܝ̈ܐ ܒܣܝܡ̈ܐ ܘܫܠܝܘܬܘ ܠܘ ܥܡܝܕܢ ܕܣܘܕܪܬܠܝܐ. ܦܘܫܘܢ ܒܫܠܘܡܘ. ܬܘܕܝ، ܠܠܝܘ ܛܘܒܘ، ܬܘܕܝ.